ዘነፍስ። ንጼዋዕ ክነነ በከመ መሀረነ ቅዱስ ወልድከ እንዘ ይብል አንትሙሰ ሶበ ትጼልዩ ከመዝ በሉ። ቅዱስ፣ ቅዱስ፣ ቅዱስ እግዚአብሔር ኣምላክና፣ ዝነበርካ ዘለኻ፣ ንኹሉ ኣሕሊፍካ ድማ ንዘለዓለመ ዓለም እትነብር። ካብ ምሥራቅ ክሳዕ ምዕራብ፣ ካብ ሰሜን ክሳዕ ደቡብ ስምካ ንዘለዓለመ ዓለም እተመስገነ ይኹን። ስለ ኣምላኽነትካ፣ ስለ ፈጣሪነትካ፣ ስለ ጐይትነትካ፣ ስለ ንግሥነትካ፣ ስለ መለኮትነትካ ቅዱስ እግዚአብሔር ኣምላኽና ነኽብረካ፣ ነመስግነካ፣ ነገልግለካ፣ ንግዝኣካ፣ ንሰግደልካ ኣለና። እዚ ንጅምሮ ዘለና ዓመት ድማ ጽቡቕ ምጅማር ግበረልና። ተሓዲስና፣ ተለዊጥና፣ ናትካ ኮይንና፣ ብመንፈስ ዓቢና ክንፍጽሞ ድማ ፍቓድካ ይኹነልና። መዓት ዝቖረሉ፣ ምሕረት ዝወርደሉ ዘመን ድማ ግበረልና። ናይዚ ዘመን ተጠቀምቲ ግበረና። ቅዱስ እግዚኣብሔር ኣምላኽና፣ ንዓለም ሰላም፣ ነዛ ዘለናያ ሃገር ሰላም፣ ንሃገርና፣ ንህዝብና፣ ንጎረባብትና፣ ኣብ መንጎና ሰላም ሃበና። ወሪዱ ዘሎ ሰላም ድማ ናይ ሓቂ ሰላም ግበረልና። ኣብ ሕማም ዘለዉ ፈውሰልና፣ ኣብ ሓዘን ዘለዉ ኣጸናንዓልና፣ ኣብ ጭንቅን መከራ ኣብ ጸበባን ዘለዉ መስተርሆ ፍጠረሎም። ብስጋ ብነፍሲ ዝተኣስሩ ድማ ፍትሓዮም። ኩሎም ወሊድና እነዕብዮም ዘለና ኣወዳቶም ኣዋልዶም ዓበይቶም ኣናእሽቶም ባርኸልና። ንዓኻ ዝኾኑ ድማ ግበረልና። ነፍሳተ ኣግብርቲከ ወኣእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ። ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ይፍታሕ ወይስረይ እግዚእነ ወኣምላክነ መድኃኒነ ኢየሱስ ክርስቶስ። ካህን ሊቀ ካህናት ሰራዬ ኃጢአት ደምሳሴ አበሳ ወልዱ ደብረ ከሳቴ ብርሃን። ኣንትሙ አበው ካህናት ወአበው ዲያቆናት ጥቡራን ሣህሊከ ሕፃናት በበስምክሙ ኩኑ ፍቱሓነ ወንጹሓነ ይረስየነ እስኩሉ ሰማያት። እግዚኦ መሐረነ ክርስቶስ መል 12። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። ብዝሓለፈ መሓረና፣ ብዝመጽእ ሓልወና። ብኣቡነ መንፈስ ቅዱስ በእንተ እግዝእትነ ማርያም መሐረነ ክርስቶስ መል 12። በእንተ እግዝእትነ ማርያም መሐረነ ክርስቶስ፣ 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 በእንተ እግዝእትነ ማርያም መሐረነ ክርስቶስ። ሰላም ለማርያም ዐጽፈ ወልድ ዋሕድ ወመጾረ ሕያው ዘነድ ይደሉ ሰጊድ ለማርያም ዘይቤ ኢይሰግድ መጽፈፍተ መብረቅ በሊሕ በርእሱ ለይረድ። ተፈሥሒ ማርያም ለአዳም ፋሲካሁ ወማዕዶታ ለሔዋን እንተ ኢተዐጽመ ገቦሁ። እኖሙ ኮነ ለወልድኪ በትንሣኤሁ በወርኃ ዕርፈትኪ እግዝእትየ ዘይትረከብ ከማሁ። መኑ ዘይቴክዝ ወመኑ ዘይላሁ። ተፈሥሒ ማርያም ወለተ አሮን ወሙሴ ዘትትቄጸሊ አብያዘ ወትሴአኒ። ኃይለ ተአምርኪ ዝንቱ ሶበ ናቀርብ ውዳሴ ኅትም ፍጽመ ዚአነ በማኅተመ ቅድስት ሥላሴ አርእስተ አቃርብት ንክሕድ ወንቀጥቅጥ ከይሴ። ተፈሥሒ ማርያም ወለተ ዳዊት ወወልዱ ጼሬ መዓት። ዘአርአየ ለአብርሃም እምሥርወ። ያስተፌሥሐኒ ጥቀ ዜና ተአምርኪ ለእለ አሐዱ። አይሁድሰ ሶበ መንክራተኪ ክሕዱ ሕያዋኒሆሙ ሲኦለ ወረዱ። ናአኵተኪ ማርያም ወንሴብሐኪ ወትረ ሠርከ ወነግሀ ኵለ አሚረ። ኃይለ ተአምርኪ ዝንቱ ሶበ ንሬኢ ኅቡረ ለልበ ጠቢባን መላእክት ዘያረስዖሙ ምክረ ወለሕፃናት ይከሥት ስውረ። አአኵተኪ ማርያም ወሃቢተ ጸጋ በከንቱ እስመ አልዐልክኒ ሊተ መሬተ ምድር ዘታሕቱ። አንሰ ውእተ ነዳይ ሰብእ አብሎምኪ ጊዜ ድቀቱ። እወ እወ እስመ ከማሁ ሥምረቱ። ወለዝኒ ፈቀድኪ ታሠንዪ ሎቱ። ጽብኢ ማርያም እለ ይጸብኡኒ በተኃይሎ ወድፍኢታተ እለ ይደፍኡኒ ኵሎ። ተአምረኪ ታርኢ ወለወልድኪ በቀሎ። ይብል አብድ አኮኑ እግዚአብሔር ኢየሀሎ። ሶበ ላዕሌሁ ፍጡነ ያርአያ ኃይሎ። ንዒ ማርያም ምስለ ወልድኪ መዋኢ ከመ ታውድቂ ፍጡነ ርእሰ ፀር ወጸላኢ። እስመ ፈታሒ አንቲ ማእከለ ግፉዕ ወገፋዒ። ብፁዕ ብእሲ ድቀተ ፀሩ ዘይሬኢ ወብፁዕ ካዕበ ፍትሕኪ ሰማዒ። ዝውእቱ ዕድሜ ሣህልኪ ወዘተአምርኪ ጊዜ ማርያም ድንግል። ምልእተ ምሕረት ከመ ተከዜ። እስከ ማእዜኑ ይሄሉ ማእከለ ብካይ ወእንባዜ። ኦ ናዛዚት እንተ ወለድኪ ናዛዜ። ወንግሥት ባሕቲት ኮንኪ። ሙሴ ነቢይ አመ ሕዝቢሁ ቈስሉ ተአምረ ገብረ ለአርዌ ምድር በምስሉ። እምዝ የዐቢ ኃይለ ተአምርኪ ንግሥተ ኵሉ። ወሀበ ተክለ ለዋሕድኪ መስቀሉ ሠራዊተ ደዌ ወሞት ቀሪበ ኢይክሉ። ፈሪሆተኪ ማርያም ቀዳሜ ኵሉ ተዐውቆ ወአፍቅሮትኪ ካዕበ መሠረተ ጥበብ አጠይቆ። ተአምረኪ እሴብሕ በቃለ መዝሙር ወመሰንቆ። ውስተ ተአምርኪ እግዝእትየ ዘዘአበያ ናፍቆ። አፍተዎ መዊተ ወሲኦል አስሐቆ። ምንተ ረከብከ ካህናተ ሐሊባ ወሃላ መንክራተ አምላክ ዘርእዩ ሰኪኖን እስከ ጌልገላ። ካህናተ ቤትኪሰ ማርያም ርግበ ገሊላ እንዘ ኢየአምኑ ለተአምርኪ ኃይላ ያፈልሱ ደብረ ወይመልኡ ሰግላ። ይፌቅስ አብድ ሶበ ልበ ጥበብ ብዑሎ በያእምሮ አብዝኀ ሕማመ ዘይፈደፍዶ። ብፁዕሰ ለፍቅርኪ ዘይጸመዶ። በቅድመ ሥዕልኪ እግዝእትየ ለለ ጊዜ ያነሥእዶ። ተስፋሁ ይረብሕ ወይፌጽም መፍቅዶ። ዕቀብኒ በተአምርኪ ወአድኅንኒ እምማቴ ከመ አድኀኖ ወልድኪ ለዮናስ ወልደ አማቴ። አንቲ ማርያም ጴንጤቆስጤ ኃይለ ድካም ያጸንዕ መዋቴ። ኅብስተ ስብሐትኪ ወፍቅርኪ ስቴ። ሴስይኒ ማርያም ለጽምአ ድኪ ሐሳብ ኅብስተ አእምሮ ሠናይ ወወይነ ጥበብ። እመኒ ፈድፈደ ኃጢአትየ ምሕት ተዘከሪ እግዝእትየ በርኅራኄኪ ዕፁብ ከመ አስተይኪዮ ማየ ለጽሙእ ከልብ። ኦ ፍጡነ ረድኤት ለጽኑዕ ወለድኩም ወለነፍሰ ኩሉ ቃወም። ጊዮርጊስ የዋህ እንበለ መስፈርት ወአካል መልክከ ብሩህ ማርያም እስመ ርኅሩህ ልብ አንተ በቀል ወቂም። ኦ ፍጡነ ረድኤት በብዙኅ ጾታ ከመ እግዝእትከ ርግበ ኤፍራታ በሰማይ በላዕሉ ወበታሕታ አምልከ ጊዮርጊስ በስመ እምከ ቴዎብስታ ሞገሰ ስምዕ ሀበኒ ከመ ስምዕከ መንታ። ኦ ፍጡነ ረድኤት እምሩጸተ ነፋስ ወዐውሎ ለዘይጼውዐከ በተወክሎ። ጊዮርጊስ ቅረብ ለምሕረት ወለተሣህሎ ተወከፍ ጸሎተነ ወቃለ ጽራኅነ ኩሎ። እስመ ልበ አምላክ ርኅሩኅ ኀቤከ ሀሎ። በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ከርሥኪ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ። ከም ብሓድሽ ንኣምላክ ምሕረት ንልምኖ ንኣብርሃም ነገሥታት ክዋግኦም ከሎ ዝረዳእካዮ፣ ንይስሐቅ ካብ ማሕረዲ ዘድሓንካዮ፣ ንያዕቆብ ካብ መገዲ ዝመራሕካዮ፣ ኣብቲ ሓወልቲ ዘቖመሉ ኸዓ ብራእይ ለይቲ እተራእካዮ፣ ዘአዕበይኮ ለዮሴፍ በብሔረ ባዕድ እግዚአብሔር አምላክነ። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልና ኣበሳና ግደፈልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ። ኦ እግዝእትየ ማርያም፣ ብናይ ቅዱስ ገብርኤል መልአክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚአብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርክቲ ኢኺ፣ ፍረ ከርሥኺ ቡሩኽ እዩ። እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኣሜን። ኦ ጐይታናን ኣምላኽናን፣ ንኖህ ኣብ መርከብ መራሒ ኾንካ ዘሳገርካዮ፣ ንዳንኤል ካብ ኣፈ ኣናብስት፣ ንሶስና ካብ ዱር ኣንበሳ፣ ንሙሴ ምስ ዓቢይ ረድኤት ዝለኣኽካዮ፣ ንህዝብኻ ድማ መዓልቲ ብደመና ብለይቲ ካብ ብርሃን ሓዊ ዝመራሕካዮ፣ ኣብ ልዕሊ ነቢያት ተዛረብካ፣ ኣብ ልዕሊ ሃዋርያት ድማ ኣብ ሓደ ቤት ተኣኪቦም ከለዉ ጸጋኻ ዘርኣኻ፣ መንፈስ ቅዱስ ከመ ሓዊ ኣብ ልዕሊኦም ወረደ፣ ብቋንቋ ኩሉ ኣህጉራት ከኣ ተዛረቡ። ኦ ሰማይ ምድርን ዝፈጠርካ፣ እቲ መንፈስ ስደደልና፣ ብኹሉ ግዜን ብኹሉ ሰዓትን ከኣ ንማሕበርና ባርኽ፣ ብሓደ ወድኻ ምስኡን ምስ መንፈስ ቅዱስን ይእዜኒ። ወለዓለመ ዓለም። አሜን። ወካዕበ ናስተበቍዓ ለንግሥተ ኵልነ ማርያም እምነ ወእሙ ለእግዚእነ መድኃኒነ ኢየሱስ ክርስቶስ። ንስእል ወነኀሥሥ ናስተበቍዕ ንወድስ በተአምሪሃ ብዙኃ ለእመ ጸባኦት ንጉሥ ለትነብሩ ተንሥኡ ወለታረምሙ አውሥኡ። ማርያም በቃለ ስብሐት ጸውዑ ቁሙ ወአጽምዑ ተአምረ ድንግል ከመ ትስምዑ። ጸልዩ ቅድመ ሰላም ለቅድስት ድንግል መርዓተ አብ ወእመ በግዑ። ቡርክት አንቲ ማርያም ቡርክት አንቲ ማርያም ሠናይት አንቲ ማርያም ወቡሩክ ፍሬ ከርሥኪ መድኃኔ ኵሉ ዓለም። ንዑ ንስግድ ወንግነይ ላቲ፣ ንዑ ንትፈሣሕ ወንትሐሠይ ባቲ፣ እስመ እመ አምላክ ይእቲ። ድንግልናቲሃ ክልኤቲ ዛቲ ይእቲ። ትንቢቶሙ ለነቢያት መንግሥቱ፣ ስብከቶሙ ለሐዋርያት እሞሙ ለሰማዕት ወእኅቶሙ ለመላእክት ላቲ ይደሉ ክብር ወስብሐት ወለወልዳ አምልኮ ወስግደት በምድር ወበሰማያት በባሕር። ወበቀላያት ለዓለመ ዓለም። ሰላመ አብ ወወልድ ወመንፈስ ቅዱስ ዘፍቅራ ለእግዝእትነ ማርያም ሞገሰ መስቀሉ ወሀብተ ረድኤቱ ለእግዚእነ አምላክነ መድኃኒነ ኢየሱስ ክርስቶስ ወትረ የሀሉ ማእከለ ወማእከለ ኵልክሙ ሕዝበ ክርስቲያን። እግዚኦ መሐረነ ክርስቶስ። መሐረነ ክርስቶስ። መሐረነ ክርስቶስ። በእንተ ማርያም። በእንተ ማርያም። በእንተ ማርያም መሐረነ። በእንተ ማርያም። በእንተ ማርያም መሐረነ ክርስቶስ ሰአሊ ለነ። ማርያም ወልድኪ ሣህሎ ይክፍል ለነ። ሰአሊ ለነ ማርያም ለለ ሰዓቱ ተግባረ እደዊሁ ለወልድኪ ኵሎ መዓልተ ወኵሎ ሌሊተ። ብዙኀ ኃጢአተ ዘገበርነ በእንተ ማርያም። እግዚኦ አውርድ ምሕረተከ በላዕሌነ። እግዚኦ አቁርብ መዓተከ እምኔነ። እግዚኦ ዕቀቦሙ ለኵሎሙ ሕዝበ እግዚኦ አዕርፍ ነፍሳተ አግብርቲከ ወአእማቲከ ኵሎሙ። እግዚኦ አዕርፍ ነፍሰ አቡነ እንጦንዮስ። እግዚኦ ዕቀቦ ለጳጳስነ መቃርዮስ። እግዚኦ ዕቀባ ለሀገሪትነ ኤርትራ። እግዚኦ ዕቀባ ለዛቲ ሀገር። እግዚኦ ዕቀባ ለመካንነ ደብረ ሰላም መድኃኔ ዓለም። ኣብ ምድሪ ዘሎ መዓት ኣቑርረልና፣ ኣብ ኣርያም ዘሎ ምሕረት ኣውርደልና። ሓጢኣትካ ደምሲስካ ናትካ ግበረና። ከም ምሕረትካ እምበር ከም በደልና ኣይትኺደና። ወዲ ሰብ መወዳእትኡ እንተጸበቐ እዩ እሞ፣ መወዳእታ ኩልና ድማ ኣጸብቐና። ኣሳግረና ኢልናካ፣ ናብዚ ሓድሽ ዓመት ኣሳጊርካና ኢኻ እሞ፣ ምስግጋርና ድማ ካብ ሓጢኣት ናብ ጽድቂ፣ ካብቲ ንስኻ ዘይትኸብረሉን ዘይትሕጐሰሉን፣ ናብቲ ንስኻ እትኸብረሉን እትሕጐሰሉን፣ ንሕና ድማ መወዳእታና ጸቢቑ ገጽካ እንርእየሉ መገዲ እንሕዘሉ ዓመት ግበረልና። እንልወጠሉ፣ እንሕደሰሉ ዓመት ግበረልና። ጽቡቕ እንሰምዓሉ፣ ኩሉ ኩነታትና ዝልወጠሉ ድማ ግበረልና። ናይቲ ግዜ ተጠቀምቲ ግበረና። ካብ ኣዴና ቅድስቲ ድንግል ማርያም በረኸት፣ ረድኤት ክፈለና። ነፍሳተ አግብርቲከ ወአእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ኩሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕልናኺ ድንግል፣ ብስጋኺ እውን ድንግል ኢኺ። ኣደ እግዚኣብሔር ጸባኦት ጎይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ፣ ፍረ ከርስኺ እውን ብሩኽ እዩ። ምልእተ ጸጋ እግዚኣብሔር ምሳኺ እዩ። ኦ ፍስሕቲ ደስ ይበልኪ። ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ተሣሃልከ እግዚኦ ምድረከ ሃሌሉያ። ተሣሃልከ እግዚኦ ምድረከ። ሃሌሉያ። ሃሌሉያ። ይእቲ ማርያም ሰአሊ በእንቲአነ ከመ ይምሐረነ። ለዕረፍተ ዚአነ አሚት መዓተከ እምኔነ። አድኅነነ እግዚኦ በሣህልከ። ሃሌሉያ። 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 ወይሠሃለነ። ያስተርኢ ኅሩቱ በላዕሌነ። ሰንበተ። ለዕረፍተ ዚአነ ፍሥሐ ወሰላም ለእለ አመኑ። ሠአለነ ሰንበተ። ዕረፍተ ዚአነ ፍሥሐ ወሰላም። ዕረፍተ ዚአነ። ሰንበተ። ዕረፍተ። ዚአነ። ሰንበተ። አመነ። ሠርዐ ለነ ሰንበተ ለዕረፍተ ዚአነ። ሠርዐ ለነ ሰንበተ ለዕረፍተ ዚአነ። ፍሥሐ ወሰላም ለእለ አመነ። ፍሥሐ ወሰላም ለእለ አመነ። ሃሌሉያ። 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 ይእቲ ማርያም እምነ ወእሙ ለእግዚእነ ሰአሊ በእንቲአነ። ከመ ይምሐረነ ወይሣሃለነ ያስተርኢ ኂሩቶ በላዕሌነ። ከመ ይምሐረነ ወይሣሃለነ ያስተርኢ ኂሩቶ በላዕሌነ። ሠርዐ ለነ ሰንበተ ለዕረፍተ ዚአነ። ፍሥሐ ወሰላም ለእለ አመነ። ሰላም። ሰላም። ሰላመ አብ ወወልድ ወመንፈስ ቅዱስ ወፍቅራ ለእግዝእትነ ማርያም ሞገሰ መስቀሉ ወሀብተ ረድኤቱ ለእግዚእነ አምላክነ መድኃኒነ ኢየሱስ ክርስቶስ ወትረ የሀሉ ምስለ ኩልክሙ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። መሐረነ ክርስቶስ። መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። መሥዋዕት ዘሠግዕ ዘነገሮሙ እግዚእነ አምላክነ ወመድኃኒነ ኢየሱስ ክርስቶስ እምድኅረ ትንሣኤ ሙታን እምቅድመ ዕርገቱ ውስተ ሰማይ በረከተ ጸጋሁ ወሀብተ ረድኤቱ የሀሉ ምስለ ኩልነ ሕዝበ ክርስቲያን ምስለ ነፍሳተ አግብርቲከ ወአእማቲከ። ቅዱስ ቅዱስ ኃያል ቅዱስ ሕያው ዘኢይመውት ዘተወልደ እማርያም። ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ሥሉስ እግዚአብሔር ተሣሃለነ እግዚኦ። ስብሐት። ለእግዚአብሔር። ኦ ጐይታ፣ ንዓኻ ኵሉን ዝፈጠርካን ዘይትረአ ኣምላኽ ብኵለንተናና ነምልኸካ ኣለና። ኦ እንኵቶ ብሓያል ዝኾንካ ጐይታ፣ ናይ ንግሆ ምስጋና ንውፍየልካ ኣለና። በዓል ብዙኅ ምሕረት ናይ ነፍሲ ፈጣሪያ ዝኾንካ ኣምላኽ፣ ቅድሚ ምፍጣር ዓለም ካብ ኣብ ዝተወለድካ ነመስግነካ ኣለና። ኣብ ቅዱሳኑ ዝዓርፍ ናይ ብዖቲ ቃል ኢኻ። ንስኻ ብዘየቋርጽ ምስጋናን በዓል ሰራዊት መላእክትን ትምስገን ኢኻ። ብኢድ ዘይተፈጠርካ፣ ብኣብ ዝተፈጠርካ ንጹሕን ቅዱስን ዘይትምርመር ኢኻ። ናይ ምስጋናኻ ስውር ጥበብ ነገርካና መምህር ኢኻ። ዘይጠፍእ ብርሃኑ ኣተስፈኻና። ንዓኻ ምስጋናን ክብርን ቅድስናን ነቕርብ ኣለና። ኦ ጐይታ፣ ንሕና ባሮትካ ንጹሕ ምስጋና ንውፊ ኣለና። ህዝቢ ኸኣ ንዓኻ የመስግኑ ኣለዉ። ኣምላኽ ብርሃን ህይወት ዝፈጠርካ፣ ካብ ፍጹም ጸጋ ወሃብ ጸጋ ዝኾንካ፣ ርእሰ ኣእምሮ ነፍሲ ዝፈጠረ፣ መዝገብ ጥበብ ረዳኢ መንፈስ ቅዱስ ብምሃብ ዘህብትም፣ መምህር ቅዱሳን መሰረት ዓለም ዝኾንካ፣ ጸሎት ንጹሃን እትቕበል፣ ኦ ወልድ ዋሕድ፣ ንዓኻ ነመስግን ኣሎና። ቀዳማይ በኹሪ ናይ ኣብ ቃል ነዞም ንጽውዓካ፣ ንዓና ንኹልና ዝኸውን ናትካ ጸጋ ዝሃብካና ንስኻ ኢኻ። ኦ ነውሪ ዘይብሉ ንጹህ ኣቦ፣ ጻጸን ቁንቁነን ዘየባላሽዎ ሃብቲ ዘለዎ፣ ነቶም ብንጹህ ዝኣምኑ እትህብ፣ ንመላእኽቲ ከመስግንዎ ዘፍትዎም፣ ዓለም ከይተፈጥረ ዝነበረ ዘይጠፍእ ሓላዊና ብርሃን ኢኻ። ነቲ ኣባና ዝነበረ መዝገብ ጽልመት ኣርሒቕካ፣ ብፍቓድ ኣቦኻ ኣብራህካልና፣ ካብ መዓሙቕ ጸልማት ናብ ብርሃን ኣውጺእካ፣ ካብ ሞት ኣድሒንካ ህይወት ሃብካና፣ ካብ ባርነት ሓራ ኣውጻእካና፣ ብመስቀልካ ናብቲ ኣብ ሰማያት ዘሎ ኣቦኻ ኣቕረብካና፣ ብወንጌል መራሕካና፣ ብነቢያት እውን ኣዘዝካና። ኦ ኣምላኽ፣ ባዕልኻ ኢኻ ዘቕረብካና። ስለዚ ኦ ጐይታ፣ ንሕና ባሮትካ ንኣምላኽና ክንውድስ ብዘየቋርጽ ኩሉ ሳዕ ከነመስግን ብርሃን ሃበና። ህዝቢ እውን ንዓኻ ይውድሱ ኣለዉ። ምስ ኣቦ ልዕሊ ኩሉ ንዝኾንካ ኢየሱስ ወዲ እግዚኣብሔር ምስ ናይ ዘለዓለም መንግሥትኻ፣ እዚ ምስጋና እዚ ንሳልሳይ ግዜ ካብ ኣፍና ነቕርብ ኣለና። ኩሉ ፍጥረት ድማ ብምርዓድን መንፈስ ፍርሃትን የመስግነካ ኣሎ። ኩሉ ዝፈርሆ፣ ኩሎም ነፍሳት ጻድቃን ብኣኻ ጸኒዖም ይነብሩ። መናፍስቲ ዘምጽእዎም ሓስም ኣባላት ካባና ዘዳኻ፣ ካብ ጥፍኣት ወደብ ህይወት ዝኾንካና ንስኻ ኢኻ። ናብቲ ናይ ዘለዓለም ተስፋ ምድሓን ዘለዎ ጸግዒ መግበይ ዝኾንካና ንስኻ ኢኻ። ነቶም ኣብ ባሕሪ ዝጭነቑ እተድሕን፣ ነቶም ኣብ ምድረ በዳ ዘለዉ ኣብ ጸጋኻ እተሕዊ፣ ነቶም ኣብ ጽኑዕ ማእሰርቲ ዘለዉ ምሳቶም እትነብር፣ ካብ ማእሰርቲ ዝፈታሕካና፣ ንመሳኪንን ዝበኽዩን ዝናዝዞም፣ ነቶም ዝጻመዉ ድማ ብመስቀሉ ዝብጀዎም፣ ነቶም እተወከልና ኩሉ መዓት ካባና ዝመልስን ዘርሕቕን ንስኻ ኢኻ። ኦ ጐይታ፣ ነቢያትን ሃዋርያትን ብሕቡእ ንዘመስግኑኻ፣ ንዓኻ ንውድስን ነመስግነካን ኣለና። ኣብ ማህደር ህይወት ምእንቲ ከነዕርፍ ብኣኻ ኣሚንና፣ ፍቓድካ እናገበርና ብትእዛዝካ ከም እንመላለስ ግበረና። ኦ ጐይታ፣ ንኹሉ ንኣሽቱን ንዓበይትን መመሓደርን ንህዝቡን ንጓሳን ንመጓሲኡን ብምሕረትካ ሓሉ። ኦ ጐይታናን ኣምላኽናን፣ ብሩኽ መንግስቲ ናትካ እዩ እሞ፣ ቅድሚ ዓለም ምስጋና ንኣብን ንወልድን ንመንፈስ ቅዱስን ይግባእ፣ ሎምን ኩሉ ሳዕን ንውሉድ ወለዶን ዘይውዳእን ዘለዓለም ዓለም። ዘኢየኀልቅ ለዓለመ ዓለም። ጸጋ ዘእግዚአብሔር የኀድር። ሀሎ ምስለ ኵልክሙ። ምስለ መንፈስከ። ሰብሖ ለአምላክነ። ይደሉ። አጽንዑ ሕሊና ልብክሙ። ብነ ኀበ እግዚአብሔር አቡነ፣ አቡነ ዘበሰማያት፣ አቡነ ዘበሰማያት፣ ኢታብአነ እግዚኦ ውስተ እግዚአብሔር አብ ወሃቤ ብርሃን እዩ። ንኵሉ ዝኸውን ሓይሊ ዘለዎ፣ ንኵሉ ነፍሲ ዝህብ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናይ ሕይወት ዝመርሕ፣ ዘይሓልፍ ሓጐስ ዝህብ፣ ካብ መዐንቀፊ ጸልማት ዘውጻእካና፣ ዘይርከብ ብርሃን ከኣ ጸጎኻና፣ ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና። ኵሉ ሳዕ ካብ ባሮቱ ዘይርሕቕ ምስኣቶም ዝነብር፣ ነታ ብፍራህን ብርዓድን ትልምኖ ነፍሲ ዘይጽነን፣ ቅድሚ ሓሳብ ኵሉ ዝፈልጥ፣ ቅድሚ ሕሊና ኸኣ ዝምርምር፣ ከይለመንናዮ ዘድልየና ፈሊጡ ፍቓዱ ዝህበና፣ ብዘይ ምጥርጣር ክንጽውዖ ከለና ዝሰምዓና፣ ዘይምርመር ብርሃን ንጉሠ ሰራዊት ሰማያት እዩ። ነቶም ሓዲርዎም ዝነብር ሊቃነ መላእክት ምስጋና ማሕሌት ሰማዒ እዩ። ኦ ጐይታ፣ ንልምነካ ኣሎና፣ ስምዓና። ንዓኻ ነመስግን፣ ንዓኻ ንውድስ፣ ንዓኻ ንባርኽ ኣሎና፣ ብኣኻ ድማ ክንጸንዕ ብእምነት ዘየቋርጽ ቃል ሃበና። ኦ ጐይታ፣ ንሕና ባሮትካ ነመስግነካ ኣሎና። ኦ ጐይታ ኢየሱስ ክርስቶስ፣ ልመናና ስምዓና፣ ንዓባሳት ቃል፣ ንስቡራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጻማት መንጽሂ፣ ብሕማም ዝተታሕዙ መሕወዪ፣ ንጸማማት ፈውሲ ኾንካዮም፣ ንሞት ዘለፎ፣ ንጸልማት ከኣ ሰቓዮ፣ ብርሃን ዝፈጠረ ዘይዓርብ ፀሓይ፣ ዘይጠፍእ መብራህቲ፣ ኵሉ ሳዕ ኣብ ልዕሊ ቅዱሳኑ ዘብርህ ፀሓይ፣ ብምድፍታው ንኵሉ ስልማት ዓለም ዝፈጠረ እዩ። ሰብ ንምድሓን ተወሊድካ፣ ንኵሉ ተገለጽካ፣ ንነፍሲ ዝመለስካያ ንስኻ ኢኻ። ንኵሉ ድማ በብዘለዎ ኣቐዲምካ ሓለኻ፣ ንመላእክት ዝፈጠርካ፣ ኣቦ ኵሉ ገጽ ዓለም ንምድሪ ዝፈጠርካያ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣብ ናብዛ ዓለም ተላእኸ፣ ዝህላዌ ዘይበርስን ዘይምርመርን እዩ። ዘይረአ መንፈስነት ዘበሰርካና ንስኻ ምስጉን ኢኻ። ስምካ እውን መስተንክር እዩ፣ ኦ ጐይታ። ምእንትዚ ንሕና ባሮትካ ንውድሰካ ኣሎና። ኦ ጐይታ፣ ነዚ ቅዱስ ምስጋና ንሳልሳይ ግዜና ሕይወት ናትካ እምነት ሃብካና፣ ብእኡ ድማ ማእሰር ሞት ክንስዕር ገበርካና። ካብ ሰብ መርዓ ዝኾኑ ነቶም ብኣኻ ዝኣምኑ ቅኑዕ ሕሊና ዝሃብካ ንስኻ ኢኻ። ንኹሉ ሓይሊ ጸላኢ ብመንፈስ ክንረግጽ ሃብካና፣ ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና፣ ኣብ ማእከልና ኮይንካ ድማ ዓረቕካና። ኦ ጐይታ፣ ነቶም ዝልምኑኻ ስምዓዮም። ኦ ጐይታ፣ እዞም ልመናኻ ኣይንከሰስ። ኣብ ግዜ ክስስ ኣብ ልዕሊ ጸላኢና ደኣ ዓወት ሃበና፣ ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለማዊ ንጉስ፣ ስማዕ፣ ንመበለት ኣጸናንዕ፣ ንዘኽታማት ተቐበል፣ ሓጢኣት ዝረኸሱ ብምሕረትካ ኣንጽህ፣ ንዓያሱ ኣለብም፣ ንጥፉኣት ምለስ፣ ኣብ ቤት ማእሰርቲ ንዘለዉ ኣድሕን። ኦ ጐይታ ኣምላኽ፣ ብሩኽ መንግስቲ ናትካ እዩ እሞ፣ ንኹልና ጸግዒ ኩነና። ወለኩልነ ኩን ጸወነ እስመ ለከ እግዚኦ ኣምላክነ መንግስት ቡሩክ። ጸጋሁ ለእግዚአብሔር የሀሉ ምስሌክሙ። ምስለ መንፈስከ። አእኩትዎ ለአምላክነ። ዘይትልወጥ ናኻ ንኣብ መሰረተ ጥበባትን ዓቃበ ኣልባብና፣ ዓይኒ ልብናና ዘብራህካልና፣ ጸልማት ሕሊናና ኣርሒቕካ ብናትካ ኣእምሮ ዝኸለልካና ንስኻ ኢኻ። ነቲ ንጥፍኣት ተወፈየ ናይ ጥንሰ መስቀል ወድኻ ኣድሓንካዮ፣ ብዘይጠፍእ ከኣ ሓደስካዮ። ብትእዛዝካ ድማ ስሕተታት ጠፍአ፣ ነቲ ትጠፍእ ደለኻዮ ብሞት ወድኻ ተበጀኻዮ። ኦ ጐይታ፣ ምእንቲ እዚ ንሕና ባሮትካ ነመስግነካ ኣሎና። ንሴብሐከ። እግዚኦ። ኦ ጐይታ፣ ንውድሰካ ኣሎና። ሊቃነ መላእክቲ ብዘየቋርጽ ምስጋና ማህሌት ኩሉ ሳዕ ዘመስግኑኻ ኢኻ። ኦ ጐይታ፣ እዚ ኣጋእዝት ብኣኰቴትን ብማህሌትን ኩሉ ሳዕ ዘመስግኑኻ ናይ ክብሪ ምስጋና እዩ። ቅድም ምሳኻ ዝነበረ ናትካ ቃል፣ ናትካ ምኽሪ፣ ናትካ ጥበብ፣ ናትካ ምብጻሕ ዝለኣኽካ ኢኻ። ዓለም ከይተፈጥረ ምሳኻ ህልዊ ዝኾነ፣ እወ፣ እቲ ባህሪ ሰብ ንምድሓን ብስጋ ዝተገልጸ ቃል፣ ካብ ኣርዑት ሓጢኣት ሓራ ዘውጽአና ወድኻን ፍቁርካን ጐይታና የሱስ ክርስቶስ እዩ። ስለዚ ኦ ጐይታ፣ ንሕና ባሮትካ ንውድሰካ ኣሎና። ኦ ወሃቢ ሕይወት ጐይታ፣ ንዓኻ ካብ ማዕሙቕ ልብና ንሳልሳይ ግዜ ውዳሴ ነቕርበልካ ኣለና። ነፍሲ ትሑታት ዝርኢ፣ ንጭኑቕ መንፈስ ሸለል ዘይበለ፣ ነቶም ዝተሰዱ ዝቕበሎምን ዝረድኦምን፣ ነቶም ኣብ ረግረግ ሓጢኣት ተዋሒጦም ዝሳቐዩ መድሓኒ፣ ንጥሙያት ዝሓሊ፣ ንግፉዓት ዝብቀለሎም፣ ዓርኪ ምእመናን፣ ንጻድቃን ዝምስክረሎም፣ ንንጹሓን መሕደሪኦም፣ ብጽድቂ ንዝጽውዕዎ ሰማዒ፣ ንመበለት ከዳኒ፣ ዘኽታማት ዝኣሊ፣ ነታ መርዓ ምስጋና እምነትን ጉባኤ መንፈስን ኣብ ጸጋን ሓይልን ክትከውን ተኽላይ ቤተ ክርስቲያን ቅኑዕ መርሒ ዝህብ፣ ኦ ጐይታ፣ ከየዕረፍና ኩሉ ሳዕ ንዓኻ እናወደስና፣ ብኣምሳል መንግስትኻ ብልባትና ንፈልጥ ኣለና። ብኣኻን ብፍቁር ወድኻን ጐይታና ኢየሱስን ብምስጋናን ጽንዓትን ዘሎካ ንዘለዓለም ዓለም እግዚእነ ኢየሱስ ዘቦቱ ለከ ስብሐት ወእኂዝ ለዓለመ ዓለም። አሜን። ስብሐት ዘአንቅሀነ እምክቡድ ንዋም። ይደልዎ። ስብሐት ለወልድ ፈወሰነ እምጽኑዕ ሕማም። ይደልዎ። ስብሐት ለመንፈስ ቅዱስ ለዘሐወጸነ እምአርያም። ይደልዎ ለመንፈስ ቅዱስ። አሜን ይበሉ መላእክተ ሰማይ በኪዳነ ቃሉ ሥሉስ በአካሉ በአማኑኤል ስሙ በማርያም ወላዲቱ ይለመነና። መሓሪ ኣምላክ መሓረና፣ ይቕረ በሃሊ ኣምላክ ይቕረ በለልና። ሰዓት ለይቲ ዝባረካልና ቅዱስ እግዚኣብሔር ኣምላኽና፣ ሰዓት እዛ መዓልቲ እዚኣ ድማ ባርኸልና። ጀሚርናዮ ዘለና ዘመን ድማ ጽቡቕ ምጅማር ጌርካ መንፈስ እንዓብየሉ፣ ውሽጥና ዝሕደሰሉ፣ መገድና ዝልውጠሉ፣ ናብ ሰማይ ኣንቃዕሪርና እንጥምተሉ፣ መዓት ዝቖረሉ፣ ኩሉ ኩነታትና ድማ ዝልወጠሉ ዘመን ግበረልና። ቅዱስ እግዚኣብሔር ኣምላኽና፣ ኣብ ዓለም ሰላም፣ ኣብ መንጎ ደቂ ሰባት ድማ ፍቕሪ ኣንግሰልና። ጾምና ባሪክካ ቀዲስካ ብርሃነ ልደትካ ድማ ብደሓነ ሰላም ኣብጽሓና። ካብ ኣዴና ቅድስት ድንግል ማርያም በረኸት ረድኤት ክፈለና። ኣብ ጸበባ፣ ኣብ ሽግር፣ ኣብ ሓዘን፣ ኣብ ጥሜት፣ ኣብ ቤት ማእሰርቲ፣ ኣብ ኩሉ ሕማቕ ነገር ዘለዉ ድማ እግዚኣብሔር ኣምላኽና ናብ ሰላም ኣሰጋግረልና። ነፍሳተ ኣግብርቲከ ወኣእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እናበልና ንጽውዓካ ኣሎና። ይትቀደስ መንግሥትከ ትምጻእ፣ ፍቃድከ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልና ኣበሳና ሕደገልና፣ ካብ ኩሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ሓጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። እግዚኦ ጸወነ ኮንከነ። ጸወነ ኮንከነ። ለትውልደ ትውልድ። ለትውልደ ትውልድ። እግዚኦ። ጸወነ ኮንከነ። ለትውልደ ትውልድ። ወይሰሪ ለነ። ተግባረ እደዊነ። ዘእንበለ ይቁም አድባር። ዘእንበለ ይቁም አድባር። ወይትፈጠር። ወይትፈጠር። ዓለም ወምድር። ዓለም ወምድር። ዓለም። ቅድመ ዓለም። ወእስከ ለዓለም። ወእስከ ዓለም። አንተ ክመ። አንተ ክመ። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ ዓለም። ዘእንበለ ይቁም አድባር ወይትፈጠር ዓለም ወምድር እምቅድመ ዓለም። ወእስከ ለዓለም አንተ እግዚኦ እግዚኦ። እግዚኦ። ኵነኔከ ሀቦ ኵነኔከ ሀቦ ለንጉሥ ለንጉሥ እግዚኦ ኵነኔከ ሀቦ ለንጉሥ ወይምላእ ስብሐቲሁ። ኵሎ ምድር። ለይኩን ለይኩን። ወይወርድ ከመ ጠል። ወይወርድ ከመ ጠል። ውስተ ፀምር። ውስተ ፀምር። ወከመ ነጠብጣብ። ወከመ ነጠብጣብ። ዘያንጠበጥብ ዲበ ምድር። ይሠርጽ ጽድቅ በመዋዕሊሁ። በመዋዕሊሁ። ስብሐት ለአብ ወወልድ ወመንፈስ ቅዱስ። ወለዓለመ ዓለም። ወይወርድ ከመ ጠል ውስተ ጸብር ወከመ ነጠብጣብ ዘያንጠበጥብ ዲበ ምድር። ወይሠርጽ ጽድቅ በመዋዕሊሁ። ግነዩ ለእግዚአብሔር። ግነዩ ለእግዚአብሔር እስመ ኄር እስመ ኄር ግነዩ ለእግዚአብሔር እስመ ኄር ለዓለም። ምሕረቱ። ሃሌሉያ። ሃሌሉያ። ቡሩክ ዘይመጽእ። ቡሩክ ዘይመጽእ። በስመ እግዚአብሔር። በስመ እግዚአብሔር። ባረክናክሙ። እምቤተ እግዚአብሔር። እምቤተ እግዚአብሔር። ስብሐት ለአብ ወወልድ ወመንፈስ ቅዱስ። ለዓለም። ሠረቅናክሙ እምቤተ እግዚአብሔር። ከም ብሓድሽ ኵሉን ዝኅዝ እግዚአብሔር ኣቦ ጐይታናን መድሓኒናን ኢየሱስ ክርስቶስ ንልምን ኣሎና። ንውሓት ለይቲ ስለ ዝሓለወና ነመስግኖ ኣሎና። ካብ ጸልማት ናብ ብርሃን፣ ካብ ጥፍኣት ናብ ህይወት፣ ካብ ድንቍርና ናብ ፍጹም ፍልጠት ኣብጺሑና እዩ። ምሉእ መዓልቲ ድማ ብኵሉ ሰላምን ምድሓንን ከም እንውዕል ግበረና። ብኵሉ ሰላምን ጥዕናን ክሕልወና፣ ንህዝቡ ኸዓ ብሓይሊ መላእክቲ ክሓጽርን ንልምኖ ኣሎና። ዘለኵሉ ግብረ በረከት ሥልጣን ቦቱ እግዚአብሔር አምላክነ። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትከ ትምጻእ፣ ፈቃድካ በከመ በሰማይ ከማሁ በምድር ይኩን። የዕለት እንጌራና ሎሚ ሀበነ፣ ንሕና ንዝበደሉና በደሎም ከመ ዘኀደግናሎም፣ በደለነ ወአበሳነ ኅድግ፣ ካብ ክፉእ ኣድኅነና እምበር ናብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም ለኪ። ብኅሊናኪ ድንግል ኢኺ፣ ብሥጋኪ እውን ድንግል። ኣደ እግዚኣብሔር ጐይታ ሰራዊት ሰላም ለኪ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኪ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ። ኦ ፍሥሕቲ ደስ ይበልኪ፣ ኃጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ንኵሉ እትኅዝ ጐይታ፣ ንውሓት ለይቲ ዝሓለኻና ንስኻ ኢኻ እሞ፣ ምሉእ መዓልቲ ድማ ብኵሉ ሰላምን ምድሓንን ከም እንውዕል ግበረና። ኦ ንኵሉ እትኅዝ ጐይታ፣ ርኅሩኅ መራሒ መልኣክካ ስደደልና፣ ከም ዕቤት ምኽርኻ ኣቕርበልና። ከም ብዝኂ ምሕረትካ ድማ ኣበሳና ደምስስ፣ ካባና እናሓደግካ ካብ ጸጋኻ ውፁእን ፍሉይን ኣይትግበር። ምእንቲ እቲ ኣብ ልዕሌና እተሰምየ ዓቢይ ስምካ ኢልካ ይቕረ በለልናን ኣይትሕደገናን። ኣብ ቅድሜኻን ኣብ ቅድሚ ክርስቶስ ወድኻን ሞገስ ክንረክብ ሃበና። ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘሎካ ሎምን ኵሉ ሳዕን ዘለዓለመ ዓለም። ይእዜኒ ወዘልፈኒ ወለዓለመ ዓለም። ኣሜን። ኖላዊሆሙ ለእስራኤል፣ ኖላዊሆሙ ለእስራኤል አጽምእ ኖላዊሆሙ ለእስራኤል አጽምእ። አብርህ ገጸከ ላዕሌነ ንሥእ ኃይለከ። አንሥእ ኃይለከ። ወነዓ ወነዓ አድኅነነ አድኅነነ። አምላከ ኃያላን ሚጠነ አብርህ ገጸከ። አብርህ ገጸከ። ላዕሌነ ወንድኃን። ላዕሌነ ወንድኃን። ስብሐት ለአብ ወወልድ ወመንፈስ ቅዱስ። ለዓለም። ወለዓለመ ዓለም። አንሥእ ኃይለከ ወነዓ አድኅነነ። አምላከ ኃያላን ሚጠነ አብርህ ገጸከ ላዕሌነ ወንድኃን። ስምካ ዘይመውት ሕያው ዘይድቅስ ትጉህ ዘይደክም ፈጣሪ ኣብ ልዕሊ ኩሉ ስልጣን ዘለካ ጎይታ ዘይትስወር ኣምላኽ ኢኻ። ንስምካ ከመስግኑን ክውድሱን ዝፈጠርካዮም ኣብ ሰማያትን ኣብ ምድርን ዘለዉ ኩሎም ናባኻ የንቃዕርሩ ኣለዉ። ኣሐደ ኣኃዜ ዓለም እግዚአብሔር አምላክነ። ጸልዩ ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፈቃድካ ከምቲ ኣብ ሰማይ ከምኡ ድማ ኣብ ምድሪ። ዕለት እንጌራና ሎሚ ሀበና፣ ንዝበደሉና በደሎም ከም ዝሓደግናሎም በደልና ኣበሳና ሕደገልና፣ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጎይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ሓጢኣትና ካሕሰልና፣ ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ኣምላኽና፣ ኣምላኽ ሓጎስን ኣምላኽ ደስታን ኢኻ። ነዞም ሓይሊ ምስጋናኻ ኣብ ዝሓደሮ ቤተ መቕደስካ ካባኻ ስርየትን ህይወትን ክልምኑ ጻሚኦም ዝመጹ ሰብኡትን ኣንስትን ባሮትካ ጸሎቶም ተቐበል። ኣበሳኦም ሕደገሎም፣ ናብ ግብሪ ሓጢኣቶም ኣይትጠምት። ንስሓኦም ተቐበል፣ ጸሎቶም ከም ጥዑም መኣዛ ኣብ ቅድሜኻ ይብጻሕ። ኦ ጐይታና ኣምላኽናን ትርኢ እምበር ኣይትረአን ኢኻ። ኦ መሓሪ ጠምተና ተመለሰና ኸዓ፣ ኣብ ዘላ ዓለምን ኣብ ዝመጽእን ክንሰግደልካን ስምካ ብኅብረት ከነኽብርን ከነመስግንን ክንውድስን ብሓደ ወድኻ ብኡ ዘለካ ምስጋናን ጽንዓትን ምስኡን ምስ መንፈስ ቅዱስን ሎምን ኵሉ ሳዕን ንዘለዓለም ዓለም። ይእዜኒ ወዘልፈኒ ወለዓለመ ዓለም። አሜን። ኖላዊ ዘመጽአ ውስተ ዓለም ወልዱ ወቃሉ ለእግዚአብሔር ዘወረደ እምላዕሉ በዐቅሙ ክርስቶስ እስመ ውእቱ እግዚአ ለሰንበት። ይቤሎ አብ ለወልዱ ወልድየ ንበር በየማንየ። ኖላዊ ዘመጽአ ውስተ ዓለም ወልዱ ወቃሉ ለእግዚአብሔር ዘወረደ እምላዕሉ በዐቅሙ ክርስቶስ እስመ ውእቱ እግዚአ ለሰንበት። ይቤሎ አብ ለወልዱ ወልድየ ንበር በየማንየ። ሃሌ ሃሌ ሉያ። ሃሌ ሃሌ ሉያ። ኖላዊ ዘመጽአ። ኖላዊ ዘመጽአ። ውስተ ዓለም። ውስተ ዓለም። ወልዱ ወቃሉ። ወልዱ ወቃሉ። ለእግዚአብሔር። ለእግዚአብሔር። ሃሌ ሃሌ ሉያ። ኖላዊ ዘመጽአ ውስተ ዓለም ወልዱ ወቃሉ ለእግዚአብሔር ዘወረደ እምላዕሉ እስመ ውእቱ እግዚአ ለሰንበት ይቤሎ አብ ለወልዱ ወልድየ ንበር በየማንየ ወልድየ። ወልድየ። ንበር። ንበር። በየማንየ። በየማንየ። ወልድየ። ወልድየ። ንበር በየማንየ። ንበር በየማንየ። ንበር በየማንየ ወልድየ ንበር በየማንየ ወልድየ ንበር በየማንየ። ንበር በየማንየ ወልድየ ንበር በየማንየ ወልድየ ንበር በየማንየ። ወልድየ ንበር በየማንየ ወልድየ ንበር በየማንየ። ወልድየ በየማንየ። በየማንየ። ወልድየ ንበር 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 በየማን። ወልድየ ንበር በየማንየ። ወልድየ ንበር በየማን። ወልድየ ንበር በየማንየ። ወልድየ ወልድየ ንበር በየማንየ። ወልድየ ንበር በየማን። ወልድየ ንበር በየማንየ። ወልድየ ንበር በየማንየ። ወልድየ ንበር በየማንየ። ወልድየ ንበር በየማን። ወልድየ ንበር በየማንየ። ወልድየ ንበር በየማን። በየማንየ ወልድየ ንበር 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 በየማንየ። ሃሌ ሃሌ ሉያ። ኖላዊ ዘመጽአ ውስተ ዓለም ወልዱ ወቃሉ ለእግዚአብሔር ዘወረደ እምላዕሉ በዐቅሙ ክርስቶስ እስመ ውእቱ እግዚአ ለሰንበት ይቤሎ አብ ለወልዱ ወልድየ ንበር በየማንየ። ተሣሃልከ እግዚኦ ምድረከ። ሃሌሉያ። ፈኑ ሰላመ ላዕለ ሕዝብከ። ኖላዊ ኄር ስቡሕ መኑ ከማከ እምሰማይ ወረድከ በትእዛዘ አቡከ ከመ ትቤዙ ሕዝበከ ለዕረፍት ሰንበተ ሠራዕከ። አርእየነ እግዚኦ ሣህለከ። ሃሌሉያ። ሰላመ አብ ወሰላመ ወልድ ወሰላመ መንፈስ ቅዱስ የሃሉ ማእከሌክሙ። ተሣሃልከ እግዚኦ ምድረከ። ሃሌሉያ። ፈኑ ሰላመ ላዕለ ሕዝብከ። ኖላዊ ኄር ስቡሕ መኑ ከማከ እምሰማይ እምሰማይ ወረድከ በትእዛዘ አቡከ ከመ ትቤዙ ሕዝበከ ለዕረፍት ሰንበተ ሠራዕከ። አርእየነ እግዚኦ ሣህለከ። ሃሌሉያ። ሰላመ አብ ሰላመ ወልድ ወሰላመ መንፈስ ቅዱስ የሃሉ ማእከሌክሙ አኀው። መዝሙርና መዝሙረ መላእክት ከም ተቐበልካ ተቐበለልና። አሜን። ዘመን እዚ ዘመን ንሕና እንሕደሰሉ፣ ንሕና እንልወጠሉ፣ ሰላምን ህድኣትን ርግኣትን ኣብ ዓለም ዝሰፍነሉ ዘመን ግበረልና። አሜን። ነፍሳተ አግብርቲከ ወአእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኩሎም ድማ ኣጸናንዓልና። ካብ ኣዴና ቅድስቲ ድንግል ማርያም በረኸት ረድኤት ክፈለና፣ ብኢድ መላእክትኻ ሓልወና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ። ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ንሕና ንዝበደሉና በደልና ንኣበሳና እንደገና ኣብ ፈተና ኣይተእትወና፣ መንግስትን ሓይልን ዘለዓለም ናትካ እዩ። ናይ ቅዱስ ገብርኤል መልኣክ ሰላምታ ሰላም ኣደ እግዚኣብሔር ጸባኦት፣ ንስኺ ካብ ኣንስቲ ቡርክቲ ወምልእተ ጸጋ እግዚኣብሔር ደስ ይበልኪ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርስኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ፣ ኦ ፍሥሕቲ ደስ ይበልኪ። ሓጢኣትና ክሓድገልና ናብ ፍቁር ወዱ ኢየሱስ ክርስቶስ ምእንታና ምሕረት ለምንልና። ኣሜን። ተሣሃለኒ እስመ ኪያከ ተወከለት ነፍስየ። ተሣሃለኒ እግዚኦ ተሣሃለኒ እስመ ኪያከ ተወከለት ነፍስየ። ዝ ስብሐት ወውዳሴ ለአምላከ ነቢይ ሙሴ። ዝ ስብሐት ወውዳሴ ለአምላከ ነቢይ ሙሴ። እግዚኦ አዕርፍ ነፍሳተ አግብርቲከ ወአእማቲከ ኵሎሙ ክርስቶሳውያን። ስምከ ይቀደስ፣ መንግሥትከ ትምጻእ፣ ፈቃድከ ከመ በሰማይ ከምኡ ድማ ኣብ ምድሪ ይኩን። ዕለት እንጌራና ሎሚ ሀበና፣ ንሕና ንዝበደሉና በደሎም ከም ዝሓደግ በደልና ኣበሳና ሕደገልና፣ ካብ ኩሉ ክፉእ ኣድሕነና እምበር ናብ ፈተና መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ። ኦ ፍሥሕቲ ደስ ይበልኪ፣ ሓጢኣትና ክሓረና ናብ ፍቁር ወድኺ ኢየሱስ ምእንታና ምሕረት ለምንልና። ኣሜን። ሃሌሉያ ወስረይ ላቲ ለነፍስየ እስመ አበስኩ ለከ። ስብሐት ወውዳሴ ለአምላከ ነቢይ ሙሴ። ስብሐት ወውዳሴ ለአምላከ ነቢይ ሙሴ። እግዚኦ አዕርፍ ነፍሳተ አግብርቲከ ወአእማቲከ ኵሎሙ ክርስቶሳውያን። ስምከ ይቀደስ፣ መንግሥትከ ትምጻእ፣ ፈቃድከ በከመ በሰማይ ከምኡ ድማ ኣብ ምድሪ ይኩን። ናይ ዕለት እንጌራና ሎሚ ሀበና፣ ንሕና ንዝበደሉና በደሎም ከም ዝሓደግና በደልና ኣበሳና ሕደገልና፣ ካብ ኩሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕት ደስ ይበልኪ፣ ኃጢአትና ኪኃድገልና ናብ ፍቁር ወድኪ ኢየሱስ ክርስቶስ ምእንታና ምሕረት ለምንልና። ኣሜን። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዐኒ ቃለከ። ነፍስየ ኀሠሠት ኪያከ። አርእየኒ ገጸከ፣ አርእየኒ ገጸከ ወአስምዐኒ ቃለከ። ነፍስየ ኀሠሠት። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዐኒ ቃለከ። ነፍስየ ኀሠሠት ጥቀ። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዐኒ ቃለከ። ነፍስየ ኀሠሠት። ስብሐት ወውዳሴ። ስብሐት ወውዳሴ ለአምላከ ነቢይ ሙሴ። ስብሐት ወውዳሴ። እግዚኦ አዕርፍ ነፍሳተ አግብርቲከ። እግዚኦ አዕርፍ ነፍሳተ አግብርቲከ ወአእማቲከ። እግዚኦ አዕርፍ ነፍሳተ አግብርቲከ ወአእማቲከ። ወአእማቲከ። ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ድማ ኣጸናንዓልና። ኣብ ሰማያት ትነብር ኣቦና። ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም በደልና ኣበሳና ሕደገልና፣ ካብ ኵሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም። ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ኃጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ወካዕበ ናስተበቍዕ ዘኵሎ ይእዜ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ እለ ኖሙ አግብርቲከ ወአእማቲከ ከመ ነፍሶሙ ያግዕዝ ውስተ መካን ስዑር ወኀበ ማየ ዕረፍት ወያኅብር አንሥኦ ሥጋሆሙ በዘባቲ ሠርዐ ዕለተ በዘኢይትዔሰው ተስፋሁ ዘበሰማያት መንግሥተ ክፍል ሎሙ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ ዘለዕረፍት ሥልጣን ቦቱ እግዚአብሔር አምላክነ። ጸልዩ በእንተ እሎኖሙ መሐረነ እግዚኦ። ለነፍሳተ አግብርቲከ ወአእማቲከ መሐረነ እግዚኦ። ነፍሳተ አግብርቲከ ወአእማቲከ መሐራ ወተሠሃላ ለነፍሳተ አግብርቲከ ወአእማቲከ። ኵሉ ትሑት እግዚኣብሔር ኣምላኽና ምእንቲ ዝሞቱ ኣቦታትናን ኣዴታትናን ኣሕዋትናን ኣሓትናን ንልምነካን ንማልደካን ኣለና። ናብ ዝለምለመ ቦታን ናብ ናይ ዘለዓለም ሕይወትን ንነፍሶም ዕረፍቲ ክትህብ፣ በታ ንትንሣኤ ዝመደብካያ ዕለት ከኣ ሥጋኦም ብኅብረት ከተተንሥእ፣ በቲ ዘይሕሶ ተስፋኻ ድማ መንግሥተ ሰማይ ከተውርሶም ንልምነካ ኣለና። በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ። መሐረነ እግዚኦ። ለነፍሳተ አግብርቲከ ወአእማቲከ መሐረነ እግዚኦ። ነፍሳተ አግብርቲከ ወአእማቲከ መሐራ ወተሠሃላ ለነፍሳተ ነፍሳተ አግብርቲከ ወአማቲከ። ነፍሶም ሓራ ጌርካ ብዘይ ምክልኻልን ብዘይ ክፍኣትን ሃቦም። ሥጋኦም ከኣ በቲ ዝድለ ግዜ ኣሕቢርካ ኣተንሥእ፣ ናይ ሰማያት መንግሥትኻ ድማ ኣውርሶም። በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ፣ በእንተ ነፍሳተ አግብርቲከ ወአእማቲከ። እግዚኦ ለነፍሳተ አግብርቲከ ወአእማቲከ። መሐራ እግዚኦ ለነፍሰ አግብርቲከ ወአእማቲከ። መሐራ ወተሠሃላ ለነፍሳተ አግብርቲከ ወአእማቲከ። ወእንዘ ተዐሲ ዕሴተ ሠናየ ዘዓይን ርእየ ወእዝን ኢሰምዐ ውስተ ልበ ሰብእ ዘኢተኀለየ ወኢዐርገ መጠነ አስተዳሎከ አንተ እግዚአብሔር ለእለ ያፈቅሩከ መናህየ ወመናዝዘ ለሰብኦሙ ፈኑ። መናህየ ወመናዝዘ ለሰብኦሙ። መናህየ ወመናዝዘ ለሰብኦሙ ፈኑ። መናህየ ወመናዝዘ ለሰብኦሙ። መናህየ ወመናዝዘ ለሰብኦሙ ፈኑ። መናህየ ወመናዝዘ ለሰብኦሙ። በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም። ሰላም አብ ወወልድ ወመንፈስ ቅዱስ ፍቁራ ለእግዝእትነ ማርያም ሞገሰ መስቀሉ ወሀብተ ረድኡ ለእግዚእነ ወአምላክነ መድኃኒነ ኢየሱስ ክርስቶስ ወትረ የሀሉ ማእከሌየ ወማእከለ ኵልክሙ። እግዚኦ መሐረነ ክርስቶስ። እግዚኦ። እግዚኦ መሐረነ ክርስቶስ። እግዚኦ። እግዚኦ መሐረነ ክርስቶስ። እግዚኦ። ኪርያላይሶን፣ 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 ኪርያላይሶን። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። እግዚኦ መሐረነ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐራ ወረሰያ ድሉተ ለመንግሥተ ሰማያት። ሥሉሕ ቅዱስ መሐረነ። ሥሉስ ቅዱስ መሐረነ። ሥሉስ ቅዱስ ተሣሃለነ። ጸጋ ዘተመላእኺ ኦ ድንግል ማርያም ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። እግዚአብሔር ምሳኺ እዩ። ናብ ፍቁር ወድኺ ጸልይልናን ለምንልናን። ኃጢአትና ክሓድገልና። ንአብ ንወልድ ንመንፈስ ቅዱስ ክብርን ምስጋናን ይኹን ሎምን ኩሉ ሳዕን ንዘለዓለም ዓለም። አሜን። ተንሥእዎ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ጎይታና እግዚኣብሔር ኢየሱስ ክርስቶስ ኣምላኽና ንቅዱሳን ደቀ መዛሙርትኻን ንንጹሃን ሃዋርያትካን ነዚ ንስኻትኩም ትርእይዎ ዘለኹም ክርእዩ ብዙሓት ነቢያትን ጻድቃንን ደለዩ ግና ኸኣ ኣይረኣዩን። ነዚ ንስኻትኩም ትሰምዕዎ ዘለኹም ክሰምዑ ደለዩ ግና ኸኣ ኣይሰምዑን። ናታትኩም ግና ዝርእያ ዘለዋ ኣዕይንትኹምን ዝሰምዓ ዘለዋ ኣእዛንኩም ዝጻዝዮን ዝበልካዮም ንኣና እውን ከምኣታቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ጸልዩ። ጸልዩ በእንተ ወንጌል። ረስየነ ድልዋነ ለሰሚዐ ወንጌል ቅዱስ። ወአልዐልኩ ኅሩየ እምሕዝብየ ወረከብክዎ ለዳዊት ገብርየ ወቀባእክዎ ቅብአ ቅዱሰ። ወአልዐልኩ ኅሩየ እምሕዝብየ ወረከብክዎ ለዳዊት ገብርየ ወቀባእክዎ ቅብአ ቅዱሰ። ወአልዐልኩ ኅሩየ እምሕዝብየ ወረከብክዎ ለዳዊት ገብርየ ወቀባእክዎ ቅብአ ቅዱሰ። ወአልዐልኩ ኅሩየ እምሕዝብየ ወረከብክዎ ለዳዊት ገብርየ ወቀባእክዎ ቅብአ ቅዱሰ። ወአልዐልኩ ኅሩየ እምሕዝብየ ወረከብክዎ ለዳዊት ገብርየ ወቀባእክዎ ቅብአ ቅዱሰ። ወአልዐልኩ ኅሩየ እምሕዝብየ ወረከብክዎ ለዳዊት ገብርየ ወቀባእክዎ ቅብአ ቅዱሰ። ሃሌሉያ። ቁሙ ወአጽምዑ ወንጌለ ቅዱሰ ዜናሁ ለእግዚእነ ወመድኃኒነ ኢየሱስ ክርስቶስ። ሰጠነ ወማቴዎስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላክየ ኵሎ ጊዜ። መሐረና፣ ኵሉ ጊዜ ድማ ቅረበልና። መንፈስካ ምርሓና፣ ብሓይልኻ ደግፈና፣ ግብርና ሓዲግካ ተዓረቐና፣ ከም ምሕረትካ እምበር ከም በደልና ኣይትኺደና። ጀሚርናዮ ዘለና ዓመት ድማ ጽቡቕ ምጅማር ግበረልና። ዝያዳ ኵሉ ውሽጥና ተሓዲሱ፣ መገድና ተለዊጡ፣ ናብ ሰማይ እንጥምተሉ ግበረልና። ዘመኑ ምሕረት ዝእወጀሉ፣ ሰላም ዝወርደሉ፣ ውግእን ወረ ውግእን ርሒቑ፣ ካባኻ ህድኣትን ርግኣትን እንረኽበሉ ዘመን ግበረልና። ነፍሳተ አግብርቲከ ወአእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ብሓዘን ዘለዉ ኵሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቃድካ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልና ኣበሳና ሕደገልና። ካብ ኵሉ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ። ኦ ፍሥሕቲ፣ ደስ ይበልኪ። ሓጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ወንጌለ መንግሥት፣ መንግሥቶ ወጽድቆ ዘአወፈየነ አወፈይኩከ። መንግሥተ ሰማያት ቀሪባ እያ እሞ እመኑ ተነስሑ። አውሎጂስጥሮስ ኦ ጐይታ። ካብ ወንጌል ሉቃስ፣ ካብ ወንጌል ማቴዎስ ወደ መዝሙርን ሓዋርያን ዝንገር ቃል ባርኽ። ንክብረ መንግሥቱ ንዘለዓለመ ዓለም ክብርን ምስጋናን ንዕኡ ይኹን። ወንጌል ማቴዎስ ምዕራፍ 22 ካብ ቁጽሪ 41 ክሳዕ ፍጻሜ። ፈሪሳውያን ተኣኪቦም ከለዉ ኢየሱስ፣ "ብዛዕባ ክርስቶስ እንታይ ይመስለኩም? ወዲ መንከ እዩ?" ኢሉ ሓተቶም። ንሳቶም፣ "ወዲ ዳዊት" በልዎ። ንሱ ኸኣ፣ "ዳዊት ደኣ 'ንጐይታይ ንጸላእትኻ ኣብ ትሕቲ እግርኻ ክሳዕ ዘድርሶም ኣብ የማነይ ተቐመጥ በሎ' እናበለ ብመንፈስ ከመይ ኢሉ ጐይታይ ይብሎ? እምበኣርሲ ዳዊት ጐይታይ ካብ ዝብሎ ከመይ ኢሉ ደኣ ወዱ ይኸውን?" በሎም። ሓደ እኳ ቃል ክመልሰሉ ኣይከኣለን። ካብታ መዓልቲ እቲኣ ኸኣ ሓደ እኳ ክሓቶ ደፊሩ ብሕም ዝበለ የልቦን። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በለ ክርስቶስ ንደቀ መዛሙርቱ። ነኣምን ቃለ ቅዱስ ወንጌል። ከመይ ነቲ ዘይተጠምቀ ዘውፅእዎ ሓቢርካ ኸይትወፅእ፣ ኣብ ውሽጢ ቤተ ክርስቲያን ኮንካ ደኣ ነቲ ካህን ጺም በሎ። ነቲ ምእንታኻ ዝልምን ስርየትን ምእንቲ ኵሎም ሓጥኣን ኣምላኾም ከናሕስየሎም ዝልምኖን ስማዕ። ኣታ ሰብ፣ ስርየት ሓጢኣትካ ክትቅበል እንተ ደኣ ትደሊ ኾንካ፣ ስለምንታይ ካብ ቤተ ክርስቲያን ትወፅእ? ስለምንታይከ ካልእ ምእንታኻ ደኒኑ ምሕረት ዝልምን? ንስኻ ብማሕተም ሰማያዊ መርዓዊ ክርስቶስ ሕቱም ክነስኻ ደኣ ስለምንታይ ከንቱ ኾንካ? በቲ ግዜ እቲ ካብ ሃገር ናብ ሃገር ብልብኻ ትዘውር። እምበኣር ቤተ ክርስቲያን ንደገ ኸተውፅኣካ እያ። ባዕዲ ኣብኣ ኣብ ማእኸላ ስለ ዘይርከብ፣ ንስኻ ንዘለኣለም ናብኣ ምእንቲ ኸይትኣቱ ኣፍ ደጊኣ ክትዓጽወልካ እያ። መርዓዊኣ ኣብ ዝመጽኦ ግዜ ሕጽይቱ ንመርዓዊኣ ማዕጾ ትኸፍተሉ፣ ትምግቦ እውን። ባዕዲ ግና ኣይተዋህቦን እሞ ካብኡ ኣይጥዕምን እዩ። ኣብ ግዜ ኸብካቡ ስጋኡ ክብላዕ ፍጹም መግቢ ገይሩ ዝሰርዕ፣ ዝስውእ መርዓዊ ዝረኣየ መን ኣሎ? ወዲ እግዚኣብሔር ኣብዚ ዓለም እዚ ሓድሽ ግብሪ ገበረ። ዓለም ካብ ዝፍጠር ከኣ ብጀካኡ ከምኡ ዝገበረ የልቦን። ኣብ ግዜ መርዓኡ ካብኡ ክበልዑን ብእኡ ዝኣምን ከኣ ክሳዕ ዘለኣለም ህያው ኮይኑ ክነብርን ኣብ ቅድሚ ሃዋርያት ቅዱስ ስጋኡን ክቡር ደሙን ሰርዐ። ኣብ ግዜ መርዓኡ መብልዕን መስተን ዝኾነ ድማ ባዕሉ ኢየሱስ ክርስቶስ እዩ። ቅዱስ ስጋኡን ክቡር ደሙን ክሳዕ ዘለኣለም ንስርየት ሓጢኣት ብእኡ ህያዋን ክንከውን ዝሃበና ኣምላኽና ብሩኽ እዩ። ንዕኡ ክሳዕ ዘለኣለም ኣለም ምስጋና ይኹን፣ ኣሜን። ናይ ንስሓ ጸሎት። ኦ ጐይታ ኵሉ ዓለም ዝሓዝካ እግዚኣብሔር ኣብ፣ ቁስሊ ነፍስናን ስጋናን መንፈስናን ትፍውስ ንስኻ ኢኻ። ብኣፍ ሓደ ወድኻ ኣብ ጐይታናን ኣምላኽናን መድሓኒናን ኢየሱስ ክርስቶስ ነቦና ጴጥሮስ ንስኻ ከውሒ ኢኻ። ኣብ ርእሳ ከውሒ እዚኣ ንቤተ ክርስቲያነይ ክሃንጻ እየ። ናይ ሲኦል ኣፍ ደገታት ከጥፍእዋን ከናውጽዋን ኣይክእሉን እዮም። መፍትሕ መንግስተ ሰማያት ንዓኻ ክህበካ እየ። ኣብ ምድሪ ዝኣሰርካዮ ኣብ ሰማይ እተኣስረ ክኸውን እዩ። ኣብ ምድሪ ዝፈታሕካዮ ድማ ኣብ ሰማይ እተፈትሐ ክኸውን እዩ ዝበልካ ንስኻ ኢኻ። ሰብኡትን ኣንስትን ባሮትካ ኩሎም በብስሞም ብቓል መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቓል ባርያኻውን ብፍልጠትን ብዘይፍልጠትን ተበደሉ። ኦ ጐይታ፣ ነዞም ኣገልገልትኻ ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን፣ ከምኡ ኸዓ ሓጢኣተኛን በደለኛን ዝኾንኩ ንዓይ ንትሑት ባርያኻ ፍትሓኒ። ብኣብ ስሉስ ቅዱስ ኣብ ወልድ መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቓል ባርያኻውን ተፈትሑ ይኹኑ። ኦ መሓሪ በዓል ብዙሕ ምሕረት፣ መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት ተርሕቕ፣ ናይ ሰብኡትን ኣንስትን ባሮትካ ንስሓኦም ተቐበል። ናይ ዘለኣለም ህይወት ብርሃንካ እውን ኣብርሃሎም። ኦ ጐይታ፣ ኩሉ ሓጢኣቶምን ሕደገሎም። ንስኻ ለዋህ መፍቀሪ ሰብ ኢኻ እሞ፣ ኦ እግዚኣብሔር ኣምላኽና በዓል ብዙሕ ምሕረት፣ መዓትካ ዝረሓቐ፣ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስረየለይ። ንኹሎም ሰብኡትን ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦን ብእንሰርሖን ብእንሓስቦን ኩሉ ንዓኻ እንተበደልናካ፣ ሕደገልና፣ ስረየልና፣ ናሕስየልና፣ ይቕረ በለልና እግዚኣብሔር ኣምላኽና። ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ እተፈታሕናን ናጻ ዝወጻናን ግበረና። ንኹሉ ህዝብኻ እውን ፍትሓዮም፣ ሓጢኣተኛ ንዝኾንኩ ንዓይ ንኣገልጋሊኻ እውን ፍትሓኒ። ኦ ጐይታ፣ ኣዕርፍ ነፍሰ ኣቡነ እንጠንዮስ። ኦ ጐይታ፣ ንብፁዕ ጳጳስና ኣባ መቃርዮስ ዘክሮም። ኦ ኣምላኽና፣ ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጐይታ፣ ንኹሎም መራሕትን ሰበ ስልጣንን ብጽድቅን ብሰላምን ሓልዎም። ኦ ጐይታ፣ ንሊቃነ ጳጳሳትን ንኤጲስቆጶሳትን ንቀሳውስትን ንዲያቆናትን ኣናጉንስጢስን ኣንበብትን መዘምራንን ደናግልን መነኮሳትን ረዳእን ጠዋርን ንዘይብለን ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስቲ ቤተ ክርስቲያንካ ቆይሞም ንዘለዉ ህዝብኻን ኩሎም ዘክር። ብእምነት ክርስቶስ ኣጽንዓዮም። ኦ ጐይታ፣ ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣዴታትናን ኣሕዋትናን ኣሓትናን ዘክሮም። ነፍሶምን ምስ ኣብርሃምን ይስሐቅን ያዕቆብን ኣንብር። ኦ ጐይታ፣ ነፍሳተ ኣግብርቲከ ወኣእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታተ ኤርትራ ምስ ኣብርሃምን ይስሐቅን ያዕቆብን ኣንብር። ንዓና እውን ካብ ኩሉ በደልን መርገምን ካብ ክሕደትን ካብ ሓሲኻ ምምሓልን ምውጋዝን ኣድሕነና። ብክሕደትን ብርኽሰትን ምስ ከሓድትን ለወጥቲ ሃይማኖቶምን ምስ ኣረማውያንን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝፈታተነና ኩሉ ግብሪ ሰይጣን ካብ ሕጂ ክሳዕ ንዘለኣለም ፈጺምና ከም እንርሕቕ ግበረና። ኦ ጐይታ፣ ፍቓድካን ድሌትካን ኩሉ ሳዕ ክንፍጽም ሃበና። ስምና እውን ምስ ኩሎም ቅዱሳንን ሰማዕታትን ኣብ መንግስተ ሰማያት ኣብ መጽሓፈ ህይወት ጸሓፈልና። ብጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብኡ ዘሎካ ሎምን ኩሉ ሳዕን ንዘለኣለም ኣለም ኣሜን። በስመ አብን ወልድን መንፈስ ቅዱስን አሐዱ አምላክ። መንፈስ ቅዱስ በአብ ሰማየ ሰማያት ወሪዱ ነዚ መሥዋዕት ዘጽለላን ዝቕድሰላን እዛ ዕለት እዚኣ ክንደይ ተፍርሕ እያ፣ እዛ ሰዓት እዚኣ ክንደይ ተሰምም እያ። ሰላመ እግዚኣብሔር ምሳይን ምስ ኩልኹምን ምእንቲ ኩሉ ብጽሞናን ብፍርሃትን ቁሙን ጸልዩን። ኵሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ ይበል ፈላሲ ዘገብአ ኀበ እግዚአብሔር ይፈልጠኒ ኵሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ። ሃሌሉያ። እመቦ ብእሲ ምእመናን ቤተ ክርስቲያን በጊዜ ቅዳሴ ወይስማዕ መጻሕፍተ ቅድሳት ወይትዐገሥ እስከ ይፈጽሙ ጸሎተ ቅዳሴ ወኢተመተወ ቍርባን ይሰደድ እምቤተ ክርስቲያን። አማሰነ ሕገ እግዚአብሔር ወአስተሐቀረ ቁመተ ሰማያዊ ሥጋ ወመንፈስ ከመዝ መሀሩነ ሐዋርያት በአብጥሊሶሙ። አንቲ ውእቱ መሶበ ወርቅ ንጹሕ እንተ ውስቴታ መና ኅብስተ ወረደ እምሰማያት ወሀበ ሕይወተ ለኵሉ ዓለም። ኦ ጐይታ፣ ነዚ ቍርባን እዚ ንኣኻ ንዘቕረቡን ምእንትኦም ንዘምጽኡን ዘክር። ንኹሎም ድማ ኣብ ሰማያት ዘሎ ዓስቦም ሃቦም። ብዝበለጸ ድማ በዛ ዕለት እዚኣ ናባኻ ንዘምጽኣልካ ባርያኻ ተቐበለሉ። ቍርባን ኣቤል ጻድቕን መሥዋዕቲ ኣቦና ኣብርሃምን ካብታ መበለት ከኣ 2 ሳንቲም ከም እተቐበልካ፣ ከምኡ ብዙሕን ውሑድን ኅቡእን ግሁድን ዝኸውን ናይ ባሮትካ እሞኦም ተቐበል። ኣባይቶም ካብ ኩሉ ሠናያትካ ምላእ። ቅዱስ ስምካ ኣብ ምድሪ ከም ዝዘከሩ ኣብ ሰማያት ዘሎ መንግሥትኻ ዘክሮም። በዚ እውን ንዘለዓለም ኣይትሕደጎም። ኦ ጐይታ፣ ገጽካ ደለኹ፣ ናትካ ገጽ ደለኹ እሞ ገጽካ ካባይ ኣይትምለስ። ተቖጢዕካ ድማ ካብ ባርያኻ ኣይትፈለ። ረዳኢ ኩነኒ፣ ኣይትግደፈኒ። ኣምላኸይ መድሓንየይን ኢኻ እሞ ሸለል ኣይትበለኒ። εὐλογίας Κύριος Ἰησοῦς Χριστός ወልደ ሕያው እግዚአብሔር ኣግሥ እማን ተስፋ ልማመጦን ኣላትንኒ ኣሜን። ክርስቶስ ኣምላኽና፣ እዚ ኅብስት እዚ ንስርየተ ኃጢኣት ዝበኽኻ ክኸውን ብሓቂ ብየማንካ ዕተብ፣ ብኢድካ እውን ባርኽ፣ ብኃይልኻ ቀድስ፣ ብመንፈስካ ኣጽንዕ። እዚ ኅብስት እዚ ንስርየተ ኃጢኣት ሕዝብኻ ይኹን። ኣሜን። ኦ ኢየሱስ ክርስቶስ፣ ሊቀ ካህናት ዮሴፍን ኒቆዲሞስን ብልብሲ በፍታን ብሽቶን ከም ዝገነዙኻ እሞ ከም ዝሠመርካሎም፣ ከምኡውን ሥመረልና። ኣሜን። ካብ እግዚኣብሔር ኣብ ስርየተ ኃጢኣት ንምርካብ እዚ ቅዳሴ እዚ፣ እዚ ምስጋና እዚ፣ እዚ ዕብየት እዚ ቅቡል ይኹን። ኃይልን ብርሃንን ቅዳሴን ነዛ ቤተ ክርስቲያን እዚኣ ይኹን። ኣሜን። ኦ እግዚኣብሔር ኣምላኽና፣ ኣብ በረኻ ቍርባን ኣቤል ተቐበልካ፣ ንኖህ ኣብ ውሽጢ መርከብ፣ ንኣብርሃም ኣብ ርእሲ እምባ፣ ንኤልያስ ኣብ እምባ ቀርሜሌዎስ፣ ንዳዊት ኣብ ኣብዶራን ንኢያቡሳዊት ኣብ ቤተ መቕደስ 2 ሳንቲም ካብ መበለት ተቐበልካ። ከምኡ ንቅዱስ ስምካ ዘቕረቦ ናይ ኃጥእ ባርያኻ መባእን ቍርባንን ተቐበል። በጃ ኃጢኣቱ ይኹን፣ በዛ ዓለም እዝን ብዝመጽእን ሠናይ ዋጋ ፍደዮ፣ ሎምን ኩሉ ሳዕን ንዘለዓለም ዓለም። ኣሜን። እግዚአብሔር ጐሳይየ እዩ፣ ዚጐድለኒ የብለይን። ኣብ ልሙዕ ሻኻ የውዕለኒ፣ ናብ ዘዕርፈሉ ማይ ይመርሐኒ። ንሱ ንነፍሰይ የህድኣ፣ ምእንቲ ስሙ ኢሉ ብመንገዲ ጽድቂ ይመርሐኒ። በትርኻን ምርኵስካን የጸናንዓኒ እየን። ንስኻ ምሳይ ኢኻ እሞ፣ ብሩባ ሩባ ደብረ ሞት እኳ እንተ ኸድኩ፣ ክፉእ ኣይፈርህን እየ። ንስኻ ኣብ ቅድሚ ገጽ ጸላእተይ መኣዲ ትሠርዓለይ፣ ንርእሰይ ብዘይቲ ትለኽዮ፣ ጽዋኣይ መሊኡ ይጅርብርብ ኣሎ። ብሓቂ ሣህልን ምሕረትን ብኵሉ ዕድመይ ኪስዕባኒ እየን። ኣብ ቤት እግዚኣብሔር ድማ ንዘለዓለም ክነብር እየ። ሃሌ ሉያ። ምስጋና ንኣብ ንወልድ ንመንፈስ ቅዱስ፣ ሎምን ኵሉ ሳዕን ንዘለዓለመ ዓለም። ኣሜን። ኦ ክርስቶስ ኣምላኽና፣ ናይ ብሓቂ ጐይታና፣ ኣብ ቃና ናይ ገሊላ ምስ ጸውዑኻ ናብ መርዓ ዝኸድካ እሞ ዝባረኽካሎም፣ ነቲ ማይ እውን ናብ ወይኒ ዝለወጥካዮ፣ ነዚ ኣብ ቅድሜኻ ዝቐረበ ወይኒ ከምኡ ግበሮ። ሕጂ እውን ባርኮ፣ ኣንጽሃዮ፣ ኵሉ ሳዕ ንህይወት ነፍስናን ሥጋናን መንፈስናን ይኹን። ኦ ኣብ ወልድ መንፈስ ቅዱስ ምሳና ኹን። ወይን ደስታን ሓጐስን ምላእ፣ ንሠናይ ነገርን ንህይወትን ንመድኃኒትን ንስርየተ ኃጢኣትን ንልቦናን ንፈውስን ንምኽሪ መንፈስ ቅዱስ እውን ይኹን፣ ሎምን ኵሉ ሳዕን ንዘለዓለመ ዓለም። ብሓቂ ሰብ ዝኾንካ ካብ ክቡር ደምካ ንሰትዩ ንጹሕን ጥዑምን በረኸትን ይኹን። ኣሜን። ኵሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋህድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ኵልና መጸናንዕን መንጽህን ዝኾነ መንፈስ ቅዱስ እውን ብሩኽ እዩ። ኣሜን። ኵሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋህድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ኵልና መጸናንዕን መንጽህን ዝኾነ መንፈስ ቅዱስ እውን ብሩኽ እዩ። ኣሜን። ዘለዓለም ማዕረ ንዝኾኑ ንሥሉስ ቅዱስ ኣብ ወልድ መንፈስ ቅዱስ ክብርን ምስጋናን ይግባእ፣ ሎምን ኵሉ ሳዕን ንዘለዓለመ ዓለም። ኣቦታተይን ኣሕዋተይን ምእንታይን ምእንቲ እዚ መስዋዕቲ እዝን ጸልዩ። እግዚኣብሔር ዝለመንካዮ ኵሉ ይስማዕኻ። ናይቲ በዅሪ ክርስቶስ ካህናት ዝኾኑ ናይ ካህን መልከ ጼዴቅን ኣሮንን ዘካርያስን መስዋዕቲ ዝተቐበለ መስዋዕትኻን ቍርባንካን ይቀበለልካ። ኦ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፈቃድካ በከመ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር፣ ኣብ ፈተና ኣይተእትወና። መንግሥትን ሓይልን ክብርን ዘለዓለም ናትካ እዩ። ኣሜን። ኦ ኣዴና ቅድስት ድንግል ማርያም፣ ናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ሕሊናኺ ድንግል ኢኺ፣ ሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ። ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ። ሓጢኣትና ክሓድገልና ናብ ፍቑር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ኣቦይ ቀሲስ፣ ብቅድስቲ ጸሎትካ ዘክረኒ። እግዚኣብሔር ዝለመንካዮ ኵሉ ይስማዕኻ። ናይ በዅሪ ቤተ ክርስቲያኑ ካህናት ዝኾኑ መልከ ጼዴቅን ኣሮን ዘካርያስን መስዋዕቲ ከም ዝተቐበለ መስዋዕት ቍርባንካን ብቡሩህ ገጹ ይቀበለልካ። ኦ ጐይታ ከተድሕነኒ ሥመር። ኦ ጐይታ ከተድሕነኒ ሥመር። ኦ ጐይታ ከተድሕነኒ ሥመር። ኦ ጐይታ ከተድሕነኒ ሥመር። ሓንሳብ ኣብ ዘዘለናዮ ብፍርሃት እግዚኣብሔር ጸጥ ኢልና ንቁም። አሐዱ አብ። አሐዱ ወወልድ ቅዱስ። አሐዱ ውእቱ መንፈስ ቅዱስ። በአማን አብ ቅዱስ፣ በአማን ወልድ ቅዱስ፣ በአማን ውእቱ መንፈስ ቅዱስ። ለእግዚአብሔር ኵልክሙ አሕዛብ። ወይሴብሕዎ ኵሎሙ ሕዝብ። ጸንዐት ምሕረቱ ላዕሌነ። ቅዱስ ለእግዚአብሔር ይሄሉ። ለአብ ወወልድ ወመንፈስ ቅዱስ። ስብሐት ለአብ ወወልድ ወመንፈስ ቅዱስ። ወዘልፈኒ። ይእዜኒ ለዓለመ ዓለም አሜን። ሃሌ ወለዓለመ ዓለም አሜን። ሃሌሉያ። ለጸሎት። እግዚኦ ተሣሃለነ። አመ። ለኵልክሙ። ምስለ መንፈስከ። አአኵቶ ለገባሬ ሠናያት ላዕሌነ እግዚአብሔር መሐሪ። ሠናይ ነገር ንዝገበረልና ይቕረ በሃሊ እግዚኣብሔር ኣቦኡን ጐይታናን ኣምላኽናን መድሓኒናን ኢየሱስ ክርስቶስ ነመስግኖ ኣሎና። ሰዊሩናን ረዲኡናን እዩ። ሓልዩናን ኣቕሪቡናን ተቐቢሉናን እዩ። ተማዕቂቡናን ኣጽኒዑና ክሳዕ እዛ ሰዓት እዚኣ እውን ኣብጺሑና እዩ። ሕጂ እውን በዛ ቅድስቲ ዕለት እዚኣን ብኵሉ ዘመን ህይወትናን ብፍጹም ሰላም ክሕልወና ኣኃዜ ኵሉ እግዚኣብሔር ኣምላክነ። ኦ ጐይታና እግዚኣብሔር ኵሉ እትሕዝ ኣቦኡን ጐይታናን ኣምላኽናን መድሓኒናን ኢየሱስ ክርስቶስ ልዕሊ ኵሉ ግብርን ምእንቲ ኵሉ ግብርን ኣብ ውሽጢ ኵሉ ግብርን ነመስግነካ ኣለና። ስለ ዝሰወርካናን ዝረዳእኻናን ዝሓለኻናን ናባኻ እውን ስለ ዘቕረብካናን ዝተቐበልካናን ስለ ዘዕቈብካናን ዘጽናዕካናን ክሳዕ እዛ ሰዓት እዚኣ እውን ስለ ዘብጻሕካና ነመስግነካ ኣሎና። ፍሡሕ ወጽቡቅ ከመ ይምሐረነ እግዚአብሔር ወይሣሀል ላዕሌነ ወይትወከፍ ጸሎተ ወስእለተ እምነ ቅዱሳኒሁ በእንቲአነ በዘይሤኒ ኵሎ ጊዜ ይረስየነ ድልዋነ ከመ ንንሣእ እምሱታፌ ምስጢር ቡሩክ ወይስረይ ለነ ኃጣውእ። ኪርያላይሶን። መፍቀሪ ሰብእ ስለዚ ንልምነካ ኣለና። ካብ ምሕረትካ እውን ንደሊ ኣለና። ነዛ ቅድስቲ ዕለት እዚኣን ኵሉ ዘመን ህይወትናን ንኣኻ ብምፍራህ ብፍጹም ሰላም ክንፍጽም ሃበና። ኵሉ ቅንኣትን ኵሉ መከራን ሕቡእን ግሁድን ዝኾነ ኵሉ ግብሪ ሰይጣንን ምኽሪ ክፉኣት ሰባትን ምልዓል ጸላእን ኦ ጐይታ ካባይ ኣርሕቕ። ኣሜን። ካብ ኵሉ ህዝብኻ እውን ኣርሕቕ። ካብ ዙርያ እዚ ቅዱስ ቦታ እዚ እውን ኣርሕቕ። ዝጥዕምን ዝሓይሽን ኣዝዘልና። ተመን ከርቢትን ኵሉ ሓይሊ ጸላእን ክንረግጽ ስልጣን ዝሃብካና ንስኻ ኢኻ እሞ ካብ ኵሉ ክፉእ ኣድሕነና። ባልሓና እምበር ናብ ፈተና ኣይተእትወና። ሓደ ወድኻ ጐይታናን ኣምላኽናን መድሓኒናን ኢየሱስ ክርስቶስ ምእንቲ ፍቕሪ ሰብ ኢሉ ብዝገበሮ ምሕረትን ይቕረታን ምሳኻ ማዕረ መሕዊ ዝኾነ መንፈስ ቅዱስን ምስጋናን ክብርን ጽንዓትን ብኡ ዘሎካ ሎምን ኵሉ ሳዕን ንዘለዓለም ዓለም። ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ዘየሐድስ ኵሉ ዝኃዘ እግዚአብሔር ኣቦ ንጐይታናን ኣምላኽናን መድኃኒናን ኢየሱስ ክርስቶስ ንልምን ኣሎና። ልዕሊ ኵሉ ኣብ ዝኾነት ሓንቲ ቅድስት ቤተ ክርስቲያን ምእንቲ እቶም መባእን መሥዋዕትን ቀዳምያትን ዐሥራትን ናይ መዘከርታ ምስጋና ብዙኅን ውሑድን ኅቡእን ግሁድን ዘቕርቡ ክህቡና ዝደለዩ ዝህብዎ ዘይብሎም ድሌቶም ኣብ መንግሥተ ሰማያት ይቀበለሎም። ንኵሉ ግብረ በረከት ሥልጣን ዘለዎ ዘለኵሉ ግብረ በረከት ሥልጣን ቦቱ እግዚአብሔር አምላክነ። ጸልዩ በእንተ እለ ያበውኡ መባአ። ተወከፍ መባኦሙ ለአበው ወተወከፍ መባኦነ ለአኃት ለነኒ ተወከፍ መባአነ ወቍርባነነ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ጐይታ ኢየሱስ ክርስቶስ ምስ ቀዳማይ ኣብ ሓደ ዝኾንካ ንጹሕ ናይ ኣብ ቃል ናይ መሕወዪ መንፈስ ቅዱስ እውን ቃል ካብ ሰማያት ዝወረድካ ናይ ሕይወት ኅብስቲ ንስኻ ኢኻ። ምእንቲ ድኅነት ዓለም ነውሪ ዘይብሉ መሥዋዕቲ ከም ትኸውን ኣቐዲምካ ነጊርካ ኢኻ። ሕጂ ኸኣ ካብ ሕያውነትካ ሠናያት ልምን ንምሕጸን ኣለና። ኦ መፍቀሬ ሰብእ፣ ኣብዚ ናትካ መንፈሳዊ ታቦት ዘንበርናዮ ናብዚ ኅብስቲ እዝን ናብዚ ጽዋዕ እዝን ገጽካ ርኢ። ነዚ ኅብስቲ እዚ ባርኮ፣ ነዚ ጽዋዕ እዚ እውን ቀድሶ፣ ንኽልቲኦም እውን ኣንጽሃዮም። ነዚ ኅብስቲ እዚ ሕንጻኻ ክኸውን ለውጦ፣ ኣብዚ ጽዋዕ እዚ ዝተቐድሐ ወይኒ እውን ክቡር ደምካ ይኹን። ንኹላትና ንምድሓን ነፍስናን ሥጋናን መንፈስናን ዕሩግን ፈውስን ይኹን። ኦ ክርስቶስ ኣምላኽና፣ ንጉሥ ኵልና ንስኻ ኢኻ እሞ ልዑል ምስጋናን ክብርን ስግደትን ንኣኻ ነቕርብ ኣለና። ሰማያዊ ምስ ዝኾነ ኣቦኻን ምሳኻ ማዕረ መሕወዪ ምስ ዝኾነ መንፈስ ቅዱስን ምስጋናን ምሳኻ ማዕረ ምስ ዝኾነ መንፈስ ቅዱስን ሎምን ኵሉ ሳዕን ንዘለዓለም ዓለም። በኣምሳል ሠለስተ መዓልትን ሠለስተ ለይትን ዝነበርካሉ መቓብር ኣብዚ ብሩኽ ጻሕሊ እዚ ኣንቢርና ኣለና እሞ፣ ነእዳዎም ሥጋኻ ከም ዝገነዙ፣ ከም ኣእዳው ዮሴፍን ኒቆዲሞስን ግበሮም። ብኡ ቅሳነትን ዕረፍትን ክብርን ካብ ኣብን ወልድን መንፈስ ቅዱስን ረኺቦም እዮም እሞ፣ ሎምን ኵሉ ሳዕን ንዘለዓለም ዓለም። ትእዛዝ ናይ ኣቦታትና ሐዋርያት። ሰብእ ሌሊት ጻዩ ጓሉ ዝኾነ ይኹን ኣብ ልቡ ቂምን በቀልን ቅንኣትን ጽልእን ኣየሕድር። ስግዱ ለእግዚአብሔር በፍርሃት። እግዚኦ ንሰግድ ወንሴብሐከ። ኦ ጐይታ ኢየሱስ ክርስቶስ፣ ናይ እግዚኣብሔር ኣብ ቃል መሕወይትን መድኃኒትን ዝኾነት መከራ መስቀልካ ካባና ናይ ኃጢኣት ማእሰርቲ ዝበተኽካ፣ ቅዱሳን ዝኾኑ ደቀ መዛሙርትኻ፣ ንጹሓን ዝኾኑ ኣገልገልትኻ ሐዋርያት ኡፍ ኢልካ መንፈስ ቅዱስ ዘሕደርካሎም፣ መንፈስ ቅዱስ ተቐበሉ፣ ዝሓደግኩምሎም ኃጢኣቶም ክሕደገሎም እዩ፣ ዘይሓደግኩምሎም ግና ኃጢኣቶም ኣይክሕደገሎምን እዩ እውን ዝበልካዮም፣ ሕጂ እውን ኣብዛ ቅድስት ቤተ ክርስቲያንካ ኩሉ ግዜ ናይ ክህነት ሥልጣን ሥራሕ ንዝሰርሑ ንጹሓን ኣገልገልትኻ ኣብዚ ዓለም እዚ ኃጢኣት ከስተስርዩ፣ ኩሉ ማእሰርቲ ዓመፃ ክፈትሑን ክኣስሩን፣ ኦ ጐይታ፣ ንስኻ ሥልጣን ክህነት ሂብካ ኢኻ። ሕጂ ኸኣ ኦ መፍቀሬ ሰብእ፣ ካብ ምሕረትካ ንልምን ኣሎና። ምእንቲ እዞም ባሮትካ ሰብኡትን ኣንስትን፣ ኣቦታተይን ኣሕዋተይን ኣሓተይን፣ ምእንታይ ምእንቲ ድኹም ዝኾንኩ ኣገልጋሊኻ እውን ኣብ ቅድሚ መሠዊእኻ ርእሶም ኣድኒኖም ዘለዉ ኩሎም ምእመናንን ምእመናትን ንልምነካ ኣሎና። መንገዲ ምሕረት ጽረገልና፣ ኩሉ ማእሰርቲ ኃጢኣትና ቁረጸልና። ኦ ጐይታ፣ ፈሊጥና ብድፍረት፣ ከይፈለጥና ብስሕተት፣ ብተንኰል ኮነ ብኽፍኣት ልቢ፣ ብግብሪ ኮነ ብምዝራብ ወይ ከዓ ፍልጠት ብምስኣን እንተበደልናካ፣ ናይ ሰብ ድኻም ትፈልጥ ኢኻ እሞ፣ ኦ ለዋህ መፍቀሪ ሰብ ጐይታ ኵሉ ፍጥረት፣ ናይ ኃጢኣትና ስርየት ሃበና፣ ባርኸና፣ ቀድሰና፣ ነጻ ግበረና፣ ንኵሉ ሕዝብኻ እውን ፍትሓዮ። ነፍሳተ አግበርቲከ ወአእማቲከ። ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን። ፍርሃት ስምካ ምልኣና፣ ቅዱስ ፈቓድካ ብምፍጻም ኣጽንዓና። ኦ ለዋህ ጐይታናን ኣምላኽናን መድኃኒናን ኢየሱስ ክርስቶስ ንስኻ ኢኻ እሞ፣ ምስጋናን ክብርን ንዓኻ ነቕርብ ኣሎና። ሰማያዊ ምስ ዝኾነ ኄር ኣቦኻ፣ ምሳኻ ማዕረን መሕወይን ምስ ዝኾነ መንፈስ ቅዱስን ሎምን ኵሉ ሳዕን ንዘለዓለም ዓለምን። ምእንቲ ቅዱሳን እግዚኣብሔር ብምሕረቱ ስሙራት ክገብረና፣ ምእንት'ዚ ሓድነት ሥጋኡን ደሙን ንለምን። ኣሜን። ኦ ጐይታ ይቕረ በለልና። ናቱ እምነት ብንጹሕ ክንሕሉ ክህበና፣ ምእንቲ ሃይማኖትና ንለምን። ኣሜን። ኦ ጐይታ ይቕረ በለልና። ክሳብ መፈጸምታና ብኅብረት መንፈስ ቅዱስ ክህልወና፣ ምእንቲ ማኅበርና ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ኣብ ኵሉ መከራና ፍጹም ትዕግሥትን ጽንዓትን ክህበና፣ ምእንቲ ትዕግሥቲ ነፍሳትና ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ምስኦም ምእንቲ ክቈጽረና፣ ምእንቲ ቅዱሳን ሰማዕታት ንለምን። ኣሜን። ኦ ጐይታ ይቕረ በለልና። ንሳቶም ከም ዘሥመርዎ ንሕና እውን ከነሥምሮ እግዚኣብሔር ምእንቲ ክህበና፣ ዕድሎም እውን ክኸፍለና፣ ምእንቲ ልኡኻት ሐዋርያት ንለምን። ኣሜን። ኦ ጐይታ ይቕረ በለልና። እቲ ናቶም ሰማዕትነት ክንፍጽም እግዚኣብሔር ክህበና፣ ምእንቲ ቅዱሳን ሰማዕታት ንለምን። ኣሜን። ኦ ጐይታ ይቕረ በለልና። ብንጹሕ ልቦና ናይ ሃይማኖት ቃል ብዘይ ጕድለት ከቃንዑ ንቤተ ክርስቲያን ኣገልገልታ ንሳቶም እዮም እሞ፣ እግዚኣብሔር ነፍሲ ኣቡነ እንጦንዮስ ከዕርፍ ንብፁዕ ጳጳስና ኣባ መቃርዮስ ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ናይ ክህነት ሥልጣን ካባቶም ከየርሓቀ ትግሃትን ፍርሃቱን ክሳዕ መፈጸምታ ክህቦም ጻማኦም ድማ ክቕበል ምእንቲ ቀሳውስቲ ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ፍጹም ቅልጥፍና ክህቦም ብንጽሕና ክቐርቡን ጻማኦምን ፍቕሮምን ክዝክር ምእንቲ ዲያቆናት ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ድሌት እምነቶም ክፍጽሙ ትግሃት ክህቦም ምእንቲ ተረዳእቲ ዲያቆናት፣ ኣንበብትን መዘምራንን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ልማኖኣን ክሰምዕን ዝኣዘዘ ጸጋ መንፈስ ቅዱስ ኣብ ልበን ከሕድርን ጻማአን ክቕበልን ምእንቲ መበለታትን ረዳኢ ዘይብለንን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ኣክሊል ድንግልና ክህቦም ንእግዚኣብሔር ውሉድን ኣዋልድን ክኾኑ ጻማኦም ድማ ክቕበል ምእንቲ ደናግል ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ዓስቢ ትዕግሥቶም ክህቦም ምእንቲ ዕጉሣት ሰባት ንለምን። ኣሜን። ኦ ጐይታ ይቕረ በለልና። ብንጽሕና ኮይኖም ክሕልዉ እግዚኣብሔር ፍጹም ሃይማኖት ክህቦም ምእንቲ ሕዝባውያንን ምእመናንን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ሠናይ ዕድልን ኃጢኣት ንምስትስራይ ካልኣይ ምውላድ ንዝረኽብሉ ጥምቀት ክህቦም ብማኅተም ቅድስት ሥላሴ ክሓትሞምን ምእንቲ ንኡሰ ክርስቲያን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ኣብ መዋእሉ ብዙኅ ሰላም ክህቦም ምእንቲ መፍቀሬ ኣምላክ መራሕ ሃገርና ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ፍርሃቱን ጥበቡን ክህቦም ምእንቲ መኳንንትን ሰበ ሥልጣንን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ንነፍሲ ወከፍ ዝጥዕሞን ዝሕሾን ድሌቱ ኣቐዲሙ ክሓስበሉን ክሓልየሉን ምእንቲ ኵሉ ዓለም ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ብመንገዲ የማን ክመርሖም ናብ መሕደሪኦም ከኣ ብሰላም ምእንቲ ክመልሶም ምእንቲ ብባሕርን ብየብስን ብኣየርን ዝነግዱ ሰባት ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ነናይ ዕለቱ ሲሳዮም ክሠርዓሎም ምእንቲ ጥሙያትን ጽሙኣትን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ፈጺሙ ክረዳድኦም ምእንቲ ሕዙናትን ድውያትን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ካብ ማእሰርቶም ምእንቲ ክፈትሖም ምእንቲ እሱራት ንለምን። ኣሜን። ኦ ጐይታ ይቕረ በለልና። እግዚአብሔር ነናብ ሃገሮም ክመልሶም ምእንቲ ምሩካት ንለምን። ኣሜን። ኦ ጐይታ ይቕረ በለልና። እግዚአብሔር ትዕግሥትን ቅኑዕ ትምህርትን ክህቦም ፍጹም ዋጋ ጻማኦም ክኸፍሎም ምእንቲ ዝተሰዱ ሰባት ንለምን። ኣሜን። ኦ ጐይታ ይቕረ በለልና። እግዚአብሔር ብቕልጡፍ ክፍውሶም ምሕረቱን ጸጋኡን ክልእከሎም ምእንቲ ሕሙማትን ድውያትን ንለምን። ኣሜን። ኦ ጐይታ ይቕረ በለልና። እግዚአብሔር ናይ ዕረፍቲ ቦታ ክህቦም ምእንቲ እቶም ካብ ቅድስት ቤተ ክርስቲያን ዝሞቱ ሰባት ንለምን። ኣሜን። ኦ ጐይታ ይቕረ በለልና። እግዚአብሔር በደሎም ከይሓሰበ ካብ ቍጥዓኡ ናብ ምሕረቱ ተመሊሱ ፍጹም ዕረፍቲ ክህቦም ምእንቲ ዝበደሉ ኣቦታትና፣ ኣዴታትናን ኣሕዋትናን ኣሓትናን ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ዝናም ኣብ ዘድልዮ ቦታ ክዝንም ምእንቲ ዝናም ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ንኣፍላግ ክሳዕ ወሰኖምን ዓቕሞምን ክመልእ ምእንቲ ማያት ኣፍላግ ንለምን። ኣሜን። ኦ ጐይታ ይቕረ በለልና። እግዚኣብሔር ንምድሪ ዝዝራእን ዝዕጸድን ክህባ ምእንቲ ፍረ ምድርን ነዞም በረከቱ እንልምን ዘሎና ዓይነ ልቦናና ኣብሪሁ ብመንፈስ ሰላምን ፍቕርን ክጸምደናን ዝለመናዮ ምእንቲ ክሰምዓና ናብ እግዚኣብሔር ኣምላኽና ቀሪብና ንለምን። ኣሜን። ኦ ጐይታ ይቕረ በለልና። እምበኣር ብመንፈስ ቅዱስ ንተንሥእ ለቢምና ብጸግኡ ክንዓቢ ብስሙ እውን ክንምካሕ ኣብ መሠረት ነቢያትን ሐዋርያትን ክንህነጽ ጸሎትና ሰሚዑ ክቕበል ንእግዚኣብሔር ኣምላኽና ቀሪብና ንለምኖ። ተንሥእ ለጸሎት። እግዚኦ ተሣሃለነ። ሰላም ለኵልክሙ። ለመንፈስከ። ንስግድ ለአብ ወወልድ ወመንፈስ ቅዱስ ዘሠለስቱ አሐዱ። ስግድ ለአብ ወወልድ ወመንፈስ ቅዱስ ዘሠለስቱ አሐዱ። ስግድ። ለአብ ወወልድ ወመንፈስ ቅዱስ ዘሠለስቱ አሐዱ። ሰላም። ቅድስት ቤተ ክርስቲያን ማኅደረ መለኮት። ሊለነ። ድንግል ማርያም ወላዲተ አምላክ። ውእቱ። ማዕጠንት ዘወርቅ እንተ ጾርኪ በእሳት። ብሩክ ዘነሥአ እመቅደስ ዘይሰሪ ኃጢአተ ወይደመስስ ጌጋየ ዝውእቱ ዘእግዚአብሔር ቃል ዘተሰብአ እምኔኪ። ዘአዕረገ ለአቡሁ ርእሶ ዕጣነ ወመሥዋዕተ ሥሙረ ንሰግድ ክርስቶስ ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ። እስመ መጻእከ ወአድኀንከነ። ኦ እግዚኣብሔር ኣምላኽና፣ ቀደም ብኢድ ባርያኻ ኢያሱ ወዲ ነዌ ቀጽረ ኢያሪኮ ከም ዘፍረስካ፣ ከምኡ ብኣይ ብቓል ባርያኻ ቀጽሪ ሓጢኣተይን ሓጢኣት ኩሉ ህዝብኻን ኣፍርስ። መልኣኽና ኣብኣ ኣትዩ ኣብ ቅድሚኣ ደው ኢሉ፣ ኦ ምልእተ ጸጋ ተሓጐሲ፣ ተሓጐሲ ባህ በልኪ በላ። እግዚኣብሔር ምሳኺ እዩ። ንስኺ ካብ ኣንስቲ ብርኽቲ ኢኺ። ፍረ ከርሥኺ ብሩኽ እዩ። ክርስቶስ ወድኺ ለምንልና። ሓጢኣትና ሓድገልና። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ኦ ኣቦይ ቀሲስ ብቅድስት ጸሎትካ ዘክረኒ። እግዚኣብሔር ንክህነትካ መስዋዕትኻን መዓዛ ዕጣንካን ብጽድቂ ይሓሉ። ናይቶም በኹሪ ናይ ቤተ ክርስቲያን ክርስቶስ ዘለዉ መስዋዕቲ መልከ ጼዴቅን ዕጣነ ኣሮንን ዘካርያስን ከም ዝተቐበለ ይቀበለልካ። ይፍትው። ኦ ኣቦይ ቀሲስ ብቅድስት ጸሎትካ ዘክረኒ። እግዚኣብሔር መስዋዕትኻ የምእዝ፣ መዓዛ ዕጣን ክህነትካ ከኣ ብጽድቂ ይሓሉ። ናይቶም ኣብ በኹሪ ቤተ ክርስቲያን ክርስቶስ ዘለዉ መስዋዕቲ መልከ ጼዴቅን ዕጣነ ኣሮንን ዘካርያስን ከም ተቐበለ ይቀበለልካ። ይፍትው። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ዕሩይ ሥሉስ ኵለ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ኵሉ ንጐይታናን መድኃኒናን ኢየሱስ ክርስቶስ ዘየፍቅሮን ብክልተ ወገን ድንግል ማኅደር ካብ ዝኾነት ቅድስት ድንግል ማርያም ምውላዱ ዘይኣምን ዝበለን ጳውሎስ ከም ዝበሎን ክሳዕ እቲ ሓድሽ ምጽኣት ጐይታ ፍሉይ ይኹን። መልእኽቲ ጳውሎስ ናብ ሰብ ዕብራውያን ምዕራፍ 13 ካብ ፍቕዲ 16 ክሳብ ፍጻሜ። ንኣምላኽ ከምዚ ዝኣመሰለ መስዋዕቲ ኣዝዩ እዩ ዘሐጉሶ እሞ፣ ሠናይ ምግባርን ዘለኩም ምስ ካልኦት ምምቓል ኣይትረስዑ። ንመራሕትኹም ተኣዘዝዎምን ተገዝእዎምን። ንሳቶም ከምቲ ጸብጻብ ዝህብ ነቒሖም ይሕልዉኹም ኣለዉ። ስለዚ ነዚ ብጓሂ እንተ ገበርዎ ንኣኻትኩም ኣይጠቕመኩምን እዩ እሞ፣ ተሓጒሶም ከም ዝገብርዎ ግበሩ። ቅኑዕ ሕሊና ከም ዘሎና ርግጸኛታት ኢና። ኣብ ኩሉ ጽቡቕ ንምግባር እውን ድላይ ኣሎና። ስለዚ ጸልዩልና። ኣውራ ግና ከም ብሓድሽ ናባኻትኩም ምእንቲ ቀልጢፈ ክምለስ ክትጽልዩ እልምነኩም ኣለኹ። እቲ ሰላም ዝህብ ኣምላኽ ብደም እቲ ናይ ዘለኣለም ኪዳን ገይሩ ንጐይታና ኢየሱስ ካብ ሞት ብምትንሳእ ዓቢ ጓሳ ኣባጊዕ ዝገበሮ፣ ፍቓዱ ምእንቲ ክትፍጽሙ ብሠናይ ግብሪ ዘበለ ኩሉ የዕጥቕኩም። ብኢየሱስ ክርስቶስ ከኣ ከምቲ ንእኡ ባህ ዘብሎን ገይሩ ኣባና ይዕየ። ንእኡ ካብ ዘለኣለም ንዘለኣለም ክብሪ ይኹኖ። ኣሜን። ኣቱም ኣሕዋተይ፣ ነዚ ኣሕጽር ኣቢለ ዝጽሕፈልኩም ዘለኹ ቃል ማዕዶ ብትዕግስቲ ክትቅበልዎ እልምነኩም ኣለኹ። ጢሞቴዎስ ሓውና ከም ዝተፈትሐ ፍለጡ። ንሱ ቀልጢፉ ናባይ እንተመጸ ኸኣ ብሓደ ኾንና ክንበጽሓኩም ኢና። ንኹሎም መራሕትኹም፣ ንኹሎም እቶም ቅዱሳንን ሰላም በልዎም። እቶም ካብ ጥልያ ዝኾኑ ሰላም ይብሉኹም ኣለዉ። ጸጋ ምስ ኩልኻትኩም ይኹን። እግዚአብሔር ልዑል ይባርክሽ ወይባርክ ጽላልኪ። እግዚአብሔር ይፍታ እምአሰራ። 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 እግዚአብሔር ልዑል ይባርክሽ። Hebrews chapter 13, verse 16 to the end. And do not forget to do good and to share with others, for with such sacrifices God is pleased. Obey your leaders and submit as their authority. They keep watch over you as men who must give an account. Obey them so that their work will be a joy, not a burden, for that would be no advantage to you. Pray for us. We are sure that we have a clear conscience and desire to live honorably in every way. I practically urge you to pray so that I may be restored to you soon. May the God of peace, who through the blood of eternal covenant brought back from the dead our Lord Jesus Christ, that great shepherd of the sheep, equip you with everything good for doing his will, and may he work in us what is pleasing to him. Through Jesus Christ, to whom be glory forever and ever. Amen. Brothers, I urge you to bear with my word of exhortation, for I have written you only a short letter. I want you to know that our brother Timothy has been released. If he arrives soon, I will come with him to see you. Greetings, all of your leaders, and all God's people. Those from Italy send you their greetings. Grace be with all of you. ናይ ኣብ በረኸት፣ ናይ ወልድ ፍቕሪ፣ ናይ መንፈስ ቅዱስ ሃብቲ ኣብ ቅድስት ጽርሐ ጽዮን ኣብ ልዕሊ ሓዋርያት ከም ዝወረደ፣ ከምኡ እውን ኣብ ልዕለይን ኣብ ልዕሊ ኩልኹምን ዕጽፍን ድርብን ኮይኑ ይውረድ። ቅዱስ ሐዋርያ ጳውሎስ ሠናየ መልእክት ፈዋሴ ድውያን ዘነሣእከ አክሊለ ሰዐር ወጸሊ በእንቲአነ ያድኅን ነፍሳቲነ በብዝኀ ሣህሉ ወምሕረቱ በእንተ ስሙ ቅዱስ። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ሓዋርያ ቅዱስ ጴጥሮስ ዝንገር ቃል እዚ እዩ። ጸግኡን በረኸቱን ምስ ኩላና ህዝበ ክርስቲያን ይኹን። ቀዳማይ ጴጥሮስ ምዕራፍ 2 ካብ 21 ክሳብ ፍጻሜ። ንስኻትኩም እውን ነዚ ኢኹም ዝተጸዋዕኩም። ክርስቶስ ድማ ኣሰር ኣሰሩ ምእንቲ ክትስዕቡ ኢሉ ምእንታኹም መከራ ተቐበለ፣ ኣርኣያ እውን ሓደገሎም። ንሱ ሓጢኣት ኣይገበረን፣ ሓሶት እውን ኣብ ኣፉ ኣይተረኽበን። ምስ ጸረፍዎ መሊሱ ኣይጸረፈን። መከራ ምስ ኣጽገብዎ ኸኣ ነቲ ብቕንዕና ዝፈርህ ኣምላኽ ደኣ ነገሩ ኣሕሊፉ ሃበ እምበር ኣየፈራርሀን። ካብ ሓጢኣት ርሒቕና ብጽድቂ ምእንቲ ክንነብር ንሱ ባዕሉ ንሓጢኣትና በቲ ኣብ መስቀል ዝተሸንከረ ሰብነቱ ጾሮ። ብቑስሉ ኢኹም ዝሓወኹም። ከመይ ከም ኣባግዕ ተባሪርኩም ጠፊእኩም ነበርኩም። ሕጂ ግና ናብቲ መጓሰኹም ሓላዊ ነፍሳትኩምን ተመሊስኩም ኣለኹም። 1 Peter chapter 2, verse 21 to the end. To this you were called, because Christ suffered for you, leaving you an example that you should follow in his steps. He committed no sin, and deceit was found in his mouth. When they hurled their insults at him, he did not retaliate. When he suffered, he made no threats. Instead, he entrusted himself to him who judges justly. He himself bore our sins in his body on the tree, so that we might die to sins and live for righteousness. By his wounds you have been healed, for you were like sheep going astray, but now you have returned to shepherd and overseer of your souls. ኣቱም ኣሕዋተየ፣ ዓለምን ፍትወቱን ኵሉ ኃላፊ እዩ እሞ፣ ነዛ ዓለም እዚኣን ኣብዛ ዓለም ንዘሎን ኣይትፍተውዎ። ቅዱስ ሥሉስ ዘኅቡር ላዕሌከ በእንተ ቅዱሳን ኅሩያን አርዳኢከ አዝዘነ በሣህልከ በእንተ ቅዱስ ስምከ። ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። መሠረት ሕጊ ካብ ዝኾኑ ካብ ንጹሓን ሐዋርያት ዝተረኸበ እዚ ዜና ግብረ ሐዋርያት እዩ። በረኸቶምን ጸሎቶምን ምስ ነፍሳት ወልደ ሚካኤል፣ ብርሃነ መስቀል፣ ተኽለ ሚካኤል፣ ወለተ ጽዮን ምስ ኵልና ሕዝበ ክርስቲያን ይኹን። ግብረ ሐዋርያት ምዕራፍ 15 ካብ ፍቕዲ 13 ክሳብ 22። ንሳቶም ስቕ ምስ በሉ ኸኣ ያዕቆብ ከምዚ ኢሉ መለሰ፣ ኣንቱም ኣሕዋትና ስምዑኒ። ኣምላኽ ካብ ኣህዛብ ንስሙ ህዝቢ ምእንቲ ኸውጽእ ቅድም ከመይ ከም ዝበጽሖም ስምዖን ኣዘንትዩ ኣሎ። ምስዚ ድማ እቲ ቃል ነቢያት ይሰማማዕ። ከምቲ እቶም ዝተረፉ ሰብን ስመይ ኣባታቶም እተጸውዐ ኵሎም ኣህዛብን ንጐይታ ምእንቲ ኽደልዩ ነታ ወዲቓ ዘላ ድንኳን ዳዊት ከም ብሓድሽ ክሰርሓ፣ ነቲ ዑናኣ ኽሕድሶ፣ ከም ብሓድሽ እውን ከቕንዖ እየ። እዚ ነገር እዚ ካብ ዘለኣለም ፈሊጡ ዝገበሮ ጐይታ ይብል ኣሎ ዝብል ጽሑፍ እዩ። ካብ ቀዳሞት ወለዶ ጀሚሩ ኣብ ቤት ጸሎቶም በብሰንበት ንሙሴ እናኣንበብዎ ኣብ ከተምኡ ዝሰብክዎ ዘለዉ እሞ ካብ ርኽሰት ጣዖት ዝሙትን ካብ ሕሉቕን ደምን ደኣ ይከልከሉ ንልኣኸሎም እምበር፣ ነቶም ካብ ኣህዛብ ናብ ኣምላኽ ዝምለሱ ዘለዉ ከይነኽብደሎም ይረኣየና ኣሎ። ሽዑ እቶም ሃዋርያትን ሽማግለታትን ምስ ብዘላ እታ ማሕበር ኮይኖም ምስ ጳውሎስን በርናባስን ናብ ኣንጾክያ ዝሰደድዎም ሰባት ካብ ኣብ መንጎኦም ዝሓርዩ ቅኑዕ ኮይኑ ተራእዮም። እቲ በርሳባ ዝበሃል ይሁዳ፣ ሲላስን ኣብ ማእከል ኣሕዋት ምርኡያት ዝነበሩ ሰባት ከኣ ለኣኹ። ናይ እግዚኣብሔር ቃል ዓበየ፣ መልአ፣ ተለዓለ። ኣብ ቅድስቲ ቤተ ክርስቲያኑ ኸኣ መሊኡ ተወሰኸ። ብጐይታ ዝኣምኑ ኸኣ በዝሑ። ናይ ጐይታ ምስጋና ንዘለኣለም ንዕኡ ይኹን፣ ኣሜን። ቅዱስ ቅዱስ ኣንተ ኣምላክ ኣብ ኣኃዜ ኵሉ። ቅዱስ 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 ኣንተ ወልድ ዋሕድ ዘኣንተ ቃለ አብ ሕያው። ቅዱስ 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 ኣንተ መንፈስ ቅዱስ ዘተአምር ኵሎ። እግዚኣብሔር ኣምላኽና መሥዋዕተ ኣቦና ኣብርሃም ተቐበልካ፣ ኣብ ክንዲ ይስሐቅ ወዱ በጃ ከም በግዕ ኣዳሊኻ ዘውረድካሉ፣ ኦ ጐይታ፣ ከም መሥዋዕትናን ዝመዓዛ ዕጣንናን ተቐበል። ኣብ ክንድኡ ድማ ብሣህልኻን ምሕረትካን ካብ ላዕሊ ለኣኸልና፣ ካብ ኵሉ ጨና ኃጢኣትና ንጹሓን ክንከውን ግበረና። ኦ መፍቀሪ ሰብእ ኣብ ቅድሚ ንጽህናኻ ምስጋና ከነገልግል ዝበቓዕና ግበረና። ብኵሉ ዘመን ሕይወትና ብሓቂ ብንጽህና ኮይንና ብደስታን ብሓጐስን ከነገልግል ኣብቅዓና። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ኦ ጐይታ፣ ካብ ወሰን ክሳዕ ወሰን ዓለም ዘላ ናይ ሓዋርያት ጉባኤ ዝኾነት ሰላም ሓንቲ ቅድስት ቤተ ክርስቲያን ክትዝክራ ንልምነካ ኣሎና። ምእንቲ ናይ ሓዋርያት ጉባኤ ዝኾነት ሰላም ሓንቲ ቤተ ክርስቲያን በእግዚአብሔር እውን ቅንዕቲ ዝኾነት ጸልዩ። ኣሜን። ኦ ጐይታ ይቕረ በለልና። ኦ ጐይታ፣ ነፍሲ ኣቡነ እንጦንዮስ ኣዕርፍ፣ ኣብ መንግሥተ ሰማይ ድማ ምስ ጻድቃን ኣሕድሮም። ሓላዊ ከም ዘይብለን ኣባጊዕ ከይንኸውን፣ መንጣሊ ተኹላ እውን ዲያብሎስ ከይበታትነና፣ ካባና እተፈልዩ መናፍቃን ድማ ከይሳለቑና፣ ኣብ ክንድኡ ርኅሩኅን ሓላውን ኣብ መንበሩ ኣንብረልና። ጸልዩ በእንተ ቅዱስ ኣባ እንጦንዮስ ፓትርያርክ ከመ ያዕርፍ እግዚእ ነፍሶ በሰላም ወይሢም ለነ ህየንቴሁ ኖላዌ ኄረ ወዐቃቤ ዲበ መንበሩ። ኣሜን። ኦ ጐይታ ይቕረ በለልና። ኦ ጐይታ፣ ንማሕበርና ዘክሮምን ባርኮምን፣ ቅድስትን ብፅዕትን ዝኾነት ብዘይ ምስንኻልን ብዘይ ምቁራጽን ፍቓድካ ክገብሩ ጸጋኻ ዓድሎም። ብቕንዕቲ ሃይማኖት ዘዕረፉ ኣቦታትናን ኣዴታትናን ኣሕዋትናን ኣሓትናን ዘክር። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ኦ ጐይታ፣ ንዓናን ንኣገልገልትኻን ብድሕሬና ንዝመጽእ ትውልድን ጸጋ ሃበና። ምእንቲ ማሕበርናን ሓለዋ ኵልናን ጸልዩ። ኣሜን። ኦ ጐይታ ይቕረ በለልና። ኦ ጐይታ ኣምላኸይ፣ ተንሥእ እሞ ጸላእትኻ ይበተኑ፣ ብሩኽን ቅዱስን ስምካ ዝጸልኡ ኵሎም ካብ ቅድሚ ገጽካ ይርሓቑ። ህዝብኻ ግና ኵሉ ግዜ ብበረኸት እልፍን ኣእላፋትን ትእልፊተ ኣእላፋትን ብሩኻት ይኹኑ። ብሓደ ወድኻ ምስኡን ምስ መንፈስ ቅዱስን ምስጋናን ስልጣንን ብኡ ዘሎካ ሎምን ኵሉ ሳዕን ንዘለዓለም ዓለም። ኣሜን። ንልምነልኪ ክብሪ ዝተመላእኺ ቅድስቲ ኵሉ ግዜ ድንግል ወላዲተ ኣምላክ ኣደ ክርስቶስ ደስ ይበልኪ። ደስ ይበልኪ። ኣዕርገልና፣ ጸሎትና ናብ ላዕሊ ናብ ፍቑር ወድኻ ኣዕርገልና። ኣሜን። ብርሃን ዝኾነ ክርስቶስ ኣምላኽና ዝወለድክልና ደስ ይበልኪ። ደስ ይበልኪ። ነፍሳትና ምሕረት ገብረልና፣ ሓጢኣትና ክሓድገልና ናብ ጐይታና ለምንልና። ኣሜን። ድንግል ማርያም ቅድስትን ንጽህትን ወላዲተ ኣምላክ ደስ ይበልኪ። ደስ ይበልኪ። ደቂ ሰብ እትልምኒ ሓጢኣትና ክሓድገልና ናብ ክርስቶስ ወድኺ ለምንልና። ኣሜን። ዝኾንኪ ኦ ንጽህቲ ድንግል ደስ ይበልኪ። ደስ ይበልኪ። ኣማንና ትምክሕቲ ዝኾንኪ ደስ ይበልኪ። ደስ ይበልኪ። ኣማኑኤል ኣምላኽና ዝወለድክልና ደስ ይበልኪ። ደስ ይበልኪ። ጐይታና ኢየሱስ ክርስቶስ ናይ ብሓቂ መተዓረቒ ዝኾንኪ ምሕረት ገይሩ ሓጢኣትና ምእንቲ ክሓድገልና ክትዝክርና ንልምነኪ ኣሎና። ኣሜን። ዝውእቱ ጊዜ ባርኮት ወዝውእቱ ጊዜ ዕጣን ኅሩይ ጊዜ ሰብሖቱ ለመድኃኒነ መፍቀሬ ሰብእ ክርስቶስ። ዕጣን ይእቲ ማርያም ዕጣን ውእቱ እስመ ዘውስተ ከርሣ ዘይትሜዐዝ እምኵሉ ዕጣን ዘወለደቶ መጽአ። ፈቱ ኢየሱስ ክርስቶስ ንዑ ንስግድ ሎቱ ወንዕብ ከመ ይስረይ ለነ ኃጣውኢነ። ተውህቦ ምሕረት ለሚካኤል ወብስራት ለገብርኤል ወሀብተ ሰማያት ለማርያም ድንግል። ተውህቦ ልቡና ለዳዊት ወጥበብ ለሰሎሞን ወቀነ ክብር ለሳሙኤል እስመ ውእቱ ዘይቀብእ ነገሥተ። ተውህቦ መራሑት ለአቡነ ጴጥሮስ ወድንግልና ለዮሐንስ ወመልእክት ለአቡነ ጳውሎስ እስመ ውእቱ ብርሃና ለቤተ ክርስቲያን። ይእቲ ይእቲ ማርያም እስመ ዘውስተ ከርሣ ዘይትሌዓል እምኵሉ ፍጡራን መጽአ ወተሠገወ ለማርያም ድንግል ንጽሕት ሠምራ አብ ወአሠገዋ ደብተራ ለማኅደረ ፍቁር ወልዱ። ሕግ ለሙሴ ወክህነት ለአሮን ወዕጣን ኅሩይ ዘካርያስ ካህን ለራስም ገብርዋ በከመ ነገረ እግዚእ ወአሮን ካህን በማእከላ ያዐርግ ዕጣነ። ይሰግድ ሎቱ ወኪሩቤል ይሰብሕዎ ይጸርሑ እንዘ ይብሉ ቅዱስ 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 እግዚአብሔር በአእላፍ ወክቡር ወውስተ ረበዋት። ውእቱ ዕጣን ወመድኃኒነ እስመ መጻእከ ወአድኀንከነ ተሣሃለነ። ቅዱስ እግዚአብሔር። ቅዱስ ኃያል ቅዱስ ዘይመውት ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት ዐቢይ ዮርዳኖስ ዘተጠምቀ አብ ዘይትመስገን ኦ እግዚአብሔር ዕረፍ ለነ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት ኣብ ሣልሳይ መዓልቲ ካብ ሙታን ተፈልየ ተንሥአ፣ ብምስጋና ናብ ሰማይ ዓረገ፣ ኣብ የማን ኣቦኡ ዝተቐመጠ፣ ንሕያዋንን ንሙታንን ክፈርድ ከም ብሓድሽ ክመጽእ እዩ። ምስጋና ንኣብ፣ ምስጋና ንወልድ፣ ምስጋና ንመንፈስ ቅዱስ ይኹን፣ ሎምን ኵሉ ሳዕን ንዘለዓለመ ዓለም። ኣሜን፣ ኣሜን። ይኩን ይኩነና። ቅዱስ ሥሉስ እግዚአብሔር ሕያው ተሣሃለነ እግዚኦ። ጸጋ ዘእግዚአብሔር የሃሉ ምስሌክሙ። ምስለ መንፈስከ። ርሆ ለአምላከ ይደውል። ላዕሌነ ልብክሙ። ብነ አበ እግዚአብሔር አቡነ ዘበሰማያት። አቡነ ዘበሰማያት። አቡነ ዘበሰማያት ኢታብአነ እግዚኦ ውስተ መንሱት። አብ ወሃቢ ብርሃን እዩ፣ ንኹሉ ዝኸውን ሓይሊ ዘለዎ፣ ንኹሉ ነፍሲ እውን ዝሕሉ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ህይወት ዝመርሕ ዘይሓልፍ ሓጎስ ዝህብ፣ ካብ መዓንቀፍቲ ጸልማት ዘውጻእካና፣ ዘይርከብ ብርሃን ከኣ ኣጸገኻና። ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና። ኩሉ ሳዕ ካብ ባሮቱ ዘይርሕቕ ምስኣቶም ዝነብር፣ ነታ ብምፍራህ ብምርዓድን እትልምኖ ነፍሲ ዘይጽንህን፣ ቅድሚ ሓሳብ ኩሉ ዝፈልጥ፣ ቅድሚ ሕልና ከኣ ዝምርምር፣ ከይለመንናዮ ዘድልየና ፈሊጡ ፍቓዱ ሂበና። ብዘይ ምጥርጣር ክንጽውዖ ከለና ዝሰምዓና ዘይምርመር ብርሃን ንጉሥ ሰራዊት ሰማያት እዩ። ናይቶም ሓዲሮም ዝነብር ሊቃነ መላእክት ምስጋና ማህሌት ሰማዒ እዩ። ኦ ጐይታ ንልምነካ ኣለና ስምዓና። ንዓኻ ነመስግንን ንዓኻ ንውድስን ንዓኻ ንባርኽን ኣለና። ብኣኻ ድማ ክንጸንዕ እምነት ዘየቋርጽ ቃል ሃበና። ኦ ጐይታ ንሕና ባሮትካ ነመስግነካ ኣሎና። ኦ ጐይታ ኢየሱስ ክርስቶስ፣ ለመናና ስምዓና። ንዓባሳት ካል፣ ንስዉራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጻማት መንጽሂ፣ ብሕማም ዝተታሕዙ መሕወዪ፣ ንጸማማት ፈውሲ ኾንካዮም። ንሞት ዘለፎ፣ ንጸልማት ከኣ ሳቐዮ ብርሃን ዝፈጠረ፣ ዘይዓርብ ፀሓይ፣ ዘይጠፍእ መብራህቲ እዩ። ኩሉ ሳዕ ኣብ ልዕሊ ቅዱሳኑ ዘብርህ ፀሓይ እዩ። ምዱብ ፍታው ኩሉ ስልማት ዓለም ዝፈጠረ እዩ። ሰብ ንምድሓን ተወሊድካ፣ ንኹሉ ተገለጽካ፣ ንነፍሲ ዝመለስካያ ንስኻ ኢኻ። ንኹሉ ድማ በብዘድልዮ ቀዲምካ ሓለኻ፣ ንመላእኽቲ ዝፈጠርካ ኣቦ ኩሉ ገጽ ዓለም ንምድሪ ዝፈጠርካያ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣብ ናብዚ ዓለም ዝተላእከ፣ እዚ ህላዌ እዚ ዘይበርስ ዘይምርመር እዩ፣ ዘይረአ መንፈስ እዩ። ነዚ ዘበሰርካና ንስኻ ምስጉን ኢኻ። ስምካ መስተንክር እዩ። ኦ ጐይታ፣ ምእንተዚ ንሕና ባሮትካ ነመስግነካ ኣሎና። ንዌድስ እግዚኦ። ጐይታ፣ ነዚ ቅዱስ ምስጋና ንሳልሳይ ግዜ ናባኻ ነቕርብ ኣለና። ዘይልወጥ ናትካ እምነት ሃብካና፣ ብእኡ ኸኣ ማእሰርቲ ሞት ክንስዕር ገበርካና። ካብ ሰብ መራሕቲ ኮን ነቶም ብኣኻ ዝኣምኑ ቅኑዕ ሕልና ዝሃብካ ንስኻ ኢኻ። ንኹሉ ሓይሊ ጸላኢ መንፈስ ክንረግጽ ሃብካና፣ ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና፣ ኣብ ማእከልና ኾንካ ድማ ዓረቕካና። ኦ ጐይታ፣ ነቶም ዝልምኑኻ ስምዓዮም። ኦ ጐይታ፣ እዞም እንልምነካ እውን ኣይንከሰስ፣ ኣብ ግዜ ክስስ ኣብ ልዕሊ ጸላኢና ደኣ ዓወት ይሃልወና፣ ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለም ስማዕ፣ ንመበለት ኣጸናንዕ፣ ዘኽታማት ከኣ ተቐበል፣ ብሓጢኣት ንርኹስ ባሮትካ ኣንጽህ፣ ንዓያሺ ኣለብም፣ ንጥፉኣት ምለስ፣ ኣብ ቤት ማእሰርቲ ንዘለዉ ኣድሕን። ኦ ጐይታናን ኣምላኽናን፣ ብሩኽ መንግስቲ ናትካ እዩ እሞ ንኹልና ጸግዒ ኩነና። እስመ ለከ እግዚኦ አምላክነ መንግሥት ብሩክ። አሜን። ይቤሉ መላእክተ ሰማይ በኪዳነ ቃሉ ወሥሉስ በአካሉ በአማኑኤል ስሙ በማርያም ወላዲቱ ይለመነና። ዕጣንና፣ ጸሎትና፣ መስዋዕትና፣ መዝሙርና ኩሉ ድማ ተቐበለልና። ተቐቢልካ ድማ ንስኻ እትኸብረሉ፣ ንዓና ድማ እግዚኣብሔር ኣምላኽና መወዳእታና ጸቢቑ ገጽካ እንርእየሉ ግበረልና። እዚ ንጅምሮ ዘለና ዓመት ድማ ጽቡቕ ምጅማር ግበረልና። ንሕና እንሕደሰሉ፣ ንሕና እንልወጠሉ፣ ተኣዘዝናዮ ንፍጽመሉ፣ ዘይገበርናዮ እንገብረሉ፣ ዝያዳ ኩሉ ናብ ሰማይ እንጥምተሉ ዘመን ግበረልና። ዘመን ክንቆጽር ዘይኮነስ እንታይ ደኣ ነቲ ዝሃብካና ግዜ ክንጥቀመሉ እዩ እሞ እግዚኣብሔር ኣምላኽና ተጠቀምቲ ግበረና። ህይወት ክንሓርየሉ፣ መገዲ ንስሓ ሒዝና ናብ ቅዱስ ስጋኻን ናብ ክቡር ደምካን ክንበቕዓሉ፣ ስለ ፍቕሪ ስለ ሰላም ድማ እግዚኣብሔር ኣምላኽና ክንጽዕተሉ ንስኻ ሓግዘና። ኩሉ ኩነታትና፣ ኩነታት ዓለም ዝልውጥ ዘመን ግበረልና። ነፍሳተ ኣግብርቲከ ወኣእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ኩሎም ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እናበልና ንጽውዓካ ኣለና። ስምካ ይቀደስ፣ መንግሥትካ ትምጻእ፣ ፈቃድካ ከመ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሀበና። ንሕና ንዝበደሉና በደሎም ምድርና ተጸናሕ ሕደገልና፣ ካብ ኩሉ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ሕሊናኺ ድንግል ኢኺ፣ ሥጋኺ እውን ድንግል ኢኺ። ኣደ እግዚኣብሔር ጎይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ሓድገልና፣ ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ስሉስ ቅዱስ መሐረነ። ስሉስ ቅዱስ መሐረነ። ስሉስ ቅዱስ ተሣሃለነ። መልአክ ኦ ድንግል ማርያም ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። ጸልይልናን ለምንልናን። ሓጢኣትና ሓድገልና። ኢየሱስ ክርስቶስ። ሓጢኣትና ምእንቲ ሓድገልና። ንኣብ ንወልድን መንፈስ ቅዱስ ክብርን ምስጋናን ይኹን ሎምን ኩሉ ሳዕን ንዘለዓለም ዓለም። ኣሜን። ለጸሎት። እግዚኦ ተሣሃለነ። ለኩልክሙ። ምስለ መንፈስከ። ጎይታና እግዚኣብሔር ኢየሱስ ክርስቶስ ኣምላኽና ንቅዱሳን ደቀ መዛሙርትኻን ንንጹሃን ሃዋርያትካን ነዚ ንስኻትኩም ትርእይዎ ዘለኹም ክርእዩ ብዙሓት ነቢያትን ጻድቃንን ደለዩ ግናኸ ኣይረኣዩን። ነዚ ንስኻትኩም ትሰምዑ ዘለኹም ክሰምዑ ደለዩ ግናኸ ኣይሰምዑን። ንዓታትኩም ግና ዝርእያ ዘሎ ኣዒንትኹምን ዝሰምዓ ዘሎ ኣእዛንኩም ዝጻትዮን ዘሎ ከም ንዓና እውን ከማታቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ጸልዩ በእንተ ወንጌል ቅዱስ። ጎይታ ካባኻ እንደልዮ ክንረክብ ኣብ እንጽልየሉን እንልምነሉን ግዜ ክንዝክሮም ዘክሩና ንዝበሉና ዘክር። ኦ እግዚኣብሔር ኣምላኽና ብሞት ንዝቐደሙና ኣዕርፎም፣ ደሓን ብቕልጡፍ ኣዕውዮም። ናይ ኩልና ህይወት፣ ናይ ኩልና ተስፋ፣ ናይ ኩልና መድሓኒት ናይ ኵልና መተንሥኢ ንስኻ ስለ ዝኾንካ ምስጋና ክሳዕ ኣርያም ነቕርብ ኣለና ንዘለዓለም ዓለም። ኖላዊሆሙ ለእስራኤል አጽምእ ዘይሬእዮሙ ከመ አባግዐ ዮሴፍ ዘይነብር ላዕለ ኪሩቤል ዐሠራየ። ኖላዊሆሙ ለእስራኤል አጽምእ ዘይሬእዮሙ ከመ አባግዐ ዮሴፍ ዘይነብር ላዕለ ኪሩቤል ዐሠራየ። ኖላዊሆሙ ለእስራኤል አጽምእ ዘይሬእዮሙ ከመ አባግዐ ዮሴፍ ዘይነብር ላዕለ ኪሩቤል ዐሠራየ። ኖላዊሆሙ ለእስራኤል አጽምእ ዘይሬእዮሙ ከመ አባግዐ ዮሴፍ ዘይነብር ላዕለ ኪሩቤል ዐሠራየ። ኖላዊሆሙ ለእስራኤል አጽምእ ዘይሬእዮሙ ከመ አባግዐ ዮሴፍ ዘይነብር ላዕለ ኪሩቤል ዐሠራየ። ኖላዊሆሙ ለእስራኤል አጽምእ ዘይሬእዮሙ ከመ አባግዐ ዮሴፍ ዘይነብር ላዕለ ኪሩቤል ዐሠራየ። እግዚኣብሔር ብኵሉ መንፈሳዊ በረኸት ንኵልና ይባርኸናን ይቀድሰናን። ናብ ቅድስት ቤተ ክርስቲያን ምእታውና ኵሉ ሳዕ በብጊዜኡን በብሰዓቱን ብምፍራህን ብምቅጥቃጥን ምስ ዘገልግልዎን ዘመስግንዎን መላእክቲ ኅብረት ዘለዎ ይግበረልና። ሎምን ኵሉ ሳዕን ንዘለዓለም ዓለም ኣሜን። ኦ እግዚኣብሔር ኣምላኽናን መድሓኒናን መፍቀሪ ሰብ፣ ንቅዱሳን ደቀ መዛሙርትኻን ንጹሓን ሃዋርያትካን ክሳዕ ወሰን ዓለም ዝሰደድካዮም ንስኻ ኢኻ። ናይ መንግሥትኻ ወንጌል ክምህሩን ክሰብኩን ኣብ ውሽጢ ህዝብኻ ዘሎ ኵሉ ደዌን ኵሉ ሕማምን ከሕውዩን ካብ ዓለም ኣቐዲሙ ዝነበረ ሕቡእ ምስጢርካን ዝለኣካዮም ንስኻ ኢኻ። ሕጂ ኸኣ ጐይታናን ኣምላኽናን ብርሃንካን ጽድቅኻን ለኣኸልና፣ ናይ ልብናን ናይ ሕልናናን ኣዒንቲ ኣብርሃልና፣ ቃል ቅዱስ ወንጌልካ ብጥብዓት ክንሰምዕ ዝበቓዕና ግበረና። ከም ዝሰማዕናዮ ክንሰርሕ እምበር ክንሰምዕ ጥራሕ ኣይኹን። ኣብ ክንዲ ሓደ 30፣ 60፣ 100 ሠናይ ፍረ ኣብ ህይወትና ክፈሪ ባርኸና። ናይ ህዝብኻ ኣበሳ ክትሓድግ፣ ንመንግሥተ ሰማያት እውን ተዳለና ክንከውን። ኩሉ ዝሓዘ እግዚኣብሔር ኣምላኽና ብሩኽ እዩ። ወልድ ዋህድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ወልድ ኣመስግንዎ። ጰራቅሊጦስ መንፈስ ቅዱስ እውን ብሩኽ እዩ። ንመንፈስ ቅዱስ ኣመስግንዎ። ሃሌሉያ። ቁሙ ወአጽምኡ ወንጌለ ቅዱሰ ዜናሁ ለእግዚእነ ወመድኃኒነ ኢየሱስ ክርስቶስ። እግዚአብሔር ምስለ ኵልክሙ። ምስለ መንፈስከ። ቅዱስ ዘሰበከ ዮሐንስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ። ኩሎ ግዜ ተፈሥሑ በእግዚአብሔር ዘረድአነ ወየብቦ ለአምላከ ያዕቆብ። ንሥኡ መዝሙረ ወሀቡ ክብሮ። መዝሙር። ብወንጌሉን ብቓሉን እግዚኣብሔር ይምርሓና። እቲ ንሰምዖ ቃል ኣምላኽ ከኣ ሰሚዕና ኣብ ግብሪ ከነውዕሎ እግዚኣብሔር ኣምላኽ ይደግፈና። ኣሜን። ነፍሳት ኣግበርቲሁ ወኣእማቲሁ እግዚኣብሔር ወልደ ሚካኤል፣ ብርሃነ መስቀል፣ ተስፋ ሚካኤል፣ ወለተ ጽዮን። እግዚኣብሔር ነፍሶም የዕርፍ። ንበል ኣቡነ ዘበሰማያት፣ ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትከ ትምጻእ፣ ፈቃድከ በከመ በሰማይ ከማሁ ድማ ኣብ ምድሪ ይኩን። ናይ ዕለት እንጌራና ንዘበደሉና በደሎም ከመ ዘኀደግናሎም በደለናን ኣበሳናን ኅድገልና፣ ካብ ክፉእ ኣድኅነና እምበር ኣብ ፈተና ኣይተእትወና፣ መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኣዴና ድንግል ማርያም፣ ናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንጽሕቲ ካብ ኣንስቲ ቡርኽቲ ኢኺ። ፍረ ማኅፀንኪ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ኃጢኣትና ንኽኃድገልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ነዓ ወንጌለ መንግሥት። መንግሥቱን ጽድቁን ዘወፈየኒ ኣወፈይኩከ። መንግሥተ ሰማያት ቀሪባ እያ እሞ እመኑን ተነስሑን። እዚ ቃል እዚ ናይ ጐይታናን መድሓኒናን ኢየሱስ ክርስቶስ እዩ። ንክብረ መንግሥቱ ንዘለዓለመ ዓለም ክብርን ምስጋናን ንዕኡ ይኹን። ወንጌለ ዮሃንስ ምዕራፍ 10 ካብ ቁጽሪ 1 ክሳብ 21። እቲ ደምበ ኣባጊዕ፣ እቲ ናብ ደምበ ኣባጊዕ ብኣፍ ደገ ዘይኣቱ፣ ብኻልእ ወገን ዝሓኩር ንሱ ሰራቕን ጕሒላን ከም ዝኾነ ብሓቂ ብሓቂ እብለኩም ኣለኹ። እቲ ብኣፍ ደገ ዝኣቱ ግና ንሱ ጓሳ ኣባጊዕ እዩ። ንዕኡ እቲ ሓላው ደገ ይኸፍተሉ፣ እተን ኣባጊዕ እውን ቃሉ ይሰምዓ። ነተን ኣባጊዑ ኸኣ በብስመን ጸዊዑ የውፍረን። ነተን ኣባጊዑ ምስ ኣውፈረን ድማ ቀቅድሚኤን ይኸይድ። እተን ኣባጊዕ እውን ድምፁ የለልያ እየን እሞ ይስዕባኦ። ድምፂ ካልእ ዘይፈልጣ ስለ ዝኾና፣ ንኻልእ ካብኡ ይገለባ እምበር ኣይስዕባኦን እየን። ኢየሱስ እዚ ምስላ እዚ መሰለሎም፣ ንሳቶም ግና ነቲ እተዛረቦም ኣየስተውዓልዎን። ሽዑ ኢየሱስ ከም ብሓድሽ በሎም፣ እቲ ደገ ኣባጊዕ ኣነ ከም ዝኾንኩ ብሓቂ ብሓቂ እብለኩም ኣለኹ። እቶም ቅድመይ ዝመጹ ኵላቶም ሰረቕትን ጓሓልትን እዮም፣ እተን ኣባጊዕ ግና ኣይሰምዖምን እየን። እቲ ደገ ኣነ እየ፣ ብኣይ ዝኣቱ ክድሕን፣ ክኣቱ ክወጽእ እውን መጓሰዪ ክረክብ እዩ። ሰራቒ ብጀካ ክሰርቕን ክሓርድን ከጥፍእን ኢሉ ኣይመጽእን እዩ። ኣነ ግና ህይወት ምስ ተረፋ ምእንቲ ክረኽባ እየ ዝመጻኹ። እቲ ሕያዋይ ጓሳ ኣነ እየ። እቲ ሕያዋይ ጓሳ ህይወቱ በጃ ኣባጊዑ የሕልፋ። እቲ በዓል ዓስቢ ግና ጓሳ ዘይኮነ፣ እተን ኣባጊዕ እውን ዘይጥሪቱ ተኹላ ክመጽእ ከሎ እንተረኣየ፣ ነተን ኣባጊዕ ሓዲግወን ይሃድም። እቲ ተኹላ ድማ ነተን ኣባጊዕ ይዛረፈን፣ ፋሕ እውን የብለን። በዓል ዓስቢ እዩ እሞ ይሃድም፣ ግዲ እተን ኣባጊዕ እውን የብሉን። ሕያዋይ ጓሳ ኣነ እየ። ነባጊዐይ ይፈልጠን፣ እተን ኣባጊዐይ እውን ይፈልጣኒ እየን። ከምቲ ኣቦ ንዓይ ዝፈልጠኒ፣ ኣነ እውን ነቦ እፈልጦ እየ። ንነፍሰይ ከኣ በጃ እተን ኣባጊዕ ኣሕልፋ። ካብዚ መጓሰ እዚ ዘይኮና ካልኦት ኣባጊዕ እውን ኣለዋኒ። ንዓታተን ድማ ከምጽአን እየ፣ ቃለይ እውን ክሰምዓ እየን። ሓደ መጓሰ ክኾና እየን፣ ጓሰአን እውን ሓደ። ኣነ ንነፍሰይ በጃ ከሕልፋ፣ መሊሰ እውን ክወስዳ እየ እሞ፣ ስለዚ ኣቦ የፍቅረኒ እዩ። ባዕለይ እየ በጃ ዘሕልፋ እምበር፣ ካባይ ዝወስዳ የልቦን። በጃ ከሕልፋ ስልጣን ኣሎኒ፣ መሊሰ ክወስዳ እውን ስልጣን ኣሎኒ። ነዛ ትእዛዝ እዚኣ ካብ ኣቦይ እየ እተቐበልክዋ። ብዛዕባ እዚ ዘረባ እዚ ድማ ኣብ ማእከል ኣይሁድ ከም ብሓድሽ ፍልልይ ኮነ። ሽዑ ካባታቶም ብዙሓት፣ "ጋኔን ሒዝዎ ይዓብድ ኣሎ፣ እንታይ ኢልኩምሞ ኢኹም እትሰምዕዎ?" በሉ። ካልኦት ግና፣ "እዚ ዘረባ እዚ ዘረባ ዕቡዳት ኣይኮነን፣ ጋኔን ዶ ኣዒንቲ ዕዉራት ክኸፍት ይከኣሎ እዩ?" በሉ። ብወዲ ዝኣምን ናይ ዘለኣለም ህይወት ኣለዎ። ነአምን ቃለ ነአምን ቃለ ቅዱስ ወንጌል። ቀዳሚሁ ቃል ቃለ እግዚአብሔር ውእቱ ቃል ሥጋ ኮነ ወኀደረ ላዕሌነ ወርኢነ ስብሐቲሁ ከመ ስብሐተ ቃለ አብ ሕያው ወቃል ማሕየዊ ቃለ እግዚአብሔር ተንሥአ ወሥጋሁኒ ማሕሰነ። ጻኡ ንኡሰ ክርስቲያን። ኦ እግዚአብሔር ኣምላክና፣ ብዘይትመርጸብ ብምፍቃርካ ንሓደ ወድኻ ዝጠፍአ በጊዕ ናባኻ ክመልስ ናብ ዓለም ሰደድካዮ። ኦ መምህርና፣ ናብዚ መፍሪ ቁርባን ኣብ እንቐርበሉ ግዜ ብሓጢኣት ንድሕሪት ከይንምለስ ንልምን ኣሎና። ብምሕረትካ እምበር ብጽድቅና ብስራሕና ንምካሕ ኣይኮናን። ኦ ነዛ ባህሪና ዝፈተኻያ መፍቀሪ ሰብ፣ ደጊምና ካብ ርህራሄኻ ንልምንን ንደልን ኣሎና። ንዓና ንምድሓን ዝገበርካዮ እዚ ምስጢር እዚ ሥጋን ደሙን ንዓናን ኣገልገልትኻን ንኹሉ ህዝብኻን ንመፈራረዲ ከይኮነና፣ ንምድሓንናን ንመደምሰስ በደልናን ብንዝላልነት ንዝሰራሕናዮ መስተስረዪ ዝተዳለወ ይኹን። ኦ ኣብን ወልድን መንፈስ ቅዱስን፣ ንቅዱስ ስምካ ክብርን ምስጋናን ይኹን፣ ሎምን ኩሉ ሳዕን ንዘለዓለም ዓለም። ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ኩሉ ዝሓዝካ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ፣ ካብ ርህራሄኻ ንልምንን ንደልን ኣሎና። ጐይታ፣ ካብ ወሰን ክሳዕ ወሰን ዓለም ዘላ ናይ ሃዋርያት ጉባኤ ዝኾነት ሰላም ሓንቲ ቅድስቲ ቤተ ክርስቲያን ዘክር። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በኀበ እግዚአብሔር። ኪርያላይሶን። ተንሥኡ ለጸሎት። ሰላም ለኩልክሙ። ምስለ መንፈስከ። ደጊምና ኩሉ ዝሓዘ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ ነፍሱ ምእንቲ ኸዕርፍ፣ ምእንቲ ቅዱስ ጳጳስና ኣቡነ ኣንጦንዮስን ብዙሕ ጸጋ ዝህብ እግዚኣብሔር ኣምላኽና ንለምን። ጸልዩ በእንተ ቅዱስ ኣባ እንጦንዮስ ፓትርያርክ ከመ አዕርፍ እግዚእ ነፍሶ በሰላም ወይሢም ለነ ህየንቴሁ ኖላዊ ኄር ወዐቃቤ ዲመ መንበሩ ዘሀገር ዐባይ ኤርትራ ወዲበ ርእሰ ሀገር አበዊነ ብፁዕ ጳጳስነ አባ መቃርዮስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓን ለሃይማኖት። ተንሥኡ ለጸሎት። እግዚኦ ተሣሃለነ። ለኵልክሙ። ምስለ መንፈስከ። ኵሉን ዚሕዝ እግዚአብሔር አበ ጐይታናን መድኃኒናን ኢየሱስ ክርስቶስ ንልምን ኣለና። ኦ መፍቀሬ ሰብእ፣ ካብ ርኅራኄኻ ንልምንን ንደልን ኣለና። ኦ ጐይታ፣ ንማሕበርና ዘክር እሞ ባርኮ። ጸልዩ በኀበ ዛቲ ቤተ ክርስቲያን ቅድስት ወማኅበርነ ውስቴታ። ማኅበርነ ባርክ በሰላም። ብዘይ ምቁራጽን ብዘይ ምክልኻልን ቅድስትን ንእድትን ፍቓድካ ክገብሩ ናትካ ክኾኑ ጸጋኻ ሃቦም። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ንዓና ንባሮትካ ካባና ንደሓር ንዝመጹን ንዘለዓለም ሠናይ መዋዕል ሃብ። ኦ ኣምላኸይ፣ ተንሥእ እሞ ጸላእትኻ ይበተኑ፣ ብሩኽን ቅዱስን ስምካ ዝጸልኡ ኵሎም ካብ ቅድሚ ገጽካ ይርሓቑ። ሕዝብኻ ግና ኵሉ ጊዜ ብበረኸት እልፍን ኣእላፋትን ትእልፊተ ኣእላፋትን ብሩኻት ይኹኑ። ብሓደ ወድኻ ምስኡን ምስ መንፈስ ቅዱስን ብኡ ዘሎካ ሎምን ኵሉ ሳዕን ንዘለዓለመ ዓለም። አሜን። ንበል ኵልነ በጥበበ እግዚአብሔር ጸሎተ ሃይማኖት። ነአምን በአሐዱ አምላክ ገባሬ ኵሉ ፍጥረት አብ ለእግዚእነ ወአምላክነ ወመድኃኒነ ኢየሱስ ክርስቶስ እስመ አልቦ ውስተ ህላዌሁ አመክንዮ። ኵሉ ፍጥረት ብዝፈጠረ ብሓደ ኣምላኽ ንኣምን፣ ኣቦ ጐይታናን ኣምላኽናን መድሓኒናን ኢየሱስ ክርስቶስ። ኣቐዲምና ከም ዝተናገርና፣ ንህላዌኡ ምኽንያት ስለ ዘይብሉ፣ ብኵሉ ዘመናት ህልው እዩ እምበር፣ መጀመርታን መፈጸምታን የብሉን። ዘይጠፍእ ብርሃን ኣለዎ፣ ናብኡ ምቕራብ ዝኽእል የልቦን። ክልተ ኣይኮነን፣ ሠለስተ እውን ኣይኮነን፣ ኣይውሰኾን እውን። ንዘለዓለም ዝነብር ሓደ በይኑ እዩ እምበር፣ ዘይፍለጥ ስዉር ኣይኮነን። እንታይ ደኣ ብኦሪትን ብነቢያትን ብርግጽ ፈሊጥናዮ ኢና። ንሱ ገዛኢ ኵሉ፣ ኣብ ልዕሊ ኵሉ ፍጥረት ሥልጣን ዘለዎ እዩ። ኣቦኡ ንጐይታናን መድሓኒናን ኢየሱስ ክርስቶስ እግዚኣብሔር ሓደ እዩ። ዓለም ከይተፈጥረ ዝተወልደ ወልድ ዋሕድ ምስኡ ማዕረ ዝኾነ፣ ኵሉ ሠራዊትን ሲመታትን ሥልጣናትን ዝፈጠረ፣ ብዳሕረዋይ ዘመን ሰብ ክኸውን ዝፈቐደ፣ ብዘይ ዘርኢ ሰብኣይ ካብ ቅድስት ድንግል ማርያም ሥጋ ዝለበሰ፣ ብዘይ ኃጢአትን ኣበሳን ከም ሰብ ዓበየ። ኣብ ኣፉ ሓሶት ኣይተረኽበን። ብድኅርዚ ብሥጋ መከራ መስቀል ተቐቢሉ ሞተ። ብሣልሳይ መዓልቲ ካብ ሙታን ተፈልዩ ተንሥአ። ናብ ዝለኣኾ ኣቦኡ ናብ ሰማያት ዓረገ። ካብ ኣብ ዝሠረጸ ንዓለም እውን ዘድኃነ፣ ምስ ኣብን ምስ ወልድን ህልው ዝኾነ ጰራቅሊጦስ መንፈስ ጽድቂ ሰደደልና። እግዚኣብሔር ዝፈጠሮ ኵሉ ፍጥረት ንጹሕ ከም ዝኾነ ዝድርበ እውን የብሉን ንብል። ናይ ሕይወት ነፍሲ ግና ብኵሉ ቅድስትን ንጽሕትን እያ። ንሕናስ መውስቦ ንጹሕ ከም ዝኾነ፣ ምውላዱን ርኽሰት ዘይብሉ ከም ዝኾነ ንምህር። እግዚኣብሔር ንኣዳምን ንሔዋንን ሕዝቢ ክበዝሑ ኢሉ ፈጢርዎም እዩ። እምበኣር ኣብዛ ሥጋ፣ ምስዛ ሥጋ ዘይትመውትን ዘይትብስብስን ነፍሲ ከም ዘላትና ነስተውዕል። ንሕናስ ብኣና ርኹሳት እዮም እሞ፣ እምነቶም ንዝልውጡ፣ ኵሉ ግብሮምን ኵሉ ምፍልላዮምን ሕጊ ምፍራሶምን ንጽየፍ። ከምኡውን ጻድቃንን ኃጥኣንን ዝትንሥእዎ ትንሣኤ ሙታን ንኣምን። ኵሉ ከከም ግብሩ ዝፍደየሉ መዓልቲ ፍርዲ ከም ዘሎ ንኣምን። ደጊምና ኸኣ ክርስቶስ ሰብ ብምዃኑ ከቶ ሕጸት ከም ዘይብሉ ንኣምን። ብሓቂ ሰብ ዝኾነ እግዚኣብሔር ቃል እዩ። ናይ ኣብ ሊቀ ካህናት ኮይኑ ንፍጥረት ሰብ ምስ እግዚኣብሔር ዘተዓረቐ እዩ። እምበኣር ከም ሥርዓት ኣይሁድ ኣይንገዘር፣ ኦሪትን ነቢያትን ዝፍጽም ከም ዝመጸ ንፈልጥ ኢና። ኵሎም ሕዝቢ ንዕኡ ብተስፋ ዝጽበይዎ ካብ ይሁዳ ካብ ሥርወ እሴይ ዝተወልደ ኢየሱስ ክርስቶስ ሥልጣኑ ናይ ባሕርይ እዩ። ንዕኡ ውዳሴን ማኅሌትን ይኹን ሎምን ኵሉ ሳዕን ንዘለዓለመ ዓለም። ኢየሱስ ክርስቶስ ዘሠረጸ እምይሁዳ ሥርወ እሴይ ዘሥልጣኑ በመትከፍቱ ሎቱ ስብሐት ወአኰቴት ዕበይ ወባርኮት ውዳሴ ወማኅሌት ይእዜኒ ወዘልፈኒ ወለዓለመ ዓለም። ንጹሕ ዝኾነ ካብ ቍርባን ይቀበል፣ ንጹሕ ዘይኮነ ግና ኣይቕረብ። ንሰይጣን ንሰራዊቱን ብተዳለወ መለኮታዊ ሓዊ ከይነድድ፣ ኣብ ልቡ ቂምን በቐልን፣ ኣብ ሕሊንኡ እውን ዝሙትን ካልእ ሓሳብ ዘለዎ ኣይቕረብ። ኢደይ ካብ ሥጋዊ ርስሓት ከም ዘንጻህኩ፣ ከምኡ ድማ ካብ ናይ ኵልኹም ኃጢአት ንጹሕ እየ። ደፊርኩም ኣብ ናይ ክርስቶስ ሥጋን ደምን እንተቐረብኩም፣ ካብ ምቕባልኩም ሓላፍነት የብለይን። ኃጢአትኩም ኣብ ገዛእ ርእስኹም እዩ ዝምለስ እምበር፣ ብንጽህና ኮንኩም እንተዘይቀረብኩም፣ ኣነ ካብ ኃጢአትኩም ንጹሕ እየ። እዚ ናይ ካህን ቃል ዝተሃቀረ ወይ ዝሰሓቐን ዝተዛረበን ወይ ከዓ ብኽፍኣት ኣብ ውሽጢ ቤተ ክርስቲያን ዝቖመ እንተሎ፣ ንጐይታና ኢየሱስ ክርስቶስ ከም ዝቖጥዖን ኣብ ልዕሊኡ ከም ዘሽካዕለለን ይረዳእ። ኣብ ክንዲ በረኸት መርገም፣ ኣብ ክንዲ ሕድገት ሓጢኣት እውን ካብ እግዚኣብሔር ገሃነመ እሳት ክቕበል እዩ። ኦ ጐይታይን ኣምላኸይን፣ ገባሪ ሥርዓትን ወሃብ ሰላምን ፍቕርን፣ ክፉእ ሕሊናን ቂምን ቅንኣትን ሥጋዊ ፍትወትን ኣርሕቐለይ። ፍቕርን ሰላምን ብዘለዎ ዘመን ብሠናይ ናብርኦም ምስ ዘሥመሩኻ ቅዱሳን ኣገልገልትኻ ዝጽንበር እውን ክፈለኒ። ካብ ሰማይ ዝወረድካ፣ ምስ ሰማያውያንን ምድራውያንን ሰላም ዝገበርካ ንስኻ ኢኻ። ምስጋና ንዘለኣለም ናትካ እዩ እሞ ንዓኻ ከመስግኑ ንኵሉ ሕዝብኻ ሓደ ዝገበርካዮም ንስኻ ኢኻ። ለጸሎት። እግዚኦ ተሣሃለነ። ኩልክሙ። ምስለ መንፈስከ። አብ ዘለዓለም ዘለሀኮ ለሰብእ እንበለ ሙስና። ዘለዓለም ዐቢይ እግዚአብሔር ንሰብእ ብዘይጥፍኣት ዝፈጠርከ፣ ቀደም ብቕንኣት ሰይጣን ናብ ዓለም ዝኣተወ ሞት ብምምጻእ ሕያው ወድኻ ብጐይታናን መድሓኒናን ኢየሱስ ክርስቶስ ዘጥፋእካ፣ ካብ ሰማያት ዝተረኽበ ሰላምካ ንኹላ ምድሪ መልኣኻያ። ናይ ሰማያት ሰራዊት ንእግዚአብሔር ኣብ ሰማያት ምስጋና ይኹን፣ ኣብ ምድሪ እውን ንሰብ ፍቕርን ሰላምን ይኹን እናበሉ ብኣ ዘመስግኑኻ። ስብሐት። እግዚአብሔር በሰማያት። እግዚአብሔር በሰማያት። በምድር ሥምረቱ ለሰብእ። ወሰላም በምድር ሥምረቱ ለሰብእ። ብኹላትና ሥምረትካ ምላእ፣ ካብ ኩሉ ርኽሰትን ዕብዳንን ኣንጽሃና፣ ካብ ኩሉ ቂምን ቅንኣትን፣ ካብ ኩሉ ሕሱም ምግባርን፣ ሞት ካብ እተምጽእ ምዝካረ እከይ እውን ኣንጽሃና። ንኹልና እውን ብመንፈሳዊ ምስዓም ንሓድሕድና ክንሰዓዓም ድሉዋት ግበረና። ጸልዩ በእንተ ሰላም ፍጽምት ወፍቅር ተአምኆ በበይናቲክሙ በአምኃ ቅድሳት። ክርስቶስ አምላክነ ከመ ንትአማዕ በበይናቲነ በአምኃ ቅድሳት። ይቕረ በሉልና። ይቕረ በሉልና። ይቕረታ ሰላምታ ንለዋወጥ። ብዘይ ፍርዲ ካብ ሥጋኻን ደምካን ውህበትካን ክንቅበል ሃበና። ንሳ ኸኣ ሞት ዘይብላ ሰማያዊት እያ። ብጐይታና ብኢየሱስ ክርስቶስ ምስኡን ምስ መንፈስ ቅዱስን ክብርን ሥልጣንን ብኡ ዘሎካ ሎምን ኩሉ ሳዕን ዘለዓለም ዓለም። በሰማይ የሀሉ ልብክሙ። ወየሀሉ በሰማይ ልብነ። በእንተ ስምከ አጽንዓነ ወረሲአነ ድልዋነ ኢየሱስ ክርስቶስ እግዚእነ። ምስ ብጻዩ ዝተባእሰ እንተሎ ይቕረ ይበለሉ። አምላከ ከም በደልና ይኹን። ብልቡ ዝተጠራጠረ እንተሎ ኢይእመን። ኦ ኣምላክና፣ ከም ምሕረትካ እምበር ከም በደልና ኣይኹን። ኣብ ሕሊናኡ ናይ ነውሪ ሓሳብ ዘለዎ ኣይቕረብ። ኦ ኣምላክና፣ ከም ምሕረትካ እምበር ከም በደልና ኣይኹን። ኣብ ሓጢኣት ዝወደቐ እንተሎ ክርሳዕ ዘይግባእ እዩ እሞ ውድቀቱ ኣይረስዕ። ኦ ኣምላክና፣ ከም ምሕረትካ እምበር ከም በደልና ኣይኹን። ድውይ ሕሊና ዘለዎ ሰብ ኣይቕረብ። ኦ ኣምላክና፣ ከም ምሕረትካ እምበር ከም በደልና ኣይኹን። ዝተመራስሐ ንጹሕ ዘይኮነ እንተሎ ይወገድ። ኦ ኣምላክና፣ ከም ምሕረትካ እምበር ከም በደልና ኣይኹን። ካብ ትእዛዝ ኢየሱስ ዝተፈልየ እንተሎ ይወገድ። ኦ ኣምላክና፣ ከም ምሕረትካ እምበር ከም በደልና ኣይኹን። ንነቢያት ዘቃልል እንተሎ ካብ መዓት ወልድ ዋሕድ ርእሱ የርሕቕ፣ ነፍሱ እውን የድሕን። መስቀል ኣይግፋዕ፣ ካብ መዓት እግዚኣብሔር ይህደም። ምስ ወዱን ቤተ ክርስቲያን ምስ ዝሕልዉን ቅዱሳን መላእክቱን ዝርእየና ብርሃን ኣብ ሰማይ ኣሎ። ነፍስኹም ተመልከቱ፣ ሰብነትኩም ኣንጽሁ፣ በደል ብጾትኩም ኣይትዘክሩ። ሓደ እኳ ምስ ብጻዩ ዝተቐየመ ከይህሉ ኣስተውዕሉ። እግዚኣብሔር ይርኢ እዩ፣ ልቡናኹም ኣልዕሉ፣ ናብ መድኃኒት ሕይወት ንቕረብ። ንዓና ዝተዋህበ ጸጋ ከኣ ብጥበብ እግዚኣብሔር ንቀበል። ንቅረብ ለመድኃኒተ ሕይወት ወቅድሳተ በጥበበ እግዚኣብሔር ንንሣእ ዘተውህበ ለነ ጸጋ። እግዚአብሔር ምስለ ኵልክሙ። ምስለ መንፈስከ። ለአምላክነ። ርቱዕ ይደሉ። አልባቢክሙ። ብነ ኀበ እግዚአብሔር አምላክነ። በቅዱሳን። ወትረ በሰማይ ወበምድር። በቅዱሳን። ወትረ በሰማይ ወበምድር። በቅዱሳን። ወትረ በሰማይ ወበምድር። ቅዱስ ቅዱስ ቅዱስ። ቅዱስ አንተ እግዚአብሔር አምላከ አማልክት ዘሀሎ ወይሄሉ። ቅዱስ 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 አንተ እግዚአብሔር አምላከ አማልክት ዘሀሎ ወይሄሉ በሰማይ ወበምድር። ጎይታናን ኣምላኽናን መድሓኒናን ኢየሱስ ክርስቶስ ናይ ምስጋና ቁርባን ሳህሉን ምሕረቱን። ኦ እግዚኦ አዕርፍ ነፍሰ አቡነ እንጦንዮስ ምስ ብፁዕ ጳጳስና ኣባ መቃርዮስን ምስ ኩልና ህዝበ ክርስቲያን ይኹን። ምስለ ነፍሳተ አግብርቲከ ወአእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ምስለ ኵሎም ሰማዕታተ ኤርትራ። ነአኵቶ ለከ አምላክ ቅዱስ ፈጻሜ ነፍስነ ወወሃቤ ሕይወትነ ዘኢይማስን መዝገብ አቡሁ ለዋሕድ ወልድከ መድኃኒነ ዘይዜኑ ዘዚአከ ፈቃደ እስመ ፈቀድከ ከመ ንድኃን ብከ። ኦ ቅዱስ አምላክና ነመስግነከ ኣሎና። ንነፍስና ፍጹም እትገብር ወሃብ ሕይወትና ዘይትጠፍእ መዝገብ ኣቦኡ ንሓደ ወድኻ ብኣኻ ክድሕን ስለ ዝፈቐድካ ናትካ ፍቓድ ዘዘንቱ መድሓኒና እዩ። ኦ ጐይታ ልብና የመስግነካ፣ ንኣብ ኃይሉ ንስኻ ኢኻ። ንኣህዛብ ጸጋ ሓቀኛ ኣእምሮ፣ ንስሑታት እተለብም፣ ንነፍሲ እተድሕን፣ ዕብየት ትሑታት እንነብረሉ ሃገርና፣ ምርኩስ ጻድቃን ንስኻ ኢኻ። ንተሰዱ ተስፎም፣ ዝህወኹ መዲኦም፣ ብርሃን ፍጹማን ወዲ ሕያው ኣምላኽ፣ ካብቲ ምስ ተዋህበ ዘይሕደግ ጸጋኻ ኣብርሃልና። ትኽለትን እምነትን ጽንዓትን ጥበብን ዘይዕቀን ሓይሊ ሃይማኖትን ዘይልወጥ ተስፋን ሃበና። ንትሑት ሰብነትና ናይ መንፈስ ኣእምሮ ሃብ። ኦ ጐይታ፣ ንሕና ባሮትካ ኩሉ ግዜ ብቕንዕና ንጹሓን ክንከውን፣ ኩሉ ህዝቢ እውን ንዓኻ የመስግን ኣሎ። ኪያከ እግዚኦ ነአኵት ወንሴብሐከ። እንተ ብፁዕ ወቅዱስ አባ እንጦንዮስ ፓትርያርክ ከመ ያዕርፍ እግዚእ ነፍሶ በሰላም ወይሢም ለነ ህየንቴሁ ኖላዊ ኄር ወዐቃቤ ዲበ መንበሩ ወብፁዕ ጳጳስነ አባ መቃርዮስ እንዘ ያአኵቱከ በጸሎቶሙ ወበስእለቶሙ እስጢፋኖስ ቀዳሚ ሰማዕት ዘካርያስ ካህን ወዮሐንስ መጥምቅ ወበእንተ ኵሎሙ ቅዱሳን ወሰማዕት እለ አዕረፉ በርትዕት ሃይማኖት ማቴዎስ ወማርቆስ ሉቃስ ወዮሐንስ አርባዕቱ ወንጌላውያን ማርያም ወላዲተ አምላክ ስምዖን ጴጥሮስ ወእንድርያስ ያዕቆብ ወዮሐንስ ፊልጶስ ወበርቴሎሜዎስ ቶማስ ወማቴዎስ ታዴዎስ ወናትናኤል ያዕቆብ ወልደ እልፍዮስ ወማትያን 12 ሐዋርያት ወያዕቆብ ሐዋርያ እኁሁ ለእግዚእነ ኤጲስቆጶስ ዘኢየሩሳሌም ጳውሎስ ጢሞቴዎስ ሲላስ ወበርናባስ ቲቶ ፊልሞና ወቀሌምንጦስ 72 አርድእት 500 ቢጽ 318 ርቱዓነ ሃይማኖት ጸሎተ ኵሎሙ ያብጽሐነ ወምስሌሆሙ ኪያነ ሐውጽ። ወተዘከር እንተ ላዕለ ኵሉ ዘሐዋርያት ቤተ ክርስቲያን በሰላማ ወበክቡር ደም እንተ በክርስቶስ ተገብረ። ተዘከር ኵሎ ለጳጳሳት ጳጳሳት ኤጲስ ቆጶሳት ቀሳውስት ወዲያቆናት እለ ያረትዑ ፍኖተ ቃል ዘበአማን። ኦ ሥሉስ ቅዱስ አብ ወልድ መንፈስ ቅዱስ፣ ክርስቲያን ዝኾኑ ህዝብኻ ብበረኸት ሰማያውን ምድራውያንን ባርኽ። ጸጋ መንፈስ ቅዱስ ናባና ለኣኽ። ናይ ቅድስት ቤተ ክርስቲያን ኣፍ ደጌታት ብምሕረትን ብሃይማኖትን ከም ዝረሓዋ ግበረልና። እምነት ቅድስት ሥላሴኻ እውን ክሳብ መወዳእታ እስትንፋስ ፈጽመልና። ኦ ጐይታ ኢየሱስ ክርስቶስ፣ ዝሓመሙ ህዝብኻ ብጽሓዮም እሞ ፈውሶም። መገሻ ዝኸዱ ኣቦታትናን ኣሕዋትናን ብቕኑዕ መንገዲ ምርሓዮም እሞ ብሰላም ብጥዕና ነናብ ቦታኦም ምለሶም። ንፋሳት ሰማይን ዝናማትን ባርኽ፣ ከም መጠን ጸጋኻ ናይዚ ዓመት እዚኣ ፍረ ምድሪ እውን ባርኽ። ኣብ ገጽ ምድሪ ኸኣ ዘወትር ሓጎስን ተድላን ግበረልና። ሰላምካ ኣጽንዓልና ኩሉ ግዜ፣ ንዓና ሰናይ ነገር ክሓስቡ ልቢ ጽኑዓትን ሓያላትን ዝኾኑ ምለስ። ኩሉ ሳዕ ኣብ ቤተ ክርስቲያንካ ንዝእከቡ ሊቃውንቲ ቤተ ክርስቲያን ሰላም ሃብ። ኦ ኣምላኽና፣ ነፍሲ ወከፍ በብስሞም ኣብ ቅድሚ ሓያላት ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኖም ንዝሞቱ ዝዓረፉ ነፍሳት ኣቦታትናን ኣሕዋትናን ኣሓትናን ኣዕርፍ። ክርስቶስ ኣምላኽና፣ ኣብ ኢየሩሳሌም ሰማያዊት ዋግኦም ክኸፍሎም ብዕጣን ብቁርባን ብወይኒ ብሜሮን ብመብራህቲ መጋረጃ ብመጻሕፍቲ ምንባባት ኣቑሑ ቤተ ክርስቲያን ቤት መቕደስ ንዝሓልዩ ባርኽ። ኦ ክርስቶስ ኣምላኽና፣ ምሕረት ንምርካብ ኣብዚ ምሳና ተኣኪቦም ዘለዉ ኩሎም ራህርሃሎም። ኣብ ቅድሚ መፍርህን መደንገጽን መንበርካ ምጽዋት ንዘቕረቡልካ ኩሎም ተቐበለሎም። ንዝተጨነቐ ሰብነት ኩላ ኣሐጉሳ። ብጽኑዕ ማእሰርቲ ንዝተኣስሩ፣ ኣብ ስደትን ኣብ ምርኮን ንዘለዉ፣ ኣብ መሪር መግዛእቲ ንዝተታሕዙን ኦ ኣምላኽና፣ ብምሕረትካ ኣድሕኖም። ኦ መምህርና የሱስ ክርስቶስ፣ ናባኻ ኣብ ንጽልየሉ ግዜ ክንዝክሮም ዝኣዘዙና ኩሎም ኣብ ሰማያዊት መንግስትኻ ዘክሮም። ንዓይ ንሓጢኣተኛ ባርያኻ ዘክረኒ። ኦ ጐይታ፣ ህዝብኻ ኣድሕን፣ ርስትኻ ባርኽ፣ ንዘለዓለመ ዓለም ሓልዎምን ኣዕብዮምን። ተሃሎሙ ለሊቃነ ጳጳሳት ጳጳሳት ኤጲስቆጶሳት ቀሳውስት ወዲያቆናት ወኵሎሙ ሎሙ ሕዝበ ክርስቲያን። ኦ ጐይታ፣ ወንዓኻ ነመስግንን ንዓኻ ንባርኽን ኵሉ ሳዕ እውን ንልምነካ ጐይታ፣ ኣቦ ልዑላን መዛግብቲ ብርሃን ተንግሥ ካብ ሰማያት። ንኢየሩሳሌም ጠምታ፣ ንሥልጣናት ጐይትኦም ርእሲ መላእክቲ ኃይለ ኣጋእዝቲ ክብሪ መናብርቲ ብርሃናት ተልብስ፣ ሓጐስን ደስታን ዝኾንካ ንጉሠ ነገሥታት፣ ንኵሉ ብኢዱ ዝሕዝን ዝመልኽን ኣቦ ኢኻ። ሓደ ወድኻ ኢየሱስ ክርስቶስ ምእንቲ ድሕነትና ዝተሰቕለ ድማ ብፍቓድካ እዩ። እለ ትነብሩ ተንሥኡ። ብቃል ኪዳንካ ብኡ ሠሚርካ ኵሉ ብኡ ገበርካ። ውስተ ጽባሕ ነጽሩ። ናብ ማኅፀን ድንግል ሰደድካዮ፣ ኣብ ከርሥ ተፀንሰ ሰብ ኮነ፣ ብመንፈስ ቅዱስ ምውላዱ ተፈልጠ። ንሕነ ጽር። ፍቓድካ ክፍጽም ሕዝቡን ቅዱስ ገይሩ ክሠርዓልካ ካብ ድንግል ተወልደ። ኣውሥኡ። ቅዱስ፣ ቅዱስ፣ ቅዱስ እግዚአብሔር ጸባኦት ፍጹም ምሉእ ሰማያተ ወምድረ ቅዱሳተ ስብሐት። ለሕማም ሐመ ከመ ሕሙማነ ያድኅን እለ ተወከሉ በላዕሌሁ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ ሊቀነ። ተዘከረነ እግዚኦ በውስተ መንግሥትከ በከመ ተዘከርኮ ለፈያታዊ ዘየማን። ዘሀሎከ ዲበ ዕፀ መስቀል ቅዱስ። ብፍቓዱ ንሕማም ተዋህበ፣ ንሕሙማት ከድኅንን ሰንከልከል ንዝበሉ ከጽንዕን እዩ። ንተገድፉ ክረክብ፣ ንሙታት ከተንሥእ፣ ንሞት ክስዕር፣ ንማእሰር ሰይጣን ክበትኽ መከራ መስቀል ተቐበለ። ፍቓድ ኣቦኡ ክፍጽም፣ ንሲኦል ክረግጽ፣ ናይ ህይወት ኣፍ ደገታት ክኸፍት እዩ። ንጻድቃን ከብርህ፣ ስርዓት ክተክል፣ ንጸልማት ከርሕቕ፣ ንህፃናት ከዕቢ፣ ትንሣኤውን ከግህድ እዩ። በታ ንዕኡ ዝሓዙላ በታ ለይቲ እቲኣ። አንሥኡ እደዊክሙ ቀሳውስት። ነሥኣ ኅብስተ በእደዊሁ ቅዱሳት ወብፁዓት እለ እንበለ ነውር። ከመ ዝንቱ ውእቱ በአማን። አመስገነ፣ ባረኸ፣ ቈረሰ እውን ንደቀ መዛሙርቱ፣ እዚ ኅብስት እዚ ንሕድገት ኃጢአት ምእንታኹም ዝቑረስ ሥጋይ እዩ፣ እንኩ ብልዑ ኢሉ ሃቦም። አሜን፣ አሜን፣ አሜን። ነአምን ወንትአመን ንሴብሐከ ኦ እግዚእነ ወአምላክነ ከመ ዝንቱ ውእቱ በአማን። ሥጋከ ነአምን። ክትገብሩ ከለኹም መዘከርታይ ግበርዎ። ከምኡውን ጽዋዕ ወይኒ ሓዊስካ ኣመስጊንካ ቀዲስካ እውን ሃብካዮም። አሜን፣ አሜን፣ አሜን። ነአምን ወንትአመን ንሴብሐከ ኦ እግዚእነ ወአምላክነ። ዝንቱ ውእቱ በአማን ደምከ ነአምን። ጎይታ፣ ሕጂ እውን ሞትካን ሞትካን ትንሣኤካን እናዘከርና ንእመነካ ኣሎና። ንዜኑ ሞተከ እግዚኦ ወትንሣኤከ ቅድስተ ነአምን ዕርገተከ ወዳግመ ምጽአተከ። ንሴብሐከ ወነአምነከ ንስእለከ ወናስተበቍዐከ ኦ እግዚእነ ወአምላክነ። ዓለም ንዝነበርካ መድኃኒና ኣምላኽ ንዓኻ ንበይንኻ እናኣመስገናካ፣ እዚ ኅብስት እዝን እዚ ጽዋዕ እዝን ነቕርበልካ ኣለና። ኣብ ቅድሜኻ ክንቀውም ንዓኻ ክነገልግል ንስኻ ኣዚዝካና ኢኻ እሞ፣ ስለዚ ንሕና ባሮትካ ኦ ጐይታ ነመስግነካ ኣሎና። ኣሜን። ኦ ጐይታ፣ ናብዚ ኅብስት እዝን ናብዚ ጽዋዕ እዝን መንፈስ ቅዱስን ሓይልን ክሰደልና ንልምነካ። ናይ ጐይታናን መድሓኒናን ኢየሱስ ክርስቶስ ሥጋን ደምን ክገብሮ ንዘለዓለም ዓለም። ኣሜን። እግዚኦ መሐረነ፣ እግዚኦ መሐረነ፣ እግዚኦ ተሣሃለነ። ሓድሽ ዘለዓለም ሥላሴ ንዝኾንካ ኦ ጐይታ ኣቦ ኢየሱስ ክርስቶስ፣ ንዓኻ እዚ ምስጋና እዚ ነቕርበልካ ኣለና። ኦ ኩሉ ፍጥረትን ነፍስን ዝርዕደልካ ጐይታ፣ እዚ ኣምኃ እዚ ንዓኻ ይግባእ። ንቅድስናኻ መብልዕን መስተን ኣይኮነን ዘቕረብናዮ እሞ፣ ንመፈራረድን ንጸላኢ መሳለቕን ጥፍኣትን ከይኮነና ግበረልና። እንታይ ደኣ ንሥጋና ፈውሲ፣ ንመንፈስና እውን መጸናንዒ ይኹነልና። እወ ጐይታናን ኣምላኽናን ምእንቲ ዓብዪ ስምካ ኢልካ ካብ ዘየስምረካ ሕልና ኩሉ ክንርሕቕ ሓይሊ ሃበና። ኦ ጐይታ፣ ኣብ ኣርያም ኣብ ዘላ መቕደስካ ኣብ ውሽጢ መጋረጃ ብስምካ እንተጸሓፍና፣ ንዓና ኩሉ ምኽሪ ሞት ካባና ክርሕቕ ሃበና። ሞት ይስማዕ እሞ ይደንግጽ፣ ቀላያቱ ይሰንጠቕ፣ ጸላኢ እውን ይረገጽ። ናይ ጥፍኣት መንፈስ ከይሲ ይርዓድ፣ ዲያብሎስ የልግስ፣ ዘይምእማን ይርሓቕ፣ ዓላዊ ይመንደብ፣ መዓት ይህዳእ ይቑረር፣ ቅንኣታ ይርባሕ፣ ደፋር ይገሰጽ፣ ፈተውቲ ወርቂ ይጥፍኡ፣ ድኻም ይጥፋእ፣ ሓባሊ ጻሕ ይበል፣ ናይ ሕንዚ ባሕርያት ሓጢኣት ዘለዎ ኩሉ ይበተን። ኦ ጐይታ፣ ነዒንቲ ልብና ንዓኻ ክርእያን ምስጋናኻ ክውድሳን ክእዘዛኻን ዕድለን ንስኻ በይንኻ ኢኻ እሞ፣ ክዝክራኻ መንፈሳዊ ብርሃን ሃብ። ኩሉ ዝግዝኣካ ናይ እግዚኣብሔር ኣብ ወዱን ቃሉን ነቶም ጸጋ ዝገለጽካሎም ፈጽመሎም፣ ኣጽንዓሎም። ኣብ ናይ ምድሓን ጸጋ ንዘለዉ ኸዓ ሓሉ። ብሓይሊ ልሳን ንዘመስግኑኻ ንተማሃርዎ ሃይማኖት ኣቕንዕ። ኩሉ ግዜ ፍቓድካ ንዝገብሩ ኣድሕን። ንመበለት ርዳእ፣ ንዘኽታማት ተቐበል፣ ብሃይማኖት ንዝሞቱ ኣዕርፍ። ኦ ጐይታ፣ ንኣና እውን ምስ ኩሎም ቅዱሳንካ ክፍሊ ሃበና። ንሳቶም ከም ዘስመሩኻ ከነስምረካ ሓይሊ ሃበና። በኵሉ ልብ ናስተበቍዖ ለእግዚአብሔር አምላክነ ኅብረተ መንፈስ ቅዱስ ሠናየ ከመ ይጸግወነ። በከመ ሀሎ ህልወ ወይሄሉ ለትውልደ ትውልድ ለዓለመ ዓለም። ህዝብኻ ብቕንዕናን ብንጽህናን ሓሉ። ኦ ጐይታ፣ ካብ ሥጋኻን ደምካን እንቕበል ንኹልና ሓድነት ሃበና። መንፈስ ቅዱስን ሓይልን ብሓቂ ናይ ሃይማኖት ጽንዓትን ክንመልእ ሃበና። ኩሉ ሳዕ ንዓኻ ከነመስግን፣ ንወድኻን ፍቑርካን ኢየሱስ ክርስቶስ እውን ምስኡን ምስ መንፈስ ቅዱስን ንዘለዓለም ዓለም። ሀበነ። ማኅበር በዘዚአከ መንፈስ ቅዱስ። አሜን። በዘዚአከ መንፈስ ቅዱስ። ፈውሰነ። ጵርስፎራ። በዝንቱ ጵርስፎራ። ብከ ንሕየው። ከመ ብከ ንሕየው። ለኵሉ ዓለም። ዘለኵሉ ዓለም። ለዓለመ ዓለም። ወለዓለመ ዓለም። ቡሩክ ስሙ ለእግዚአብሔር። ቡሩክ ስሙ ለእግዚአብሔር። ቡሩክ ዘይመጽእ። ወቡሩክ ዘይመጽእ። በስመ እግዚአብሔር። በስመ እግዚአብሔር። ወይትባረክ። ወይትባረክ። ስብሐቲሁ። ስብሐቲሁ። ለይኩን። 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 ቡሩከ ለይኩን። ቡሩከ ለይኩን። ፈኑ። ፈኑ። መንፈስ ቅዱስ ላዕሌነ። መንፈስ ቅዱስ ላዕሌነ። ተንሥእ ለጸሎት። እግዚኦ። ሰላም ለኵልክሙ። ምስለ መንፈስከ። ኵሉን ዝኃዝከ እግዚአብሔር ኣቦ ጐይታናን መድሓኒናን ኢየሱስ ክርስቶስ፣ ንልምነካ ኣሎና፣ ኣብ ኪሩቤል እትነብርን ኣብ ልዑላን መላእክቲ እተዕርፍን ኣምላኸይ፣ እግዝኣካ ኣሎኹ። ኣብ ብርሃን ስለ ዘሎኻ ኣብ ታሕቲ ንዘለዉ ትፈልጥ ኢኻ። ኦ ንዓለም ተዕርፎ ዝተሰወረ ምስጢር ኣብ መስቀል ዝገለጽካ ንስኻ ኢኻ። ከማኻ መሓርን ቅዱስን መን ኣሎ? ብግሩህ ልቢ ንዝግዝኡልካ፣ ጥዑም መኣዛ እውን ንዘቕረቡልካ ሃዋርያትካ፣ ናትካ ስልጣን ዝሃብካዮም፣ ምእንቲ ጐይታናን ኣምላኽናን መድሓኒናን ኢየሱስ ክርስቶስ ዘኵሎ ይእኅዝ እግዚአብሔር አምላክነ። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ ውስተ መንሱት፣ አላ አድኅነነ ወባልሐነ ኩሎ እስመ ዚአከ ይእቲ መንግሥት ኃይል ወስብሐት ለዓለመ። ኵሉ ትእኅዝ እግዚኣብሔር ኣምላኽና ንልምነካ፣ ከምቲ ብግሩህ ልቢ ንዝግዝኡልካን ጥዑም መኣዛን ዘቕረቡልካን ሃዋርያት ስልጣን ዝሃብካዮም፣ ናትካ ስልጣን ካባና ኣይተርሕቕ፣ ምእንቲ ጐይታናን መድሓኒናን ኢየሱስ ክርስቶስ ሎምን ኵሉ ሳዕን ንዘለዓለም ዓለም። ሰራዊተ መላእክቲሁ ለመድኃኔ ዓለም ይቀውሙ ቅድሜሁ ለመድኃኔ ዓለም። ወይኬልልዎ ለመድኃኔ ዓለም ሥጋሁ ወደሙ ለመድኃኔ ዓለም። ቅድመ ገጹ ለመድኃኔ ዓለም በአሚነ ኪያሁ ለክርስቶስ ንገኒ። አርኅዉ እደዊሆሙ መኳንንት እለ ትቀውሙ አትሕቱ ርእሰክሙ። ኣብ ኪሩቤልን ሱራፌልን እትነብር እግዚኣብሔር ኣምላኽና፣ ንህዝብኻን ርእስኻን ብዓይኒ ምሕረትካ እትምልከት፣ ንሰብኡትን ኣንስትን ባሮትካ ንደቆምን ባርኽ። ብንጹሕ ሕልና ኮይኑ ካብ ሥጋኻን ደምካን ንእንቕበል ንሕድገት ኃጢአት ክኾኖ ዓድሎ። ካብ መንፈስ ቅዱስ ንዝርከብ ሓድነት ክኾኖ ንድሕነት ሥጋን ነፍስን ኣብ ሰማይ ንዘሎ መንግሥትን ርስትን ብሞገስን ብፍቓድን ብሓደ ወድኻ ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘሎካ ሎምን ኩሉ ሰዓት ዘለዓለም ዓለም። ስግዱ ለእግዚአብሔር በፍርሃት። ቅድሜከ እግዚኦ። ንሰግድ ወንሴብሐከ። ጸሎተ ንስሓ። ኦ ጐይታ ኩሉ ዓለም ዝሓዝካ እግዚኣብሔር ኣብ፣ ቁስሊ ነፍስናን ሥጋናን መንፈስናን እትፍውስ ንስኻ ኢኻ። ብኣፍ ሓደ ወድኻ ብጐይታናን ኣምላኽናን መድሓኒናን ኢየሱስ ክርስቶስ ነቦና ጴጥሮስ ንስኻ ከውሒ ኢኻ። ኣብ ርእሲ እዛ ከውሒ እዚኣ ንቤተ ክርስቲያን ክሃንጻ እየ፣ ናይ ሲኦል ኣፍ ደጌታት ኣጋንንቲ ከጥፍእዋን ከናውጽዋን ኣይክእሉን እዮም። መፍትሕ መንግሥተ ሰማያት ክህበካ እየ። ኣብ ምድሪ ዝኣሰርካዮ ኣብ ሰማይ ዝተኣስረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ ዝተፈትሐ ክኸውን እዩ ዝበልካዮ ንስኻ ኢኻ። ሰብኡትን ኣንስትን ባሮትካ ኩሎም በብስሞም ብቓል መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቓል ባርያኻ ብፍልጠትን ብዘይፍልጠትን እንተበደሉ፣ ኦ ጐይታ፣ ነዞም ኣገልገልትኻ ኣቦታተይን ኣሕዋተይን ኣሓተይን ኣጽኒዕኻ ሓልዎምን ተማሕጸኖምን። ከምኡ ኸኣ ሓጢኣተኛን በደለኛን ዝኾንኩ ንዓይ ንትሑት ባርያኻ ፍትሓኒ። ብኣፍ ሥሉስ ቅዱስ ኣብ ወልድ መንፈስ ቅዱስ ዝተፈትሑ ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቓል ባርያኻ እውን ዝተፈትሑ ይኹኑ። ኦ መሓሪ በዓል ብዙሕ ምሕረት መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት ተርሕቕ፣ ናይ ሰብኡትን ኣንስትን ባሮትካ ንስሕኦም ተቐበል። ናይ ዘለኣለም ህይወት ብርሃንካ ኣብርሃሎም። ኦ ጐይታ፣ ኩሉ ሓጢኣቶም እውን ሕደገሎም። ንስኻ ለዋህ መፍቀሪ ሰብ ኢኻ እሞ፣ ኦ እግዚኣብሔር ኣምላኽና፣ በዓል ብዙሕ ምሕረት፣ መዓትካ ዝረሓቐ፣ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስረየለይ። ንኹሎም ሰብኡትን ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ እንዛረቦን ብንሰርሖን ብንሓስቦን ኩሉ ንዓኻ እንተበደልናካ ሕደገልና፣ ስረየልና፣ ናሕስየልና፣ ይቕረ በለልና። እግዚኣብሔር ኣምላኽና፣ ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ ዝተፈታሕና ናጻ ዝወጻናን ግበረና። ንኹሉ ህዝብኻ እውን ፍትሓዮም፣ ሓጢኣተኛ ዝኾንኩ ንዓይ ኣገልጋሊኻ ፍትሓኒ። ኦ ጐይታ፣ ንርእሰ ሊቃነ ጳጳሳትና ኣቡነ ኣንጦንዮስ የዕርፎ፣ ንብፁዕ ጳጳስና ኣቡነ መቃርዮስ ሓልዎ። ኣምላኽና ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጐይታ፣ ንመፍቀሬ እግዚኣብሔር መራሕ ሃገርና መሓሮ። ኦ ጐይታ፣ ንሊቃነ ጳጳሳትን ኤጲስቆጶሳትን ቀሳውስትን ዲያቆናትን ኣናጉንስጢስን መዘምራን ደናግልን መነኮሳትን ረዳእን ጠዋርን ዘይብለን ዘኽታማትን ሰብኡትን ኣንስትን ኣረገውትን ሕፃናትን ኣብዛ ቅድስቲ ቤተ ክርስቲያን ቆይሞም ዘለዉ ህዝብኻ ኩሎም ዘክር፣ ብእምነት ክርስቶስ ኣጽንዓዮም። ነፍሳት ኣግበርቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ኦ ጐይታ፣ ብቕኑዕ ሃይማኖት ጸኒዖም ዝሞቱ ኣቦታትናን ኣሕዋትናን ኣሓትናን ዘክሮም። ነፍሶም እውን ምስ ኣብርሃምን ይስሐቅን ያዕቆብን ኣንብር። ንዓና እውን ካብ ኩሉ በደልን መርገምን፣ ካብ ኩሉ ሕድገትን ክሕደትን፣ ካብ ኩሉ ሓሲኻ ምምሓልን ምውጋዝን ኣድሕነና። ብክሕደትን ብርኽሰትን ምስ ከሓድትን ለወጥቲ ሃይማኖትን ምስ ኣረማውያን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝፍትነና ግብሪ ጸላኢ ሰናይ ሰይጣን ካብ ሕጂ ክሳብ ዘለኣለም ፈጺምና ክንርሕቅ ግበረና። ኦ ጐይታ፣ ፍቓድካን ድሌትካን ኩሉ ሳዕ ክንፍጽም ሃበና። ስምካ እውን ምስ ኩሎም ቅዱሳን ሰማዕታት ኣብ መንግሥተ ሰማያት ኣብ መጽሓፈ ሕይወት ጸሓፈልና። ብጐይታ ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብእኡ ዘለካ ሎምን ኩሉ ሳዕን ዘለዓለመ ዓለም። እዝሊ ናብ ግእዝ። ቀለም ብዝተቐየረ፣ ግዜ ብዝሓለፈ፣ ስጋ ብዝወደቐ፣ ደም ብዝነጠበ፣ ብዓይኒ ምሕረትካ ነጽረኒ። ቅድሳት። ለቅዱሳን። አሐዱ አብ ቅዱስ፣ ወልድ ቅዱስ አሐዱ ውእቱ መንፈስ ቅዱስ። እግዚአብሔር ምስለ ኵልክሙ። መንፈስከ። መሐረነ ክርስቶስ። እግዚኦ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ መሐረነ። ክርስቶስ እግዚኦ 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 መሐረነ። ክርስቶስ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። ክርስቶስ እግዚኦ መሐረነ። እግዚኦ መሐረነ። ክርስቶስ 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 እግዚኦ መሐረነ። እግዚኦ መሐረነ። ክርስቶስ እግዚኦ መሐረነ። እግዚኦ መሐረነ። ክርስቶስ እግዚኦ መሐረነ ክርስቶስ። እለ ውስተ ንስሐ ሀሎ ደሙ አዝኅጾ ርእሰ ደሙ። ኦ እግዚኣብሔር ኣምላክነ፣ ኣብ ንስሓ ንዘለዉ ህዝብኻ ተመልከት፣ ከም ዕቤት ተውሃትካ ይቕረ በለሎም። ከም ብዝኂ ምሕረትካ እውን በደሎም ደምስሰሎም፣ ካብ ኵሉ እኩይ ከዓ ሰውሮምን ሓልዎምን። ዝቐደመ ኣበሳኦም ብሰላም ምረልካ ነፍሶም በጃ ኹኖም። ናብ ቅድስት ቤተ ክርስቲያንካ ጸንብሮም። ብሓደ ወድኻ ጐይታናን መድሓኒናን ኢየሱስ ክርስቶስ ብሞገሱን ብምሕረቱን ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘሎካ ሎምን ኵሉ ሰዓት ንዘለዓለም ዓለም። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ ናይ ብሓቂ ሥጋ ጐይታናን መድሓኒናን ኢየሱስ ክርስቶስ እዩ። ኣሚኖም ካብኡ ንዝቕበሉ ንህይወትን ንመድሓኒትን ንስርየት ሓጢኣትን ዝወሃብ እዩ። ኣሜን። ናይ ብሓቂ ናይ ጐይታናን መድሓኒናን ኢየሱስ ክርስቶስ ክቡር ደም እዩ። ኣሚኖም ካብኡ ንዝቕበሉ ንህይወትን ንመድሓኒትን ንስርየት ሓጢኣትን ዝወሃብ እዩ። ኣሜን። ናይ ኣማኑኤል ኣምላኽና ናይ ብሓቂ ሥጋኡን ደሙን እዩ። ኣሜን። ኣምን፣ ኣምን፣ ኣምን ክሳዕ ዳሕረይቲ እስትንፋስ። እዚ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ብክልተ ወገን ድንግል ዝኾነት ካብ ቅድስቲ ማርያም ዝወሰዶ ምስ መለኮቱ ሓደ ዝገበሮ ሥጋኡን ደሙን ከም ዝኾነ እመን። ብዘይ ምትሕውዋስን ምድብላቕን፣ ብዘይ ምፍላይን ምልውዋጥን፣ ብዘይ ጴንጤናዊ ጲላጦስ ብሠናይ ምስክርነት ሰማዕት ዝኾነ ምእንታና ምእንቲ ህይወት ኩልና ኣሕሊፉ ዝሃቦ እዩ። ኣሜን። ኣምን፣ ኣምን፣ ኣምን። መለኮቱ ካብ ትስብእቱ ከቶ ሓንቲ ሰዓት ወይ ከም ቅጽበት ዓይኒ ከም ዘይተፈልየ እመን። ካብኡ ብእምነት ንዝቕበሉ ንህይወትን ንመድሓኒትን ንሕድገት ሓጢኣትን ክኸውን ምእንታና ኣሕሊፉ ሃቦ። ኣሜን። ኣምን፣ ኣምን። እመን እውን እዚ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ሥጋኡን ደሙን ከም ዝኾነ ንዕኡ ምስጋናን ክብርን ስግደትን ዝግብኦ እዩ። ምስ ለዋህ ሰማያዊ ኣቦኡን ምስ መሕወዪ መንፈስ ቅዱስን ሎምን ኵሉ ሳዕን ንዘለዓለም ዓለም። ኣሜን። ኦ እግዚኣብሔር ኣምላኸይ፣ ባህ ዘብለካ መሥዋዕቲ ሥጋ ወድኻ፣ እንሆ ሓደ ወድኻ ምእንታይ ሞይቱ እዩ እሞ፣ በዚ ኵሉ ሓጢኣተይ ኣናሕስየለይ። እንሆ ኣብ ቀራንዮ ዝፈሰሰ ንጹሕ ደም ወድኻ ምእንታይ ይጠርዕ ኣሎ። እዚ ዝዛረብ ደም ናይ ባርያኻ ሓጢኣት ዘስተስሪ ይኹን። ምእንቲ ደሙ ተቐበለለይ፣ ከመ ፍቁር ወድኻ ምእንቲ ኸሥምረካ ኲናትን ሽጋርን ተቐቢሉ እዩ። ምስ ደሓንኩ ሰይጣን ኣብ ውሽጢ ልበይ ኣትዩ መንትጉ ወጊኡኒ እዩ እሞ፣ ኦ ጐይታ፣ ንሱ ጽኑዕ ከሳሲ ስለ ዝኾነ ምሕረትካ ሃበኒ። ብምኽንያት ሓጢኣት ቀቲሉኒ እዩ። ካብ ህይወተይ ካባኻ ክፈሊ፣ ንዓይ ንምስሓት ካብ ዘይጸግብ ዘየቋርጽ ደፋር ሰይጣን ኣድሕነኒ። ኦ ጐይታ፣ ንስኻ ንጉሠይን ኣምላኸይን መድሓኒየይን ኢኻ እሞ፣ ንዓይ ንባርያኻ ቁስሊ ነፍሰይን ሥጋይን ኣንቅጸለይ። ኦ ጐይታ ኢየሱስ ክርስቶስ፣ ብሓጢኣት ኣብ ትሕቲ ሰብነተይ ክትሓድር ዝግብአኒ ኣይኮንኩን። ኣነ ኣቖጢዐካ እየ፣ ኣብ ቅድሜኻ ክፉእ ስራሕ ሰሪሐ እየ እሞ፣ ባርያኻን ብምስልኻን ዝፈጠርካዮ ሥጋይን ነፍሰይን ትእዛዝካ ብምፍራስ ኣርሲሐ እየ። ገድለ ሠናይ ግብሪ የብለይን። እንተኾነ ንዓይ ብምፍጣርካ፣ ምእንቲ ምድሓነይ ሰብ ስለ ዝኾንካን፣ ምእንቲ ክቡር መስቀልካን፣ መሕወዪ ስለ ዝኾነ ሞትካን፣ ኣብ ሳልሰይቲ መዓልቲ ምትንሳእካን፣ ኦ ጐይታ፣ ካብ ኩሉ በደልን መርገምን፣ ካብ ኩሉ ሓጢኣትን ከተንጽሃኒ እልምነካን እምሕጸነካን ኣለኹ። ነዚ ሥጋኻን ደምካን ምስ ተቐበልኩ፣ ንመውቀስን ንመፍረድን ኣይኹነኒ። መሓረኒ ደኣ ይቕረ በለለይ፣ ኦ ህይወት ዓለም፣ ብኡ ስርየት ሓጢኣተይን ድሕነት ነፍሰይን ሃበኒ። ብኽልተ ወገን ድንግል ብዝኾነት ወላዲትካ፣ ብናይ ዮሃንስ መጥምቕ ልማኖን፣ ብጸሎት ኩሎም ቅዱሳን መላእኽትን፣ ብኹሎም ሠናይ ተጋደልቲ ሰማዕታትን ጻድቃንን ክሳዕ ዘለዓለም ዓለም ኣሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሃይማኖተ አበው ዘአባ ገብርኤል ምዕራፍ 94 ፍቕዲ 9። ኦ ኣቦ፣ ካብ ኣቦታትና ከም ዝተምሃርናዮ ብዛዕባ ምስጋና ቅድስት ሥላሴ ካብ ብዙሕ ውሕድ ተዛረብና፣ ከምኡውን ንኣምን። ጐይታና ኢየሱስ ክርስቶስ ንደቀ መዛሙርቱ፣ "ኪዱ ንኹሎም ኣህዛብ መሃሩ፣ ብስም ኣብን ወልድን መንፈስ ቅዱስን ኣጥምቕዎም" ከም ዝበለ፣ ሃይማኖትና እዚኣ እያ። ብዘይካኣ ካልእ ክሳብ ዘለኣለም ኣይንደልን ኢና። ዳግም ጥንቲ ወይ ዘመን ዘይብሉ ንኹሉ ዓለም ዝፈጠረ ህላዌ ኩሉ ዓለም ብእኡ ዝኾነ ቀዳማዊ እግዚኣብሔር ቃል ወልድ ዋሕድ ካብ መለኮት እግዚኣብሔር ኣብ ከም ዝተወለደ እኣምን። ብብዝኂ ምሕረቱ ንወለዱ ኣዳም ምሕረት ምስ ገበረ ልዑል ባህርይኡ ትሕት ኣቢሉ ካብ መለኮት ኣብ ከይተፋለሰን ካብ ምልኣቱ ከይጎደለን ካብ ሰማያት ናባና ወረደ። ኵሉ ሳዕ ንጽሕቲ ድንግል ኣብ ዝኾነት ማኅፀን ቅድስት ድንግል ማርያም ኃደረ። ብመንፈስ ቅዱስ ከኣ ካብ ዘርኢ ኣብርሃም ብዝተረኸበ ካብቲ ብድንግልናኣ ዝጸንዐ ማኅፀን ከምቲ ዘርኣየና ኣእምሮን ለበዋትን ተዛራቢትን ነፍሲ ዘላቶ ዝወሃዶ ሥጋ ሰብ ንባዕሉ ፈጠረ። እምበኣር ቃል ከምዚ ሥጋ ኮነ፣ ተዋህዶ ህላዌ ኣካል ከኣ ኣባና ኃደረ። ብዘይ ምውሳኽ ብዘይ ምፍልላይ ኣርኣያኣ ተዋሃደ። ብርግጽ ከኣ ብመለኮቱ ብዘይ ምልውዋጥ ብዘይ ምትሕውዋስ ነበረ። ዳግም ናትና ወሲዱ ምእንታና ሰብ ክኸውን ከሎ ድማ ካብ ህላዌ መለኮቱ ኣይጎደሎን። ነቲ ካብ ህላዌ ዝወሰዶ ሥጋ ኸኣ በቲ ናይ ሓድነት ምስጢር ተዋህዶ ብህላዌ ብኣካል ናቱ ገበሮ። እቲ ጥንቲ ወይ ዘመን ወይ ሥጋ ዘይብሉ ንሱ እውን ካብ እግዚኣብሔር ዝተወልደ ንሱ ህላዌኡ ሥጋን ነፍስን ተዋሂዱ ዳግም ኣእምሮ ሰብ ብዘይበጽሖ ምስጢር ልደት ካብ ድንግል ተወልደ። ምእንትዚ እታ ወላዲቱ ብሓቂ ብድንግልና ጸኒዓ ነበረት። ንሕና ድማ ብርግጽ ወላዲተ ኣምላክ ከም ዝኾነት ተረዲእና ንኣምን። እዚ ካብኣ ሰብ ኮይኑ ዝተወልደ ድማ ብህላዌኡ ፍጹም ኣምላኽን ፍጹም ሰብን እዩ። ንሱ ካብ ክልተ ህላዌ ሓደ ህላዌ ሓደ ኣካል ከም ዝኾነ ንኣምን። ሰብ ምስ ኮነ እውን ሓደ ወልድ ሓደ ጐይታ እዩ። ኣብ ሥላሴ ራብዓይ ቁጽሪ ኣይተወሰኸን። ጸሎቶምን በረኸቶምን ምስ ኩልና ህዝበ ክርስቲያን ይኹን። ኣሜን። መንፈስ ቅዱስ በላዕለ ኅብስቱ ወወይኑ ሶበ ይብል ካህን ጸጋ መንፈስ ቅዱስ ፈኑ። በላዕለ ዛቲ ቅድስት ቤተ ክርስቲያኑ። በቅጽበት አባላተ ክርስቶስ ይኩኑ በኃይለ ጥበቡ ወመንክር ሽኑ። ሰላም ለክሙ ጻድቃን ወሰማዕት እለ አዕረፍክሙ በዛቲ ዕለት። ወአነ ዓለም አንትሙ ሰአሉ ቅድመ ፈጣሪ በኩሉ ሰዓት ለንስሐ ኪያነ ይስአለነ ሞት። ሰላም ለክሙ ጻድቃነ ዛቲ ዕለት ኩልክሙ ዕድወ አንስት በበአስማቲክሙ። ቅዱሳነ ሰማይ ወምድር ማኅበረ ሥላሴ አንትሙ ዝክሩነ በጸሎትክሙ በእንተ ማርያም እሙ ተማኅፀነ ክርስቶስ ሥጋሁ ወደሙ። እግዚኦ ኩነኔከ ሀባ ለሀገር ጽድቀከ ለወልደ ሀገር። አግርር ፀራ ታሕተ እገሪሃ ሕገ ወሃይማኖታ ለቅድስት ቤተ ክርስቲያን። እግዚኦ መሐረነ። እግዚኦ መሐረነ ክርስቶስ። መሐረነ። እግዚኦ መሐረነ ክርስቶስ። መሐረነ። መሐረነ። ተማርያም መሐረነ። በእንተ ማርያም መሐረነ ክርስቶስ። ተማርያም። በእንተ ማርያም መሐረነ ክርስቶስ። ማርያም መሐረነ ክርስቶስ። ሰአሊ ለነ ማርያም ምሕረተ ወልድኪ ሣህሎ ይክፍለን። ጸልዩ በእንቲአነ ወበእንተ ኩሎሙ ክርስቲያን እለ ይቤሉነ ግበሩ ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። ለጸዋዕከ ቅዱስ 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 ዘይትነገር። ሀበኒ ከመ እንሣእ ለሕይወት ዘሥጋ ወደም ዘእንበለ ኩነኔ። ሀበኒ እግበር ፍሬ ዘያሠምረከ። ከመ አስተርኢ በስብሐቲከ ወእሄብለከ ዝገብር ዚአከ ፈቃደ። በተአምኖ እጼውዐከ ኢየሱስ። ይትቀደስ እግዚኦ ስምከ በላዕሌነ። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ትኩት ወስቡሕ ወለከ ስብሐት ለዓለመ ዓለም። ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ሰማያት ኢኮንከ ለቀድሶ ሥጋ ወስቡሕ። ወለከ ስብሐት ለዓለመ ዓለም። ሥጋ ወነፍስ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። ቅዱስ ቅዱስ ሥሉስ ዘይትነገር ሀበኒ ከመ እሣሀል በሕይወት ዘንተ ሥጋ ወደመ ዘእንበለ ኵነኔ ሀበኒ እግበር ፍሬ ዘያሠምረከ ከመ አስተርኢ በስብሐቲከ ወእሔውከ። ዘገብር ዘዚአከ ፈቃደ በተአምኖ እጼውዐከ መንግሥትከ ይትቀደስ እግዚኦ ስምከ በላዕሌነ። ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩተ ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። ቅዱስ ቅዱስ ሥሉስ ዘኢይትነገር። ሀበኒ ከመ እንሣእ ለሕይወት ዘንተ ሥጋ ወደም ዘእንበለ ኵነኔ ሀበኒ በትርየ ዘያሠምረከ ከመ አስተርኢ በስብሐቲከ ወእየውለከ እንዘ እገብር ዘዚአከ ፈቃደ በተአምኖ እጼውዐከ አበ ወእጼውዕ መንግሥትከ ይትቀደስ እግዚኦ ስምከ በላዕሌነ። ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ። ወለከ ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ ትሑት ወስቡሕ። ወለከ ስብሐት ለዓለመ ዓለም። እስመ ኃያል ቅዱስ ቅዱስ ዘኢይትነገር ሀበኒ ከመ እንሣእ ለሕይወት ዘእንተ ሥጋ ወደመ ዘእንበለ ኵነኔ ሀበኒ በርብሬ አሠምረከ ከመ አስተርኢ ለሰብእ። ስብሐቲከ ወእሄቡ ለከ እገብር ዘዚአከ ፈቃደ በተአምኖ። እጼዋዕ አበ መንግሥተከ ይትቀደስ እግዚኦ ስምከ በላዕሌነ። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ርቱዕ ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ ወለከ ስብሐት ለዓለመ ዓለም። እስመ ኃያል አንተ። ይኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ይኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። ይኩት ወስቡሕ። ወለከ ስብሐት ለዓለመ ዓለም። ሰብሕዎ ለእግዚአብሔር ሰብሕዎ በጽንዓ ኃይሉ። ሰብሕዎ በከመ ዕለቱ፣ ሰብሕዎ በከመ ብዝኀ ዕበዩ፣ ሰብሕዎ በቃለ ቀርን፣ ሰብሕዎ በመዝሙር ወመሰንቆ፣ ሰብሕዎ በከበሮ በትስብእት፣ ሰብሕዎ በአውታር ወበእንዚራ፣ ሰብሕዎ በጸናጽል ሠናይ ቃሉ፣ ሰብሕዎ በጸናጽል ወበይባቤ። ኵሉ ነፍስ ይሴብሖ ለእግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም አሜን። ናአኵቶ ለእግዚአብሔር ቅድሳቶ ነሢአነ ከመ ለሕይወተ ነፍስ ይኩነነ ፈውሰ ዘተመጥዎ ንስእል ወንትማኅፀን እንዘ ንሴብሖ ለእግዚአብሔር አምላክነ። ኦ ንጉሠይን ኣምላኸይን ልዕል ኣብለካ ኣለኹ ኵሉ ሳዕን ንዘለዓለምን። አቡነ ዘበሰማያት ኢታብአነ እግዚኦ ውስተ መንሱት። እምሥጋሁ ቅዱስ ወእምደሙ ክቡር ለክርስቶስ። ኵሉ መዓልቲ እባርኸካ፣ ንስምካ እውን ምስጋና ኣቕርብ ንዘለዓለም ዓለም። አቡነ ዘበሰማያት ኢታብአነ እግዚኦ ውስተ መንሱት። ይደልወነ ከመ ንሳተፍ ምስጢረ ክብርተ ወቅድስተ። ኵሉ ኣፈይ ምስጋና እግዚኣብሔር ይዛረብ፣ ሥጋ ዝለበሰ ኵሉ ድማ ንቅዱስ ስሙ የመስግን። አቡነ ዘበሰማያት ኢታብአነ እግዚኦ ውስተ መንሱት። ነፍሲ ንጻድቃን መራሒ፣ ንቅዱሳን መመክሒ፣ ኦ ጐይታ፣ ኵሉ ሳዕ ንዓኻ ክርእያ ኣዒንቲ ኣእምሮ ሃበና፣ ኣእዛንና እውን ናትካ ናይ በይንኻ ቃል ክሰምዓ ሃበና። ነፍስና ካብ ጸጋኻ ካብ ጸገበትሲ ኄር መፍቀሪ ሰብ ንዝኾንካ ጐይታ፣ ኵሉ ሳዕ ናትካ ዕብየት ከነስተውዕል ንጹሕ ልቢ ፍጠረልና። ኣምላኽና፣ ነዛ ነፍስና ስመራ፣ ናትካ ሥጋን ናትካ ደምን ተቐበልና፣ ንዓና ንትሑታት ባሮትካ ዘይቅነ ንጹሕ ሕልና ሃበና። ኦ ጐይታ፣ ኣብ ወልድ መንፈስ ቅዱስ፣ ናትካ መንግሥቲ ብሩኽን ምስጉንን እዩ እሞ፣ ሎምን ኵሉ ሳዕን ንዘለዓለም ዓለምን ምስጋናን ክብርን ንስምካ ይኹን፣ ኣሜን። ይእዜኒ ወዘልፈኒ ወለዓለመ ዓለም። ኣሜን። ኣሜን ይበሉ መላእክተ ሰማይ። ዝበላዕናዮ ቅዱስ ሥጋኻን ዝሰተናዮ ክቡር ደምካን ከም ቃልካ ኃጢኣትና ደምሲሱ ምሳኻ ዘንብር ግበረና። ዓመት ፈጺምና ኣብ ሓድሽ ዓመት ኣሳጊርካና ኣለኻ እሞ፣ ነዚ ሓድሽ ዓመት ድማ ሓድሽ ህይወት ክንረኽበሉ፣ ብሓድሽ መንገዲ ውሽጥና ሓዲስና፣ መገድና ለዊጥና፣ ናብ ንስሓ ናብ ቁርባን ንበቕዓሉ ዓመት ግበረልና። ቅዱስ እግዚኣብሔር ኣምላኽና፣ ነዚ ትበና ዘለኻ ግዜ፣ እቲ ግዜ ዘይኮነስ ክጥቀመልና፣ ንሕና ነቲ ግዜ ክንጥቀመሉ፣ ዓሚ ዘይገበርናዮ ሎሚ ክንገብሮ፣ ዓሚ ዘየማላእናዮ ሎሚ ድማ ከነማልኦ፣ ዓሚ ዝገሃስናዮ ሎሚ ንስሓ ኣቲና ካባኻ ምሕረት ይቕረታ ክንሓተሉ፣ ቅዱስ እግዚኣብሔር ኣምላኽና፣ ነዚ ዓመት እዚ ኣጀንዳ ሒዝና ናባኻ እንቐርበሉ፣ ከመይ ገይረ እየ ብመንፈስ ዝዓቢ ኢልና፣ ነቲ ግዜ ከመይ ገይረ እየ ክጥቀመሉ ኢልና ናባኻ ቀሪብና፣ ነቲ ግዜ መምርሒኻ እንረኽበሉ ግበረልና። ቅዱስ እግዚኣብሔር ኣምላኽና፣ ንዓለም ሰላም፣ ነዛ ዘለናያ ሃገር ሰላም፣ ንሃገርና፣ ንህዝብና፣ ንጎረባብትና ድማ ኣብ መንጎና ሰላም ሃበና። ብርሃነ ልደትካ ድማ ብደሓነ ሰላም ኣብጽሓና። እቶም ኣብ ኩሎም ኣብ ጭንቂ ኣብ መከራ ዘለዉ በዚ ሓዱሽ ዓመት ራህዋ፣ ምፍታሕ፣ ጽጋብ፣ በረኸት፣ ኩሉ ነገር ጸጽቡቑ ክትቦም ድማ ንልምነካ። ነፍሳተ አግብርቲከ ወአእማቲከ ወልደ ሚካኤል፣ ብርሃነ መስቀል፣ ተክለ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ብሓዘን ዘለዉ ኩሎም ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እናበልና ንጽውዓካ ኣሎና። ይትቀደስ፣ መንግሥትከ ትምጻእ፣ ፍቃድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ ኣዴና ቅድስት ድንግል ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕልናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ማኅፀንኪ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ፣ ሓጢኣትና ንኽሓድገልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ብሰላም ኣጀሚርካ ብሰላም ስለ ዝፈጸምካና ክብርን ምስጋናን ንዓኻ ይኹን ጐይታይ፣ ኣሜን። በስመ አብ ወወልድ ወመንፈስ ቅዱስ፣ ወመንፈስ ቅዱስ። ምስጋና ይኩኖ መድኃኔ ክርስቶስ፣ መድኃኔ ክርስቶስ። ብስም ቅዱስ ስምካ ብንጹሕ ሕሊና፣ ብንጹሕ ሕሊና ኣብ ዙርያ መቕደስካ ንርከብ ኣሎና፣ ንርከብ ኣሎና። ልደት ቤተልሔም፣ ጥምቀት ዮርዳኖስ፣ ጥምቀት ዮርዳኖስ፣ ሃይማኖት ተዋሕዶ፣ ድሕነት ሥጋ ነፍስ፣ ድሕነት ሥጋ ነፍስ በጃ ኵሉ ዓለም መሥዋዕተ ድኅነትና፣ መሥዋዕተ ድኅነትና ክርስቶስ ቃለ አምላክ በግዐ ፋሲካና፣ በግዐ ፋሲካና። ወአኰይቶት ልዑል ክርስቶስ ፈጣሪ፣ ክርስቶስ ፈጣሪ፣ ምስጋና ይብጻሕካ በሰማይ በምድር፣ በሰማይ በምድር። እምነትና ንምጽናዕ። ባዕልኻ ርድኣና፣ ባዕልኻ ርድኣና፣ መንፈስካ ብምልኣኽ ባርኽ ጉባኤና፣ ባርኽ ጉባኤና። ወሃቤ ሕይወት ጸጋ ዘእምጸጋ፣ አሜን ሃሌሉያ አልፋ ኦሜጋ፣ አልፋ ኦሜጋ። ሃሌሉያ፣ ሃሌሉያ፣ ንኣምላኽ ምስጋና። ሃሌሉያ፣ ሃሌሉያ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና። ሃሌሉያ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና። ሃሌሉያ፣ ንኣምላኽ ምስጋና። ሃሌሉያ፣ ሃሌሉያ፣ ንኣምላኽ ምስጋና። ሃሌሉያ፣ ሃሌሉያ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና። ሃሌሉያ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና። ሃሌሉያ፣ ንኣምላኽ ምስጋና ነቕርበሉ፣ ነቕርበሉ፣ ንኣምላኽ ምስጋና ነቕርበሉ፣ ነቕርበሉ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና ነቕርበሉ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና ነቕርበሉ፣ ንኣምላኽ ምስጋና ነቕርበሉ፣ ነቕርበሉ፣ ንኣምላኽ ምስጋና ነቕርበሉ፣ ነቕርበሉ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና ነቕርበሉ፣ ንኣምላኽ ምስጋና፣ ንኣምላኽ ምስጋና፣ ንኣምላኽ ምስጋና ነቕርበሉ፣ ንኣምላኽ ምስጋና። ኣምላክነ ነዓ ነዓ፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ በሰላም፣ በሰላም መድኃኔ ዓለም፣ በሰላም፣ በሰላም መድኃኔ ዓለም፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ በሰላም፣ በሰላም መድኃኔ ዓለም፣ በሰላም፣ በሰላም መድኃኔ ዓለም፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ ኣምላክነ ነዓ ነዓ፣ በሰላም በሰላም መድኃኔዓለም በሰላም በሰላም መድኃኔዓለም። ንዓመታ ከምዚ እዋን የብጽሓና ጐይታ፣ ንዓመታ ከምዚ እዋን የብጽሓና ጐይታ፣ ከምዚ የብጽሓና ጐይታ፣ የብጽሓና ጐይታ፣ ከምዚ ንዓመታ። የብጽሓና ጐይታ፣ የብጽሓና ጐይታ፣ ከምዚ ንዓመታ። ንዓመታ ከምዚ እዋን የብጽሓና ጐይታ። ንዓመታ ከምዚ እዋን የብጽሓና ጐይታ። የብጽሓና ጐይታ፣ የብጽሓና ጐይታ፣ ከምዚ ንዓመታ። የብጽሓና ጐይታ፣ የብጽሓና ጐይታ፣ ከምዚ ንዓመታ። የብጽሐነ አመ ከመ ዮም ያብጽሐነ። ያብጽሐነ አመ ከመ ዮም ያብጽሐነ። አመ ከመ ዮም፣ አመ ከመ ዮም ያብጽሐነ። አመ ከመ ዮም፣ አመ ከመ ዮም ያብጽሐነ። ያብጽሐነ አመ ከመ ዮም ያብጽሐነ። ያብጽሐነ አመ ከመ ዮም ያብጽሐነ። አመ ከመ ዮም፣ አመ ከመ ዮም ያብጽሐነ። አመ ከመ ዮም፣ አመ ከመ ዮም ያብጽሐነ። አምላክ የማዕቆባ ኃይለ ወንጌልና ባኻ ኣብ ቅድሜኻ ተደፊኤ፣ ኣምላኽ ኢኻ እሞ ኣምልኸካ፣ ንጉስ ኢኻ እሞ የንግሰካ። ነፍሰይ ንኣምላኽ የማዕቆባ፣ ኣእዳወይ የልዕል ናባኻ፣ ካብ ምቕማጠይ ተንሲኤ፣ ኣብ ቅድሜኻ ተደፊኤ፣ ኣምላኽ ኢኻ እሞ ኣምልኸካ፣ ንጉስ ኢኻ እሞ የንግሰካ። ነፍሰይ ኣምላኽ የማዕቆባ፣ ኣእዳወይ የልዕል ናባኻ፣ ምቕማጠይ ተንሲኤ፣ ኣብ ቅድሜኻ ተደፊኤ፣ ኣምላኽ ኢኻ እሞ ኣምልኸካ፣ ንጉስ ኢኻ እሞ የንግሰካ። ንደቅናን ኣሕዋትናን ዝማሬ መላእክት የስምዐልና። ኣሜን። ከመይ ሓዲርኩም? እግዚኣብሔር ይመስገን። ኣሜን። እግዚኣብሔር ኣምላኽና ናይዚኣ መዓልቲ እዚኣ ሰባት ስለ ዝገበረና ክብርን ምስጋናን ንዕኡ ይኹኖ። ሎማዓንቲ ቤተ ክርስቲያንና ክንመሃሮ፣ ክነስተንትኖ፣ ብኡ ክንዝምርን ደስ ክብለናን ንኣምላኽ እውን ብኡ ጌርና ክነምልኾ ዝሰርዓቶ ንባባት፣ ካብ ናይ ወንጌል ዮሃንስ ምዕራፍ 10፣ ኣቦታት ከኣ ንግሆ ጓሳ ኢየሱስ ክርስቶስ እዩ፣ ኖላዊ ዘመጽአ ውስተ ዓለም። ጓሳ፣ እቲ ናይ ብሓቂ ሕያዋይ ጓሳ ናብ ዓለም መጺኡ እንዳበልና ኢና ሎማዓንቲ ቅዳሴ ውዒልና ማለት እዩ። እዚኣ ሰንበት እዚኣ በሰራርዓ ናይ ኣቦታት ቤተ ክርስቲያን ቅድሚ ልደት ዘላ ሰንበት ኖላዊ ትበሃል። ጓሳ፣ እቲ ናይ ብሓቂ ጓሳ፣ ዝሓሊ ጓሳ ካብ ሰማይ ከም ዝመጸ፣ ካብቲ ወንጌል ክንጅምር ኢና። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ወንጌል ዮሐንስ ምዕራፍ 10 ካብ ፍቕዲ 1። እቲ ናብ ደምበ ኣባጊዕ ብኣፍ ደገ ዘይኣቱ ብኻልእ ወገን ዝሓኩር ንሱ ሰራቕን ጒሒላን ከም ዝኾነ ብሓቂ ብሓቂ እብለኩም ኣለኹ። እቲ ብኣፍ ደገ ዝኣቱ ንሱ ጓሳ ኣባጊዕ እዩ። ንዕኡ እቲ ሓላዊ ደገ ይኸፍተሉ፣ እተን ኣባጊዕ እውን ቃሉ ይሰምዓ። ነተን ኣባጊዑ ኸኣ በብስመን ጸዊዑ የውፍረን። ነተን ኣባጊዑ ምስ ኣውፈረን ድማ ቀቅድሚኤን ይኸይድ። እተን ኣባጊዕ እውን ድምጹ የለልያ እየን እሞ ይስዕብኦ። ድምጺ ካልእ ዘይፈልጣ ስለ ዝኾና፣ ንኻልእ ካብኡ ይገልባ እምበር ኣይሰምዕኦን እየን። ኢየሱስ እዚ ምስላ እዚ ምስ መሰለሎም፣ ንሳቶም ግና ነቲ እተዛረቦም ኣየስተውዓልዎን። ጐይታ የሱስ ክርስቶስ እዚ ምስላ እዚ ዝምስለሎም ዘሎ፣ ቅድሚ እዚኣ ከነንብባ ዝጸናሕና ምዕራፍ፣ ሓደ ብዕውሩ ዝተወለደ መንእሰይ ክርስቶስ ዓይኑ ከም ዝኸፈተሉ እያ ተዘንቱ። ክርስቶስ ዓይኑ ስለ ዝኸፈተሉ፣ እቶም ጓሶት ክኾኑ ኢሉ ክርስቶስ ኣብ ቤተ ክርስቲያኑ መዲብዎም ዝነበረ፣ ንምንታይ ዓይኑ ተኸፊትሉ ኢሎም ክወቕስዎን ብሕጊ ተመርኪሶም ክኸስዎን ጀሚሮም። ንክርስቶስ እውን ዓይኑ ክሕውዮ ከሎ ነቲ ብዕውሩ ዝተወልደ ጥፍጣፍ ናብ መሬት ጡፍ ኢሉ ብጭቃ፣ ነቲ ጥፍጣፉ ብጭቃ ኣብዒጡ ዓይኑ ስለ ዝለኸዮ፣ እቲ ብሰንበት ጭቃ ምብዓጥ በቲ ሕጊ ናይ ኣይሁድ በዓል ምድፋር ስለ ዝኾነ፣ ንክርስቶስ እውን ንምንታይ የሕውይዎ? ከሕውዮ ከሎ ኸዓ ጭቃ ዘይባዕጥ ከሎ ጭቃ ኣብዒጡ ብዓይኑ ከሕውዮ። እዚ ሰንበት ዝስዕር እዩ፣ ሓጢኣተኛ እዩ ኢሎም ንክርስቶስ ብኡ ይኸስዎ ኣለዉ። ስለምንታይ ነቲ ብዕውሩ ዝተወልደ ኸዓ ብበዓል ማይ ክሕጸብ ናብ ሩባ ወሪዱ ኩሉ እዚ ገይሩ እውን ሓውዩ። ስለዚ እቲ ክርስቶስ ነተን ኣባጊዕ ንኽሕልውኦም ዝለኣኽዎም፣ ንሳቶም ግን ግዲ ናይተን ኣባጊዕ ከም ዘይብሎም ክርስቶስ በዚ ይርኢ ኣሎ። ነዚ ምስላ እዚ ዘምጽኦ ዘሎ ኸዓ ጌና ዓይኑ ምስ ሓወየ እውን ካብ ቤት ጸሎቶም ተወጊዝካ ኣለኻ ኢሎም ሰጒጎሞ። ምኽንያቱ ንሱ ነቢይ እዩ ስለ ዝበሎም። ስለዚ ከምዚ ዝዓይነት ጉስነት ክትጓስዩ ድዩ ኣምላኽ ኣብ ርእሲ ኣባጊዐይ ሸይሙኩም ዘሎ? ናይ ብሓቂ ጓሳ እንሀ ኣነ እየ። ኣነ እየ ነተን ኣባጊዕ ዝሓልየለን ኢሉ ክርስቶስ ነዚ ምስላ እዚ ይነግረና ኣሎ። ሓላይ ሕያዋይ ጓሳ ምዃኑ በቲ ግብሩ፣ ብግብሮም ክትፈልጥዎም ኢኹም እዩ ዝብል። ኣብ ሉቃስ ምዕራፍ 9፣ ጓሳ ግበረኒ ኢልዎ። ሓደ ደድሕሪኡ ክኸይድ ደልዩስ፣ ምሳኻ ክኸይድ ፍቐደለይ ኢልዎ። ክርስቶስ ከኣ እንታይ ኢልዎ? ንወኻሩ ጉድጓድ ኣለወን፣ ንኣዕዋፍ ሰማይ ከኣ መሕደሪ ኣለወን፣ ወዲ ሰብ ግን ዝጽግዐሉ መጸግዒ ርእሱ እውን የብሉን። ስለዚ ከምዚ ኾይንካ ክትጓሲ ትኽእል እንተኾይንካ ሰዓበኒ እዩ ዝብሎ ዘሎ። ንሱ ግን ጥቕሚ ክረክብን ክህብትምን ካልእን መደብ ኣለዎ እንተኾይኑ፣ ነዚ ክቕበሎ ኣይክእልን እዩ። ስለዚ ጐይታ ጓሶት ዝገበረ ኣብ ክንዲ እተን ኣባጊዕ ነብሶም ኣሕሊፎም ክህቡ። ስለዚ እቲ መንእሰይ፣ ክርስቶስ ወላ ሓንቲ ናይ ብሓቂ ጓሳ ምዃኑ፣ ወላ ሓንቲ እውን ከም ዘይብሉ፣ ኣብ ጅቡ ወላ ሓንቲ ከም ዘይብሉ፣ ከምቲ፣ እዚ ንቄሳርሲ ግብረ ክንከፍል ይፍቀደና ዶ ኢሎም ገንዘብ ሒዞም መጺኦሞ። ክርስቶስ ኣብ ጅቡ ወላ ሓንቲ ሳንቲም ኣይነበሮን። ካብኦም ተለቂሑ እስከ እቲ ትብልዎ ዘለኹም ኣምጽእዎ እስከ ክርእዮ። ኣነ የብለይን። እቲ ትብልዎ ዘለኹም ኣምጽእዎ ክርእዮ። ስለዚ ኣብ ጅብኡ ወላ ሓንቲ ዘይብሉ ጓሳ ምዃኑ እውን በዚ ገይሩ የርእዮም ኣሎ። ቅድሚኡ ብዙሓት፣ ቅድመይ ብዙሓት መጺኦም እዮም። ንሳታቶም ከኣ ግዲ ኣባጊዕ የብሎምን ዝበሎም ናይ ሓሶት ጓሶት እውን ቅድሚ ክርስቶስ መጺኦም ነይሮም እዮም። ከምቲ ገማልኤል፣ እዚኦም ናይ ብሓቂ ካብ ኣምላኽ እንተኾይኖም ክጸንዑ እዮም፣ ካብ ኣምላኽ እንተኾይኖም ክፈርዩ እዮም፣ ክዓብዩ እዮም። ካብ ኣምላኽ እንተዘይኮይኖም ግን ከምቶም ቅድሚ ሕጂ ክርስቶስ ኢና፣ ሃዋርያት ናይ ክርስቶስ ኢና ኢሎም ዝመጹ ከምኦም ክጠፍኡ እዮም። ስለዚ ክርስቶስ ናይ ብሓቂ ጓሳ ምዃኑ በዚ ከምዚ ኣርእይዎም። ኦ ጐይታ፣ ነዞም ዝሃብካኒ ክሳብ መወዳእታ ሓልወን፣ ነዘን ኣባጊዕ እዚኤን ክሳብ መወዳእታ ሓልወን እናበለ እውን ጸልዩ። ስለዚ ኣባጊዕ ድምፂ ናይ ጐይትአን ይሰምዓ ዶ? ከምቲ ብዚ ክብለና ጸንሐ፣ እቲ ትርጉሙ ምርዳእ ምስ ኣበዮም ክርስቶስ ኢየሱስ ከም ብሓድሽ በሎም። እቲ ደገ ኣባጊዕ ኣነ ከም ዝኾንኩ ብሓቂ እብለኩም ኣለኹ። እቶም ቅድመይ ዝመጹ ኩሎም ሰረቕትን ጓሓሉትን እዮም። እተን ኣባጊዕ ግና ኣይሰምዕኦምን እየን። እቲ ደገ ኣነ እየ። ሕጂ እተን ኣባጊዕ ድምፂ ናይ ጓስአን ዝሰምዓ እንተኾይነን፣ ኣብቲ ደንበ ብማዕጾ ዝኣተወ ዘበለ ጥራሕ እየን ክሰምዕኦ ዘለወን። ሕጂ ክርስቶስ ነተን ኣባጊዑ ድምፀይ ኣለልያ ይብለና ኣሎ። ድምፂ ክርስቶስ ነለሊ ዶ? ድምፁ ንፈልጦ ዶ? ቃሉ ንፈልጦ ዶ? ብኻልእ ሓለይቲ ዘይኮኑ ጓሶት ከም ክርስቶስ ጥቕሚ ገንዘብ እውን ኣብ ጅቡኡ ኣይነበሮን። ጥቕሚ ገንዘብ ዝደልዩ ጓሶት፣ ካልኦት ጥቕሚ ነብሶም፣ ንነብሶም ዝሓልዩ ጓሶት፣ ነባጊዕ ወላ ሓንቲ ግዲ ዘይብሎም ጓሶት ከይጓሲና፣ ድምፀይ ስምዑ። በቲ ኣፍ ደገ ዝኣቱ ክብል ከሎ፣ በቲ ኣነ ዝመሃርክዎ ትምህርቲ ዝኣቱ ዘበለ፣ ከምቲ ናተይ ትሕትና ዘለዎ ዘበለ ጓሳ ተቐበልዎ። ካልእ ጓሶት ግን ብፊኒስትራ መጺኦም ከየታልሉኹም። እቲ ደገ ኣነ እየ፣ ብኣይ ዝኣቱ ክድሕን፣ ክኣቱን ክወጽእን እዩ፣ መጓሰ እውን ክረክብ እዩ። ሰራቒ ብጀካ ክሰርቕን ክሓርድን ከጥፍእን ኢሉ ኣይመጽእን እዩ። ኣነ ግና ህይወት ምስ ተረፋ ምእንቲ ክረኽባ እየ ዝመጻኹ። እቲ ሕያዋይ ጓሳ ኣነ እየ። እቲ ሕያዋይ ጓሳ ህይወቱ በጃ ኣባጊዑ ኣሕሊፉ ይህብ። እዚ ኸኣ ብግብሪ ክርስቶስ ኣብ ቀራንዮ በጃ ኣባጊዑ ህይወቱ ኣሕሊፉ ሂቡ። ነቶም ሃዋርያ ንኹሎም ከኣ ገለ እኳ ከይረኽቦም ናብ ኣቦኡ ኣማዕቂብዎምን፣ ኣነ እየ ክርስቶስ፣ ንኻልኦት ንዓይ ሓዙኒ፣ ኣነ እነሀለኹልኩም ኢሉ ነባጊዑ በጃ ኮይንወን። ኣብ ኦሪት ብዛዕባ ኣባጊዕ ኣብ ነቢያት እንታይ ኢሉ ክንርኢ ኢና። ብዛዕባ እዚኦም ነባጊዕ ዘይሓልዩ ሓለውትን ናይ ብሓቂ ሓላዊ ኸኣ ክትንስእ ምዃኑን። ትንቢት ሕዝቅኤል ምዕራፍ 34 ካብ ፍቕዲ 1 ጀሚረ ከንብብ እየ። ከምዚ ዝብል ቃል እግዚኣብሔር ከኣ መጸኒ፣ ኣታ ወዲ ሰብ፣ እቶም ጓሶት እስራኤል ተነበ፣ ኣብቶም ጓሶት እስራኤል ተነበ። ነቶም ጓሶት ተነበየሎም፣ እግዚኣብሔር ኣምላኽ ከምዚ ይብል ኣሎ ኢልካ እውን ንገሮም። ነቶም ርእሶም ጥራሕ ዝጓስዩ ጓሶት እስራኤል ወይለኦም። እቶም ጓሶትሲ ነተን ኣባጊዐይዶ ኣይኮኑን ዝጓስዩ? ነቲ ስቡሕ ትበልዑ፣ ጸምሪ ትኽደኑ፣ ነቲ ዝሰብሐ ትሓርዱ፣ ነቲ መጓሰ ግና ኣይትኣልዩን። ንዝሓመቓ ኣየበርታዕኩምን፣ ንዝሓመመት ኣይፈወስኩምን፣ ንተሰብረት ኣይዘነንኩምን፣ ንተባረረት ኣይመለስኩምን፣ ንዝጠፍአት ኣይደለኹምን። ብሓይልን ብትርን ደኣ ገዛእኩምወን። ጓሳ ስለ ዘይነበረን ፋሕ በላ። ንኹሎም ኣራዊት መሮር ከኣ ብልዒ ይኾና፣ ፋሕ እውን በላ። ኣባጊዐይ ኣብ ኩሉ ኣኽራንን ኣብ ኩሉ ነነዋሕቲ ኵርባታትን ተባረራ፣ ኣብ ኩሉ ዝባን ምድሪ ፋሕ በላ። ግደን ዝገብረለን ዝደልየንን ከኣ የልቦን። ስለዚ ኣቱም ጓሶት ቃል እግዚኣብሔር ስምዑ። ኣነ ህያው እየ ይብል እግዚኣብሔር ኣምላኽ። ኣባጊዐይ ተዘሪፈን፣ ኣባጊዐይ ንኹሎም ኣራዊት መሮር ብልዒ ኮይነን። ኣባጊዐይ እቶም ጓሶት ኣይነበሩን፣ ጓሶት ግዲ ኣባጊዐይ ኣይገበሩን። እቶም ጓሶት ንርእሶም ጓሰዩ እምበር፣ ነባጊዐይሲ ኣይጓሰይዎምን። ስለዚ ኣቱም ጓሶት ቃል እግዚኣብሔር ስምዑ። እግዚኣብሔር ኣምላኽሲ፣ እንሆ ኣብቶም ጓሶት እጥልቕ ኣለኹ፣ ኣባጊዐይ ከኣ ካብ ኢዶም ክደልየን እየ ይብል። እግዚኣብሔር ከምዚ ዝኣመሰሉ ጓሶት ነባጊዑ ግዲ ዘይብሎም ምስ ረኣየ፣ እቲ ናይ ብሓቂ ጓሳ ካብ ሰማይ መጺኡ ወሪዱ፣ ኣነ ጓሳ ልዕሊ ኩሉ ጓሳ እየ። ስለዚ እግዚኣብሔር ጓሳይኹም እዩ እሞ ብገለ ነገር እኳ ኣይትፍርሑ። ብስጋ ዝለበሱ ጓሶት ከምቲ ክጓስይዎ ዝግብኦም እኳ እንተዘይጓሰዩኩም፣ እግዚኣብሔር ኣምላኽ ኣብ ላዕሊ ባዕሉ ወዱ ዝጓሲ ኣምላኽ ልኢኹልኩም እዩ እሞ ኣይትፍርሑ እናበለ፣ በዚ መዓልቲ እዚ እግዚኣብሔር ጓሳይና ምዃኑ፣ ናብ ዘድልየና ቦታ ኸኣ ናብ ኩሉ መሪሑ ከም ዝወስደና፣ ቀቅድሜና እንዳኸደ፣ በብሽምና ኸኣ ንኹላትና ከም ዝፈልጠና፣ በብሽምና። ስለዚ እቲ በቲ ማዕጾ ዝኣተወ ዘበለ ልክዕ ከምቲ ዋና ጓሳ ዝኾነ፣ ከምኡ ነተን ኣባጊዕ በብሽመን ክፈልጠንን ነተን ሓደስቲ ኣባጊዕ፣ ንኣሽቱ ኣባጊዕ ማለት እዮም፣ ሓደሽቲ ኣመንቲ ኸኣ ክሓልየሎም፣ ታተ ከብሎም። እቲ ሎማዓንቲ ዝተነበበ ወንጌል፣ ግብረ ሃዋርያት፣ ያዕቆብ እንታይ ኢልዎም? ነቶም ሓደሽቲ ኣመንትስ ኣይነኽብደሎም፣ ኣይነኽብደሎም። እቲ ዘይምኽባድ እንታይ እዩ? ልክዕ ከምቲ ብጸብሪ ገይሩ ዓይኑ ስለ ዘሕወየስ ሓጥእ እዩ። ከምዚ ኣምላኽ ኣይኮነን ኣምላኽና። በዓል ጸብሪ ገይሩ መሬት ስለ ዘባዕጠስ ልክዕ ከምቲ ዓብዪ ህንጻ ክሰርሑ ከለዉ ዘብዕጥዎ ምስኣም ማዕረ ቆጺሮማ። ስለዚ ከምዚ ገይሩ ዝሓሊ ንሱ ብኣፍ ደገ ዝኣተወ እዩ። ንሱ እቲ ኣፍ ደገ ኣነ እየ ኢሉ እዩ። ክርስቶስ ሒዙ ዝመጻኩም ዘበለ ኩሉ ተቐበልዎ። ክርስቶስ ሒዙ ዘይመጻኩም ዘበለ ግን ኣይትቀበልዎ ኢልና ዮሃንስ። ስለዚ ልክዕ ክርስቶስ መሪሑ ናብቲ ንበልዓሉን ንሰትየሉን ከም ዝወስደና፣ እቲ ናይ ብሓቂ ጓሳ፣ ብክርስቶስ ዝመጸ ጓሳ ኸኣ ልክዕ በብሽምና ፈልጠና፣ መን በሊዑ መን ኣይበልዐን ከኣ ኣብዚኣ ኮይኑ ይቖጽረና፣ ከምቲ ኣቦና ክገብርዎ ዝጸንሐ። ዝጠመያ ኣባጊዕ ኣለዋ፣ ንዓኣተን ኣብልዕ እዩ ተባሂሉ ጴጥሮስ። መን በሊዑ መን ኣይበልዐን ኣብዚኣ ኮይኖም ኣቦና ይቖጽርዎም ንኹሎም። ስለዚ እቲ ናይ ብሓቂ ዝሓልየልና ጓሳ ክርስቶስ ከምኡ ዝኣመሰለ ጓሳ ክጓስየና ከሎ ድምፁ ክንሰምዕ፣ ድምፂ ኣምላኽ ኣሎ ዶ? መን እዩ ዝጓስየና ዘሎ ኢልና ክንፈልጥ፣ ክርስቶስ እንታይ ይብለና ኣሎ? እቲ ሕያዋይ ጓሳ ኣነ እየ። እቲ ሕያዋይ ጓሳ በጃ ኣባጊዑ ነፍሱ ኣሕሊፉ ይህባ። እቲ በዓል ዓስቢ ግና ጓሳ ዘይኮነ፣ እተን ኣባጊዕ እውን ጥሪቱ ስለ ዘይኮና፣ ተኹላ ክበልዐን ከሎ ካብአን እዩ ዝሃድም። ምኽንያቱ ብጥቕሚ እዩ ዝመላለስ ዘሎ ማለት እዩ። ስለዚ ኣባጊዐይ ድምፀይ ስምዓ። ድምፂ ናይ ክርስቶስ እዚ ቃል እዚ እዩ። እዚ ቃል እዚ ኸዓ ንዘለኣለም ኣይቅየርን እዩ። ስለዚ ከታልሉና ዝኽእሉ እቲ ድምፂ ኣምላኽ ዘይንፈልጥ እንተኾይንና ጥራሕ እዩ። ድምፂ ኣምላኽ ዘይፈልጥ ዘበለ ብኹሉ ክዝረፍ ይኽእል እዩ። ድምፂ ኣምላኽ ዝፈልጥ ዘበለ ግን እግዚኣብሔር ጓሳየ እዩ፣ ኣምላኽ ሓላውየ እዩ፣ ብእኡ ኣሚነ ዝፈርሖ ወላ ሓንቲ የብለይን ኢሉ እዩ ዝነብር። ትውክልቱ ኣብ እግዚኣብሔር እዩ ዝገብር። እግዚኣብሔር ከኣ እቲ ቅኑዕ መራሒ ይህቦ። እቲ በዓል ዓስቢ ግና እቲ ተኹላ ድማ ነተን ኣባጊዕ ይዝርፈንን ፋሕ የብለንን። በዓል ዓስቢ እዩ እሞ ይሃድም፣ ግዲ እተን ኣባጊዕ የብሉን። ሕያዋይ ጓሳ ኣነ እየ፣ ነባጊዐይ እፈልጠን፣ እተን ኣባጊዐይ እውን ይፈልጣኒ። ከምቲ ኣቦ ንዓይ ዝፈለጠኒ፣ ኣነ እውን ነቦ እፈልጦ እየ። ንነፍሰይ ከኣ በጃ እተን ኣባጊዕ ኣሕልፋ። ኣብዚ መጓሰ እዚ ዘይኮነ ካልእ ኣባጊዕ ኣለዋኒ፣ ንዓኣተን ድማ ከምጽአን እየ። ቃለይ እውን ክሰምዓ እየን፣ ሓደ መጓሰ ክኾና እየን፣ መጓሰአን እውን ሓደ ክኸውን እዩ። ኣነ ንነፍሰይ በጃ ከሕልፍ፣ መሊሰ እውን ክወስዳ እየ። ስለዚ ክርስቶስ ካልእ መጓሰ እውን ኣለዋ ንብል ኣሎ። ልክዕ ከምቲ ሃዋርያ ያዕቆብ ነቶም ካብ ኣህዛብ ዝመጹ ልክዕ በቲ ናይ ኣይሁድ ሕጊ ዘይከዱ ኢልና ኣይነኽብደሎም ዝበሎ፣ ንሰን እየን እተን ካልኦት መጓሰ። ንሕና ኣይሁዳውያን ኣይነበርናን ካብ መጀመርታና። ብክርስቶስ ግን ናብቲ ዓቢ ደቂ እስራኤል ተባሂልና፣ ኖላዊሆሙ ለእስራኤል። ንሕና እስራኤል ብነፍሲ ተባሂልና ማለት እዩ። ስለዚ ጓሳይና ኣምላኽ እዩ። ዓቢ ጓሳ ኣሎ። ኩሉ ግዜ ንኣሽቱ ጓሱ ክትርእዩ ከለኹም ነቲ ዓቢ ጓሳ ጥራሕ ጠምቱ። ዓቢ ጓሳ ክርስቶስ እዩ። ንሱ ግዲ ኣባጊዑ ኣለዎ። ግዲ ዘይብሎም ክመጹ ከለዉ ኣእዳውና ናብቲ ግዲ ዘለዎ ስሌና ዝሞተ ጎይታ ኢድና ሓፍ ከነብል ከለና ቅኑዓት ኣባጊዕ፣ ቅኑዓት ምስተን ኣባጊዕ ኮይኖም ዝሕልዉ ጓሶት ክህበና እዩ ኣምላኽ። ስለዚ እግዚኣብሔር ኣምላኽ ስለ ጎይታ ኢየሱስ ክርስቶስ ጓሳ በጊዕ ነባጊዕ ሓላዊ ክኸውን ጓሳ ዝለኣኸልና እግዚኣብሔር ኣምላኽ ብጎይታ ኢየሱስ ክርስቶስ ነመስግኖ። ሰማዕናዮ ኣብ ልብና የሕድረልና። ቃለ ሕይወት ያስምዐና። ሕራይ፣ ከመይ ሓዲርኩም? ከመይ ቀኒኹም? እግዚኣብሔር ኣምላኽና እተመስገነ ይኹን። እቶም ኣብ ተፈላለየ ኩርናዓት ዓለም ኮንኩም ብመራኸቢ ብዙሓን ትከታተሉና፣ ሓቢርኩምና ዘርፈድኩም ኩልኹም ድማ ኣቦታት፣ ኣዴታት፣ ኣሕዋት፣ ኣሓት ኣብ ዘዘለኹሞ ሰላም እግዚኣብሔር ንዓኻትኩም ይኹን። ርሑስ ሓድሽ ዓመት ድማ ይግበረልና። ደቅናን ኣሕዋትናን መዘምራን ኣሓትናን ዝማሬ መላእኽቲ የስምዓልና። ኩሉ ግዜ ክትዝምርሉ የንብርኩም። ኣቦና ኣቦይ ቀሺ ዮሃንስ ድማ ቃለ ህይወት የስምዓልና። ናይ ብሓቂ ምስዚ እንጅምሮ ዘለና ዓመት ዝኸይድ መልእኽቲ ኢና ክንመሃር ጸኒሕና እሞ፣ ጓሳና እንፈልጠሉ ዓመት ይግበረልና። ምስ ጓሳና ሕቖን ከብድን ዘይኮነስ፣ ምስ ጓሳና ልቢ ንልቢ፣ ድምፂ ጓሳና ለሊና ደድሕሪኡ ካብ ድምፂ ካልእ ኸነልግስ፣ ድምፁ ፈሊጥና ድማ ህይወትና ኸነድሕን፣ ነቲ ሓቀኛ ጓሳ እንፈልጠሉ ዓመት ይግበረልና። ንዓመታ ኸምዚ እዋን የጽንሓና ጐይታ ኢልና ዘሚርና፣ ከጽንሓኩም እየ፣ እንታይ ክትገብሩሉ ኢኹም ግን ይብለና እዩ ኣምላኽ። ሃበና ኢልኩምኒ ዓመት ሂበኩምሲ እንታይ ረቢሕኹም? እንታይ ገርኩምሉ? ድምፂ ጓሳኹም ዶ ለሊኹም? ንዓይ ንሓቀኛ ጓሳ ዶ ስዒብኩምኒ? ዝብል ሕቶ እውን ምስቲ ዝህበና፣ ምኽንያቱ ዝሃበ ይሓትት እዩ፣ ዝተቐበለ ድማ ይሕተት እዩ ናይቲ ዝተቐበሎ። እሞ ግዜ ይህበና ኣሎ፣ ነቲ ግዜ ዝህበና ዘሎ ድማ ኣምላኽና ክሓተና እዩ። እሞ ምስቲ ክንመሃሮ ዘርፈድና፣ ምስዚ ንጅምሮ ዘለና ዓመት ነቲ ሓቀኛ ጓሳ እንፈልጠሉ ዓመት ይግበረልና። ነዛ ዓመት በጃኻትኩም ኣጀንዳ ንሓዘሉ፣ መደብ ነውፅኣሉ። ኣብዚ ደኺመ ነይረ እሞ ኣብዚ ዓመት እዚ ግን ኣብዚ ብሓይሊ ኣምላኽ ክሕይል፣ ካብ ኣምላኽ ድማ ሓይሊ ክረክብ። ኣብዚ ኣጉዲለ ነይረ እሞ እዚ ዓመት እዚ ግን ነዚ ዘጉደልክዎ ኣብ ዝሓለፈ ዓመት ክምልኦ እየ በዚ ዓመት እዚ ኢልና እንታይ ንግበረሉ? ቃል ንእተወሉ። እምበር ስቕ ኢልና ዓመት ከደ ዓመት መጸ እንተ ደኣ ኮይኑ ዕድመ ዘይኮነ ዕዳ እዩ። ነቲ እግዚኣብሔር ዝህበና ብግቡእ ተዘይተጠቒምናሉ፣ ነቲ ጓሳና ተዘየሊለናሉ፣ ድምፂ ጓሳና ናይቲ ሓቀኛ ካብ ሰማይ ዝወረደ ኣለሊና ድማ ደድሕሪኡ ተዘይስዒብናሉ ዕድመ ዕዳ እዩ። እሞ ዕዳ ዘይኮነሲ ንምሕረትና ክኸውን፣ ንውቀሰሉ ዘይኮነስ ኣብ ቅድሚ ኣምላኽ ንምጎሰሉ፣ ንኹነነሉ ዘይኮነስ ኣብ ቅድሚ ኣምላኽ እንጸድቀሉ ዓመት ክገብረልና፣ ሎሚ ድምፂ ኣምላኽና እንሰምዓሉ፣ ጓሳና ፈሊጥና ድማ ደድሕሪኡ እንስዕበሉ ዓመት ይግበረልና። ስለ ኩሉ እግዚኣብሔር ኣምላኽና ምስጋና ይብጽሓዮ። ሓውና ብርሃነ መልእኽቲ ኣለዎ እሞ ብድሕሪኡ ብጸሎት ክንዓጺ ኢና። ንኹልና ርሑስ ሓድሽ ዓመት ይግበረልና። ካልእ፣ ንዝመጽእ ዘሎ ሓሙስ መድኃኔ ዓለም እዩ። ንግሆ ሰዓት 6 ክሳዕ ፍርቂ መዓልቲ ማህሌት ኣለና። ካብ ፍርቂ መዓልቲ ድማ ጾም ስለ ዝኾነ ቅዳሴ ኣሎና እሞ እቶም ዝጥዕመና መጺና ሓሙስ ከነቐድስ፣ ከምኡ እውን ልደትና ቀዳም እዩ። ዓርቢ ምሸት ካብ ሰዓት 6 ጀሚርና ኣገልግሎት ክህልወና እዩ። ንጅምረሉ እምበር ንውድኣሉ ግና ኣይነግረኩምን እየ። ምኽንያቱ ሓሳዊ ኮይነ ከይርከብሲ፣ እታ ንጅምረላ ግን ሰዓት 6 እያ፣ እታ ንውድኣላ ድማ ቀዳም ለይቲ ክኸውን እዩ እሞ ኩልና ክንመጽእ ሓደራ። ቆልዑ ግን ትምህርቲ ውዒሎም ስለ ዝመጹ፣ በሊዖም ስለ ዝመጹ ደደቅና ንሓሉ። ምኽንያቱ ኣብዚ መጺኦም ክንመልሶም ከለና ንዓና ስክፍታ እዩ፣ ነቶም ቆልዑ እውን ፈተነ እዩ። ከልኪሎምና ጥራሕ እዮም ዝብሉ እምበሪ ኣገባብ ክምህሮም ዘለዎ መን እዩ? ንሕና ወለዲ ኢና እሞ ተመሲሖም ኣብ ትምህርቲ ውዒሎም ስለ ዝመጹ እቲ ሰናብቲ ካልኦት ዝቐርብዎ ካልእ ሰናብቲ ዝቕበልዎ ዘለዉ እግዚኣብሔር ኣብኡ የጽንዓዮም። ኣብ ግዜ ጾም ግን ጾሞም ውዒሎም ክውዕሉ ስለ ዘይክእሉ ሓደራ ኩልና ንተሓጋገዝ። ዋላ እቶም ኣጋይሽ ትቕበሉ እውን ቆልዑ እንተ ደኣ መጺኦም ሕቋፍ ቆልዓ ህፃን ከብል ይኽእል እዩ። እቶም እግሪ ዝተኸሉ ዝመጹ ግን ካብ ቁርባን ነብሎም ኢና። ናይ ሽዑ ሰባት ግበረና። ሰላም፣ የቐንየልና። ናይ ብሪና በኻይ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ከመይ ሓዲርኩም? ነዚ ርሑስ በዓል ሓድሽ ዓመት ዘብጽሓና ኣምላኽ ክብርን ምስጋናን ይብጽሓዮ። ከምኡ ድማ ፍቕርን ሰላምን ራህዋን ቅሳነትን ንረኽበሉ ዓመት ይግበረልና። ተፈቒዱ ድማ ዕድመን ጥዕናን ድማ ኣይኽልኣና። ዘመነ ስኒት እውን ይግበረልና። ሎመዓልቲ ሓበሬታ የብለይን። ሓድሽ ዓመት ስለ ዝኾነ ኣብ ፌስታ ኢና ዘለና። ምንም ሓበሬታ ኣየድልን እዩ። እንታይ ደኣ ለበዋ ኣለኒ። እቲ ለበዋ ድማ እንታይ እዩ? ብ2023 ዓመተ ምህረት ኣብዚ ቤተ ክርስቲያን ክፍጸም ተደልዩ ዘሎ፣ እቲ ትግርኛ ስለ ዝፈልጥ እኳ ፕሮጀክት ኢለ ነይረ። ሕጂ ግን ኣሕዋት እንታይ ኢሎም፣ ዕማም እዩ ዝበሃል ኢሎምኒ ኣለዉ። እሞ፣ ኖ፣ ኣጥብቕ ኣቢልካ በላ ድማ፣ ዕማመ፣ ዕመመ ከይትብል፣ እሱ ካልእ እዩ ኢሎምኒ ኣለዉ። እሞ፣ ብ23 ክፍጸም ትደልዮ ዕማመ እንተ ደኣ ኣልዩ፣ ተወከሱና። ብሩኽ መዓልቲ፣ ፍቕርን ሰላምን የውርደልና። አድኅኑ አርእስቲክሙ ቅድመ እግዚአብሔር አምላክነ በእደ ገብሩ ካህን ከመ ይባርከሙ። አሜን። እግዚአብሔር ይባርከነ ወይሠሃለነ። ኦ እግዚኦ አድኅን ሕዝበከ ወባርክ ርስተከ ረዓዮሙ ወአልዕሎሙ እስከ ለዓለም። ኦ እግዚኦ አድኅን ሕዝበከ ወባርክ ርስተከ ረዓዮሙ ወአልዕሎሙ እስከ ለዓለም። አሜን። ኦ እግዚኦ አድኅን ሕዝበከ ወባርክ ርስተከ ረዓዮሙ ወአልዕሎሙ እስከ ለዓለም። አሜን። ወቀባ ለቤተ ክርስቲያንከ ቅድስት እንተ ሐጸይካ ወአዘብካ በደሙ ክቡር ዋሕድ ወልድከ እጁን አምላክ መድኃኒነ ኢየሱስ ክርስቶስ። ወጸዋዕካ ትኩን ማኅለለ ነገሥት ለሕዝብ ቅዱስ እለ መጻእክሙ ወእለ ተጋባእክሙ እለ ጸለይክሙ ውስተ ዛቲ ቅድስት ቤተ ክርስቲያን እለ በላዕክሙ ሥጋሁ ቅዱሰ ወእለ ሰተይክሙ ደሞ ክቡረ ይስረይ ለክሙ ኃጢአተክሙ ዘኀለፈ ይምሐርክሙ ዘይመጽእክሙ በእንተ ሥጋሁ ሥጋ መለኮት ወበእንተ ደሙ ደመ ሕግ ወሥርዓት ኢየሱስ ክርስቶስ ወልደ እግዚአብሔር ጸባኦት ወልደ ማርያም ድንግል በድንግልና ሕሊና ንጽሕት ወበድንግልና ሥጋ ኅትምት ለዓለመ ዓለም። እግዚኦ መሐረነ ክርስቶስ እንበል 12። ከምኡውን በእንተ እግዝእትነ ማርያም መሐረነ ክርስቶስ እንበል 12። እግዚአብሔር የሀሉ ምስለ ኵልክሙ። ምስለ መንፈስከ። አሜን። እግዚኣብሔር ንባሮቱ ይባርኸና። ዝተቐበልናዮ ሥግኡን ደሙን ሕድገት ኃጢአት ይኹነና። ምሕረት ዝመልአት ኩሉ ኃይል ጸላኢ መንፈስ ቅዱሳን ሀበና። ምሕረት ዝመልአት በረኸት ቅድስት ኢድካ ንዓኹልና ንጽበ ኣለና። ካብ ኩሉ ክፉእ ምግባር ኣርሕቐና፣ ናብ ኩሉ ምግባር ሠናይ ከኣ ጸንብረና። ቅዱስ ሥግኡን ክቡር ደሙን ዝሃበና ብሩኽ እዩ። ጸጋ ነሣእነ ወሕይወተ ረከብነ ኃይለ መስቀሉ ለኢየሱስ ክርስቶስ ኪያከ እግዚኦ መንፈስ ቅዱስ። እትዉ። በሰላም። ቅዱስ እግዚኣብሔር ኣምላኽና፣ ከካብ ኣባይትና ምውፃእና፣ ናብዚ ናብ ቅዱስ ቦታኻ ምእታውና ሰላም ገርካልና ኢኻ እሞ፣ ካብዚ ምውፃእና ነናብ ኣባይትና ምኻድና ድማ ሰላም ግበረልና። ብቕድሜና መሪሕኻ፣ ብድሕሬና ኾብኪብካ፣ ብየማነ ጸጋምና ጋሪድካ፣ መገድና መገዲ ደሓን፣ መገዲ ሰላም ግበረልና። ኣብ መገዲ ብዙሕ ኢና ንርኢ እሞ፣ እግዚኣብሔር ኣምላኽና ንስኻ ኣጽልለና። እዚ ዓመት እዚ ድማ እግዚኣብሔር ኣምላኽና ከምቲ እተመሃርናዮ ንዓኻ ንሓቀኛ ጓሳ ፈሊጥና፣ ድምፅኻ ኣለሊና፣ ንዓኻ እንስዕበሉ፣ ናትካ እንኾነሉ፣ መገድኻ እንሕዘሉ፣ ብመንፈስ ዓቢና ድማ ከምቲ ኣነ ንክርስቶስ ዝመስሎ ንስኻትኩም ድማ ንዓይ ምሰሉ ዝበለና፣ ንሕና ድማ ንዓኻ ክንመስለሉ እዚ ዓመት እዚ ንስኻ ሓግዘና። ቅዱስ እግዚኣብሔር ኣምላኽና ነቲ ግዜ ክጥቀመልና ዘይኮነስ፣ ንሕና ከመይ ገርና ንመንፈሳዊ ንኹሉ ነገር ንበረኸት ከም ንጥቀመሉ ምስጢርካ ግለጸልና፣ ምስጢርካ ግለጸልና። ዝወሃብ ኣይኮነን ውሒድና ዘሎ፣ እንታይ ደኣ ነቲ እተወሃብናዮ ኣጠቓቕማ ኢና ምኽኣል ስኢንና ዘለና እሞ፣ እዚ ዓመት እዚ ንዓና ንኹልና ዓመት ንስሓ፣ ዓመት ገጽካ መርኣይ ይግበረልና። መዓት ዝቖረሉ፣ ምሕረት ዝወርደሉ፣ ኩሉ ኩነታትና ድማ ዝልወጠሉ ግበረልና። እሱራት ዝፍትሑሉ፣ ሕሙማን ዝፍወሱሉ፣ ሕዙናን ዝጸናንዑሉ፣ ዝተፈላለዩ ፋሕ ዝበሉ ዝእከቡሉ፣ ዝተፈላለዩ ስድራ ቤት ገጽ ንገጽ ዝረኣኣዩሉ ግበረልና። ኩሎም ወሊድና እነዕብዮም ዘለና ድማ ባርኸልና። ንዓኻ ዝኾኑ ግበረልና። ንዓኻ ዘይከውን ኣይትሃበና። ኣብ ወፍሪ ዘለዉ ደሓን ምለሰልና። ኣብ መገሻ ዘለዉ ድማ ካብ መገሽኦም ደሓን ምለሰልና። በላዕናዮ ቅዱስ ሥጋኻን ሰተናዮ ክቡር ደምካን ድማ ከም ቃልካ ሓጢኣትና ደምሲሱ መወዳእታና ዘጸብቕ ግበረልና። ከምቲ ንሃዋርያት ዝመሃር ነፍሳተ ኣግብርቲከ ወኣእማቲከ ወልደ ሚካኤል፣ ብርሃነ መስቀል፣ ተስፋ ሚካኤል፣ ወለተ ጽዮን፣ ነፍሲ ኩሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ኩሎም ኣብ ሓዘን ዘለዉ ጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጸባኦት ጎይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍስህቲ፣ ደስ ይበልኪ። ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን።